ܕܠܚܡܘܕ ܐܒܗ̈ܬܐ ܡܥܕܝܐ، ܟܗܢ̈ܐ ܡܝܩܪ̈ܐ، ܥܡܐ ܡܝܩܪܐ، ܒܫܝܢܐ ܒܫܠܡܐ ܟܡܝܢܐ ܠܟܘ، ܕܐܬܝܬܘ ܠܐܘܪܐ ܡܫܥܢܐ ܘܕܝܠܢܝܐ، ܟܬܝܐ ܥܠ ܐܘ ܠܫܢܐ، ܥܠ ܐܘ ܡܟܬܒ ܙܒܢܐ، ܕܝܠܬܘܬܝܕܢ، ܕܐܘ ܥܡܝܕܢ. ܐܢܐ ܐܘ ܡܡܠܝܕܝ ܟܕܐܝ ܓܠܒܐ ܟܪܝܐ، ܐܠ ܕܐܢܐ ܐܘ ܡܕܒܪܢܐ ܕܐܘ ܚܘܕܪܐ ܣܘܪܝܝܐ ܐܪܡܝܐ ܕܐܘܠܕܢܙܠ، ܟܣܡܢܐ ܐܘ ܦܘܬܘܚܐ، ܘܒܬܪ ܕܒܝܢܐ ܐܘ ܡܡܠܝܕܝ ܠܚܘܢܐ ܓܘܢܝ ܫܒܐ. ܒܫܒܐ ܕܐܘ ܚܘܕܪܐ ܣܘܪܝܝܐ ܐܪܡܝܐ ܕܐܘܠܕܢܙܠ، ܘܕܐܘ ܚܘܝܕܐ ܣܘܪܝܝܐ ܐܪܡܝܐ ܕܗܘܠܢܕܐ، ܚܐܨܪ ܐܘ ܠܠܝܢܐ ܒܡܥܕܪܢܘܬܐ ܘܕܫܘܬܐܣܐ ܕܐܘ ܥܡܝܕܢ. ܟܬܢܐ ܐܢܐ ܐܘ ܡܫܬܝܠܢܐ ܐܘ ܐܘ ܡܕܒܪܢܐ ܕܟܣܡܢܐ ܐܘ ܡܡܠܐ ܕܐܘ ܦܘܬܘܚܐ ܟܪܝܐܝܬ، ܘܒܬܪ ܕܒܝܢܐ ܐܘ ܡܠܬܝܕܝ ܠܐܘ ܐܚܘܢܝܕܝ ܓܘܢܝ ܫܒܐ. ܣܝܚܘܝܐ ܝܢܐ ܓܠܒܐ ܒܩܡܝܬܐ ܕܝܠܢܐܝܬ ܕܟܬܝܐ ܐܕܝܘܡܐ ܐܝ ܡܥܠܝܘܬܐ ܕܡܪܝ ܓܪܝܓܘܪܝܘܣ ܡܠܟܐ ܐܘܪܝܟ ܒܝܢܬܝܢܐ، ܕܟܬܝܐ ܚܕ ܡܢ ܪܘܥܝܐ ܫܪܝܪܐ ܟܡܫܐܠ ܥܠ ܐܝ ܗܝܘܬܐ ܕܐܘ ܥܡܐ ܣܘܪܝܝܐ، ܒܚܦܝܛܘܬܐ ܟܡܓܗܕ ܥܠ ܐܝ ܝܠܬܘܬܐ ܕܐܢ ܐܒܗ̈ܬܐ. ܐܝ ܐܘܡܬܐ ܣܘܪܝܝܬܐ ܥܡ ܓܠܒܐ ܐܕܝܘܡܐ ܚܐܨܪܐ ܒܝܢܬܝܢܐ ܡܥܠܝܘܬܐ ܕܐܘ ܚܣܝܕܢ ܡܪܝ ܦܘܠܝܩܪܦܘܣ ܐܘܓܝܢ ܐܝܕܝܢ، ܐܘ ܡܝܛܪܦܘܠܝܛܐ ܕܐܝ ܡܪܥܝܬܝܕܢ. ܐܬܝ ܐܘ ܙܒܢܐ ܕܟܠܙܡ ܡܚܝܣܝܢܐ ܐܘ ܥܡܝܕܢ ܘܡܚܟܝܢܐ ܥܠ ܐܝ ܗܝܘܬܝܕܢ. ܐܘ ܙܒܢܢܐ ܕܟܬܝܐ ܓܠܒܐ ܡܙܪܙܚܐ، ܐܘ ܥܡܐ ܣܘܪܝܝܐ ܪܚܩ ܡܦܠܚܢܐ ܕܟܬܢܐ ܐܘܠܨܘܝܐ ܕܐܘ ܚܘܝܕܝܕܢ. ܐܘ ܥܡܐ ܣܘܪܝܝܐ ܒܐܢ ܢܛܪ̈ܘܬܐ ܕܐܝ ܓܠܘܬܐ، ܒܐܢ ܙܒܢܐ ܕܦܐܬ ܡܫܝܐ ܠܗ ܥܠ ܐܝ ܗܝܘܬܝܕܗ. ܒܣ ܥܡ ܚܒܘܠ ܐܬܝ ܐܫܢ̈ܐ ܛܥܝܢܐ ܘܗܘܝܢܐ ܓܠܒܐ ܦܨܝܬ، ܘܥܠ ܐܫܘܠܢ̈ܝ ܕܛܪܝܠܢ ܡܢܗ. ܥܠ ܐܘܟܐ ܐܬܝ ܐܘ ܙܒܢܐ ܕܟܬܝܐ ܓܠܒܐ ܡܙܪܙܚܐ، ܟܠܙܡ ܘܘܓܒ ܝܐ ܥܠ ܟܠܝܢܐ ܕܡܫܝܠܝܢܐ ܥܠ ܐܝ ܗܝܘܬܝܕܢ، ܠܓܢ ܕܡܚܦܛܝܢܐ ܐܝ ܝܠܬܘܬܐ ܕܐܢ ܐܒܗ̈ܬܝܕܢ ܟܕ ܟܠܙܡ. ܥܠ ܐܘܟܐ ܓܠܒܐ ܦܨܝܚܘܝܐ ܝܢܐ ܕܟܬܠܢ ܐܒܗ̈ܬܐ ܡܥܠܝܐ، ܚܣܝܐ ܟܫܝܪ̈ܐ، ܟܡܚܦܛܝ ܥܠ ܐܝ ܝܠܬܘܬܐ ܕܐܝ ܗܝܘܬܝܕܢ. ܟܬܝܐ ܚܕ ܡܢܗ ܡܝܩܪܘܬܐ ܕܡܪܝ ܓܪܝܓܘܪܝܘܣ ܡܠܟܐ ܐܘܪܝܟ، ܟܬܝܐ ܚܐܨܪܐ ܐܕܝܘܡܐ ܒܝܢܬܝܢܐ. ܒܫܡܐ ܕܐܘ ܚܘܕܪܐ ܘܕܐܘ ܚܘܝܕܐ ܕܐܘ ܥܡܐ ܒܪܝܟܢܐ، ܟܡܝܢܐ ܠܟܘ ܣܝܕܢܐ، ܒܫܝܢܐ ܒܫܠܡܐ ܐܬܝܬܘ، ܘܦܨܝܚܘܝܐ ܝܢܐ ܓܠܒܐ. ܦܨܝܚܘܝܐ ܝܢܐ ܓܠܒܐ ܕܟܬܝܬܘ ܒܝܢܬܝܢܐ، ܟܘܒܝܢܐ ܠܟܘ ܟܘܫܘܪܐ ܒܚܦܝܛܘܬܐ ܒܦܠܚܘܢܬܟܘ ܕܟܬܝܬܘ ܐܘ ܡܕܒܪܢܐ ܕܐܝ ܡܪܥܝܬܐ ܕܐܕܝܡܢ ܘܚܝܕܪܐ، ܟܬܝܐ ܐܕܝܘܡܐ ܬܚܬ ܩܢܛܐ ܪܒܬܐ، ܝܥܢܝ ܬܗܠܝܟܐ ܪܒܬܐ. ܐܚ̈ܐ ܘܐܚܘ̈ܬܐ، ܗܪܟܐ ܟܘܒܥܢܐ ܡܟܪܝܢܐ ܐܝ ܡܠܬܝܕܝ، ܥܠ ܕܟܬܢܐ ܐܘ ܡܕܒܪܢܐ ܕܐܘ ܚܘܕܪܐ ܣܘܪܝܝܐ ܐܪܡܝܐ ܕܐܘܠܕܢܙܠ، ܕܟܬܝܬܘ ܕܝܦܐ ܒܝܢܬܝܢܐ، ܣܡܠܝ ܐܢܐ ܐܘ ܦܘܬܘܚܐ، ܐܥܕܐ ܟܕܒܝܢܐ ܐܝ ܡܠܬܐ ܠܐܘ ܐܚܘܢܝܕܢ ܐܘ ܡܝܩܪܐ ܓܘܢܝ ܫܒܐ، ܟܬܝܐ ܐܘ ܡܫܬܝܠܢܐ ܬܪܝܢܐ ܕܐܘ ܚܘܝܕܐ ܣܘܪܝܝܐ ܗܘܠܢܕܐ، ܕܡܕܒܪ ܐܘ ܠܠܝܕܢ ܘܡܝܢܐ ܡܓܒܝ ܘܓܒܐ ܕܐܢ ܒܢܝ̈ ܕܐܘ ܚܘܕܪܝܕܢ، ܕܐܘ ܚܘܕܪܐ، ܟܒܢܠܟܘ ܓܠܒܐ ܬܘܕܝܘܬܐ، ܘܠܘܠܐ ܠܝܘ ܒܣܝܡܐ، ܒܫܝܢܐ ܒܫܠܡܐ ܕܐܬܝܬܘ ܒܝܢܬܝܢܐ، ܘܒܫܝܢܐ ܒܫܠܡܐ ܕܥܪܘܬܘ ܠܒܬ̈ܬܟܘ. ܟܬܠܡ ܣܒܪܐ ܒܐܠܗܐ ܕܘܠܐ ܠܝܢܐ ܕܗܘܐ ܡܘܬܪܢܐ ܘܡܢܦܥܢܐ ܠܘ ܥܡܐ ܕܟܬܝܐ ܚܐܕܝܪܐ ܒܝܢܬܝܢܐ، ܘܠܘ ܥܡܐ ܣܘܪܝܝܐ ܐܪܡܝܐ، ܠܓܢ ܕܡܚܣ ܡܝܫܢܬܐ ܘܕܘܕܥ ܡܢܝܐ ܐܘ ܐܒܪܐ، ܡܢܝܐ ܘܡܐܝܟܐ ܐܬܝ ܘܠܐܝܟܐ ܓܙܐ. ܠܐ ܠܝܘ ܒܣܝܡܐ ܘܬܘܕܝ ܓܠܒܐ ܠܟܠܟܘܢ. ܬܘܕܝ ܡܝܩܪܐ ܐܠܒܪܬ. ܒܪܝܟ ܪܡܫܐ ܒܢܝܐ ܪܚܝܡܐ ܕܐܪܡ. ܒܪܟ ܡܪ ܐܒܗ̈ܬܐ ܡܥܠܝ̈ܐ ܘܟܗܢ̈ܐ ܡܝܩܪ̈ܐ. ܒܫܝܢܐ ܠܟܠܝܟܘ ܐܚܘܢܘܢ̈ܐ ܘܐܚܘܬ̈ܐ. ܦܨܝܚܝܢܐ ܓܠܒܐ ܕܐܬܝ ܡܢܝܢܐ ܕܥܡܐ ܠܘ ܬܘܪܓܡܐ ܕܐܕܝܘܡܐ ܕܟܬܝܐ ܣܓܝ ܐܘܠܨܝܐ. ܐܘ ܬܘܪܓܡܐ ܕܐܕܝܘܡܐ ܕܟܬܝܐ ܥܠ ܐܝܗܝ ܘܬܝܕܢ. ܐܝܢܐ ܩܕ ܡܫܓܠܝܢܐ ܥܠ ܐܝܗܝ ܘܬܝܕܢ، ܠܝܒܢ ܕܠܐ ܡܫܓܠܝܢܐ ܥܠ ܐܘ ܠܫܢܝܕܢ، ܐܘ ܠܫܢܐ ܕܫܓܝܠ ܐܒܗ ܡܪܢ ܝܫܘܥ ܡܫܝܚܐ. ܐܝܢܐ ܩܕ ܡܫܓܠܝܢܐ ܥܠ ܐܝܗܝ ܘܬܝܕܢ، ܠܝܒܢ ܕܠܐ ܡܫܓܠܝܢܐ ܥܠ ܐܝ ܬܘܕܝܬܐ ܡܫܝܚܝܬܐ ܫܪܝܪܬܐ ܘܕܝܠܢܐܝܬ ܥܠ ܐܝ ܥܕܬܐ ܣܘܪܝܝܬܐ. ܐܝ ܬܘܕܝܬܐ ܡܫܝܚܝܬܐ، ܐܘ ܠܫܢܐ ܐܪܡܝܐ، ܟܕ ܬܪܝ ܓܦ̈ܐ ܠܗ ܕܐܝܗܝ ܘܬܝܕܢ. ܟܕ ܡܠܗ ܦܛܪܝܪܟܐ ܐܦܪܝܡ ܒܪܨܘܡ ܒܣ ܣܦܪܐ ܐܦܪܝܡܝܐ ܕܝܘܠܦܢܐ ܐܪܡܝܐ. ܐܠܝ ܠܝܬ ܫܘܐܠܐ ܥܠ ܐܝܗܝ ܘܬܝܕܢ. ܐܢܐ ܟܘܕܢܐ ܕܟܬܢܐ ܣܘܪܝܝܐ. ܓܕܝ ܡܘܠܕ ܒܟܦܪܙܐ. ܐܝ ܩܪܝܬܐ ܕܘ ܣܘܟܠܝܕܐ ܒܘ ܠܫܢܐ ܐܪܡܝܐ ܩܪܝܬܐ ܕܘܪܙܐ. ܩܫܬܝ ܡܘܠܕܐ ܒܥܝܘܪܕܐ. ܐܝ ܩܪܝܬܐ ܕܗܘܝܐ ܪܡܙܐ ܠܝ ܣܘܪܝܝܘܬܐ ܒܫܬܐ ܕܘ ܨܝܦܐ. ܘܐܢܐ ܡܘܠܕܢܐ ܒܕܪܡܣܘܩ، ܐܘ ܟܝܬ ܐܘܫܡ. ܐܝ ܡܕܝܢܬܐ ܡܫܡܗܬܐ ܕܥܡܪܐ ܙܕ ܡܢ 5000 ܫܢ̈ܐ. ܐܝ ܡܕܝܢܬܐ ܕܟܬܝܒ ܒܘ ܟܬܒܐ ܩܕܝܫܐ ܥܠ ܡܠܟܝܕܐ ܐܐܪܡܝܐ ܒܢ ܚܕܕ ܘܚܙܐܝܠ، ܘܥܠ ܐܘ ܪܫܐ ܕܘ ܓܝܣܝܕܐ ܢܥܡܢ، ܕܢܝܚ ܠܗ ܥܠ ܐܝܕܐ ܕܘ ܢܒܝܐ ܐܠܝܫܥ. ܟܩܪܝܢܐ ܒܘ ܟܬܒܐ ܩܕܝܫܐ، ܐܝܕܪ ܒܐ ܐܠܗܐ ܡܪܠܗ ܠܘ ܢܒܝܐ ܐܠܝܐ ܕܡܣܚ ܚܙܐܝܠ ܟܕ ܡܠܟܐ ܠܐܪܡܝܐ. ܘܟܩܪܝܢܐ ܣܬܐ ܟܕ ܟܬܒܠܗ ܡܪ ܝܥܩܘܒ ܕܣܪܘܓ ܥܠ ܡܪ ܐܦܪܝܡ ܕܟܬܒܐ ܬܓܐ ܠܐܪܡܝܐ. ܥܡ ܚܒܠ ܟܬܠܢ ܟܕ ܥܡܐ ܫܘܐܠܐ ܥܠ ܐܝܗܝ ܘܬܝܕܢ. ܫܘܐܠܐ ܟܕ ܡܢ ܡܪܗ ܐܢܐ ܐܒܗ̈ܬܐ ܕܝ ܥܕܬܐ ܣܘܪܝܝܬܐ ܥܠ ܐܝܗܝ ܘܬܝܕܢ. ܡܩܐ ܐܘܠܨܝܐ ܐܘ ܠܫܢܐ ܕܟܡܫܓܠܝܢܐ ܠܗ ܥܠ ܐܝܗܝ ܘܬܝܕܢ. ܘܡܢ ܟܝܒܢ ܣܝܡܝܢܐ ܟܕ ܥܡܐ ܒܝ ܓܠܘܬܐ، ܠܓܢ ܠܐ ܡܣܟܪܝܢܐ ܐܝܗܝ ܘܬܝܕܢ. ܫܕܪܠܢ ܙܡܝܢܘܬܐ ܠܡܥܠܝܘܬܐ ܕܚܣܝܐ ܓܪܝܓܘܪܝܘܣ ܡܠܟܐ ܐܘܪܝܟ، ܠܓܢ ܕܒܝܠܢ ܡܘܕܥܢܘܬܐ ܥܠ ܫܘܐܠܢܝ. ܘܦܨܝܚܝܢܐ ܓܠܒܐ ܐܢܘ ܡܩܒܠܗ ܡܥܠܝܘܬܐ ܕܚܣܝܐ ܡܠܟܐ ܐܝ ܙܡܝܢܘܬܐ ܘܐܬܝ ܡܘ ܐܬܪܐ ܕܐܒܗ̈ܬܐ، ܡܐ ܐܕܝܡܢ ܘܠܐܪܟܐ، ܕܝܠܢܐܝܬ ܠܘ ܬܘܪܓܡܐ ܕܐܕܝܘܡܐ. ܒܫܡܐ ܕܘ ܚܝܕܐ ܣܘܪܝܝܐ ܕܗܘܠܢܕܐ، ܟܡܝܢܢܟܘܢ ܒܪܝܟ ܡܬܝܘܟ ܐܒܘܢ ܡܥܠܝܐ ܘܬܐ ܒܫܠܡ ܪܥܝܐ ܫܪܝܪܐ. ܒܪܝ ܡܕ ܡܫܪܝܢܐ ܒܘ ܬܘܪܓܡܐ ܕܐܕܝܘܡܐ، ܟܫܡܥܝܢܐ ܠܝ ܡܠܬܐ ܕܘ ܚܣܝܝܕܢ ܕܟܬܝܐ ܣܓܝ ܪܚܝܡܐ ܥܠ ܠܒܝܢܐ، ܕܟܪܚܡܝܢܐ ܠܗ ܓܠܒܐ، ܘܕܟܬܝܐ ܬܓܐ ܕܝ ܡܪܥܝܬܐ ܕܗܘܠܢܕܐ، ܩܪܝܢܐ ܠܘ ܚܣܝܝܕܢ ܐܘ ܡܥܠܝܐ، ܐܒܘܢ ܡܥܠܝܐ ܡܪ ܦܘܠܝܟܪܦܘܣ ܐܘܓܝܢ ܐܝܕܝܢ. ܒܪܟ ܡܪ. ܡܥܠܝܘܬܐ ܕܐܚܘܢ ܡܪ ܓܪܝܓܘܪܝܘܣ ܡܠܟܐ ܐܘܪܝܟ، ܡܝܛܪܘܦܘܠܝܛܐ ܘܐܦܛܪܦܛܪܟܝܐ ܕܝ ܡܪܥܝܬܐ ܡܒܪܟܬܐ ܕܐܕܝܡܢ. ܚܘܪ̈ܝܐ ܘܩܫܝܫ̈ܐ ܡܝܬܪ̈ܐ، ܕܝܪ̈ܝܐ ܢܟܦ̈ܐ، ܐܚܘܢܘܢ̈ܐ ܘܐܚܘܬ̈ܐ ܒܪ̈ܝܟܐ، ܪ̈ܫܢܐ ܕܚܕܪܐ ܘܕܚܝܕܐ ܡܝܩܪ̈ܐ، ܪܡܫܐ ܒܪܝܟܐ ܥܠ ܟܠܝܟܘ. ܨܝ ܚܘܝܢ ܐܕܠܐ ܠܝܘ ܓܠܒܐ ܕܟܝܬܘ ܥܡܝܢܐ ܐܝ ܡܥܠܝܘܬܐ ܕܡܪܝ ܓܪܝܓܘܪܝܘܣ ܡܠܟܐ ܐܘܪܟ، ܕܗܘܐ ܠܢ ܬܘܪܓܡܐ ܘܡܡܠܐ ܥܠ ܐܝ ܗܝܘܬܐ، ܥܠ ܐܘ ܠܫܢܐ ܘܥܠ ܐܝ ܡܪܕܘܬܐ ܣܘܪܝܝܬܐ ܕܝ ܥܕܬܐ ܣܘܪܝܝܬܐ. ܨܝ ܚܘܝܢ ܐܣܬܐ ܕܡܛܟܣ ܐܘ ܠܠܝܢܐ ܡܘܚܘܝܕܐ ܣܘܪܝܝܐ ܐܪܡܝܐ ܕܗܘܠܢܕܐ، ܗܪܟܐ ܒܥܕܬܬ̈ܐ ܕܐܘ ܩܕܝܫܐ ܡܪܝ ܫܡܥܘܢ ܕܙܝܬܐ. ܨܝ ܚܘܝܢܐ ܕܝ ܡܥܠܝܘܬܝܕܐ ܕܟܝܬܘ ܥܡܝܢܐ ܥܠ ܟܘܕܢܐ ܠܡܙܒܢܐ ܝܪܝܟܐ ܐܫܥܢܐ ܝܠܘܦܐ ܒܕܝܪܐ ܕܡܪܝ ܓܒܪܐܝܠ. ܐܝ ܡܥܠܝܘܬܝܕܐ ܟܘܕ ܟܝܬܘ ܝܕܝܥܐ ܠܗܠܡܢܟܘ، ܢܦܩ ܡܘܬܪܐ ܕܢܒܐ ܐܬܐ ܠܐܠܡܢܝܐ، ܒܬܪ ܕܕܥܪ ܠܩܝܛܐ ܕܠܒܐ ܐܚܐ ܕܝ ܕܝܪܝܘܬܐ ܘܗܘܐ ܕܝܪܝܐ ܒܕܝܪܐ ܕܐܘ ܙܥܦܪܢ ܘܒܬܪ ܐܬܐ ܠܕܝܪܐ ܕܡܪܝ ܓܒܪܐܝܠ. ܘܬܡܐ ܒܘ ܙܒܢܐ ܕܝ ܛܘܪܐ ܕܝ ܝܠܘܦܘܬܐ ܝܠܝܦܝܢܐ ܓܠܒܐ ܡܕܢܐ ܡܢܗ. ܐܢܐ ܟܘܕ ܬܠܡܝܕܐ، ܡܝ ܡܟܝܟܘܬܝܕܐ، ܡܝ ܗܝܡܢܘܬܝܕܐ، ܡܘ ܛܢܢܝܕܐ ܘܡܝ ܚܘܒܝܕܐ ܘܕܝܠܢܐܝܬ ܡܘ ܥܡܠܝܕܐ ܐܘ ܒܪܝܟܐ ܒܕܝܪܐ ܕܡܪܝ ܓܒܪܐܝܠ، ܩܐ ܕܢܐ ܕܡܢܐ ܒܫܟܠ ܡܕܐ ܡܠܒܒ ܠܗ ܠܝ ܚܬܐ ܠܐܚܐ ܕܝ ܕܝܪܝܘܬܐ. ܟܘܕ ܐܒܐ ܒܪܝܟܐ، ܟܘܕ ܡܠܦܢܐ ܛܒܐ، ܟܘܕ ܚܕ دائماً ܠܒܗ ܦܬܝܚܐ ܗܘܐ ܠܝܠܘܦ̈ܐ ܕܝ ܕܝܪܐ ܘܒܘ ܫܟܠܢܐ ܗܘܝܐ ܠܗ ܡܬܠܐ ܘܕܡܝܐ ܫܦܝܪܐ ܒܚܝܐ ܕܝܕܗ ܘܒܘ ܥܡܠܝܕܗ. ܡܘܚܒ ܨܝ ܚܘܝܢܐ ܓܠܒܐ ܐܒܘܢ ܡܥܠܝܘ ܕܐܬܬ ܚܕܝܪܬ ܐܕܝܘܡܐ ܒܝܢܬܝܢܐ، ܕܥܒܕܬ ܠܢ ܬܘܪܓܡܐ ܥܠ ܐܝ ܗܝܘܬܐ ܘܥܠ ܐܘ ܠܫܢܐ ܘܥܠ ܐܝ ܡܪܕܘܬܐ ܣܘܪܝܝܬܐ. ܬܘܕܝ. ܐܕܘ ܟܡܫܪܝܢܐ ܒܘ ܬܘܪܓܡܐ ܥܡ ܡܥܠܝܘܬܐ ܕܚܣܝܐ ܡܠܟܐ ܐܘܪܟ. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܐܝ ܡܥܠܝܘܬܐ ܕܡܪܝ ܦܘܠܝܟܪܦܘܣ ܘܐܚ̈ܐ ܪܚܝܡ̈ܐ ܚܒܝܒ̈ܐ ܕܝܪ̈ܝܐ ܘܐܟܘܪ̈ܝܐ ܘܟܗܢ̈ܐ ܡܝܩܪ̈ܐ، ܥܡ ܫܡܫ̈ܐ ܕܟܝܬܢܐ ܗܪܟܐ، خاصة ܟܘܒܢܐ ܕܡܢܐ ܠܘ ܚܘܝܕܐ ܕܗܘܠܢܕܐ، ܠܘ ܡܕܒܪܢܝܕܗ ܐܘ ܡܝܩܪܐ ܐܪܘܝܢ ܐܝܠܓܝܢ، ܘܓܢܝ ܫܒܐ ܕܟܝܬܢܐ ܗܡ ܕܘ ܚܘܝܕܐ ܕܗܘܠܢܕܐ، ܗܡ ܕܘ ܚܘܝܕܐ ܕܐܘܠܕܢܙܐܠ، ܘܕܘ ܚܘܝܕܐ ܐܪܡܝܐ ܕܐܢܫܟܠܐ، ܘܐܠܒܪܬ ܝܠܕܙ، ܘܒܝܢܬܢ ܣܟܝܬܐ ܢܦܘܣܐ ܡܫܘܓܠܢܝܕܗ ܥܠ ܟܕܝܪܐ وظيفة ܒܣܘܝܕ، ܐܘ ܡܝܩܪܐ ܓܢܝ ܡܣܐ، ܘܪܫܢܐ ܕܘ ܚܘܝܕܢ ܐܘ ܬܒܝܠܝܐ. ܡܦܨܚܝܢܐ ܕܝ ܣܗܝܐ ܗܪܟܐ، ܢܥܝܡ̈ܐ، ܥܠܝܡ̈ܐ، ܥܠܝܡ̈ܬܐ، ܢܝܫ̈ܐ ܘܓܒܪ̈ܐ، ܘܗܢܐ ܕܟܝܬܢܐ ܕܗܝܐ ܟܠ ܚܕ ܒܘ ܫܡܝܕܗ، ܟܘܒܢܠܟܘ ܒܫܝܢܐ ܒܫܠܡܐ ܐܬܘܬܘ، ܘܛܠܒܢܐ ܡܢ ܐܠܗܐ ܕܘ ܠܠܝܢܐ ܗܘܝܐ ܡܘܬܪܢܐ ܟܘܕ ܡܪܗ ܠܟܠܢ ܘܠܝ ܡܚܫܒܬܝܕܢ ܐܝ ܣܘܪܝܝܬܐ ܘܠܘ ܥܡܝܕܢ ܐܘ ܢܩܦܐ، ܐܘ ܚܣܝܡܐ، ܐܘ ܛܠܝܡܐ. ܐܘ ܠܠܝܢܐ ܒܩܡܝܬܐ ܟܘܒܢܐ ܕܗܘܝ ܒܩܡܝܬܐ ܠܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ ܡܪܢ ܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܢܐ، ܐܘ ܦܛܪܝܪܟܐ ܕܘ ܟܘܪܣܝܐ ܫܠܝܚܝܐ ܕܐܢܛܝܘܟܝܐ، ܕܒܪܝܬܐ ܟܠܗ ܠܐ ܣܘܪܝܝܐ ܘܠܝ ܥܕܬܐ ܬܒܝܠܝܬܐ ܣܘܪܝܝܬܐ، ܕܗܘܠܗ ܠܢ ܐܦܬܐ ܒܘ ܡܕܢܐ ܦܣܣܐ ܕܐܕܝܘܡܐ ܕܗܘܝܢܐ ܗܪܟܐ ܒܝܢܬܝܟܘ، ܚܙܝܢܐ ܐܝ ܣܪ̈ܛܬܐ ܕܐܬܩܘ ܐܝ ܢܗܪܬܘ. وخاصة ܬܘܕܝܬܐ ܟܡܩܕܡܢܘ ܠܝ ܡܥܠܝܘܬܐ ܕܡܪܝ ܦܘܠܝܟܪܦܘܣ ܐܘܚܣܝܐ ܕܝ ܡܪܥܝܬܐ ܕܗܘܠܢܕܐ ܐܝ ܡܒܪܟܬܐ، ܗܡ ܕܗܝܣܐ ܦܨܝܚ ܒܝ ܡܬܝܬܬܐ ܘܟܗܘܠܐ ܐܝܡܙܐ ܒܘ ܡܝܕܢܐ ܕܟܬܢܐ ܕܘ ܗܪܟܐ ܕܡܩܒܠܐ، ܝܥܢܝ ܟܡܐ ܕܘܡܢܐ، وخاصة ܕܟܬܝܐ ܕܘ ܚܐܕܝܪܐ ܗܪܟܐ ܕܟܢܐ ܥܡ ܚܕܕܐ ܐܚܘܢܘܢܐܝܬ، ܘܒܝ ܦܨܝܚܘܬܬܐ ܟܘܒܥܢܐ ܕܘܡܢܐ ܐܕܝܘܡܐ ܟܘܒܥܢܐ ܫܘܓܠܝܢܐ ܐܘ ܡܝܕܢܐ. ܒܝ ܩܡܝܬܐ ܕܝ ܫܬܓܠܝܕܝ ܟܘܒܥܢܐ ܐܘܥܕܐ ܗܡܢ ܠܫܢ ܐܝ ܚܐܪܘܬܐ ܕܬܪܝ ܚܣܝ̈ܐ ܡܥܠܝ̈ܐ ܕܟܬܢܐ ܢܬܝܫܐ، ܟܕܥܘܬܘ، ܢܫ̈ܐ ܟܘܩܝܡܝ، ܐܡܐ ܐܚܢܢ ܠܐ ܩܝܡܝܢܐ، ܟܡܦܩܣܝܢܐ ܠܫܢ ܢܩܚܬܐ ܕܘܪܐ ܒܝܢܬܢ ܘܠܐ ܡܪܥܝܘܬܬܐ، ܒܨܚܐ ܘܒܫܝܢܐ ܘܒܫܠܘܡܐ، ܟܘܒܥܢܐ ܦܩܣܝܢܐ ܠܡܪܝ ܓܪܝܓܘܪܝܘܣ، ܝܘܚܢܢ ܐܒܪܗܡ، ܘܡܪܝ ܦܘܠܘܣ ܝܙܝܓ'ܝ، ܘܚܣܝܕܘܬܐ ܕܐܪܡ ܐܪܬܘܕܘܟܣ، ܟܢܝܢܐ ܒܫܝܢܐ ܘܒܫܠܘܡܐ، ܐܪܡ ܒܣܟܪܐ ܚܝܬܐ. ܒܝ ܒܕܐܝܐ ܕܝ ܫܬܓܠܝܗܬܐ ܟܘܒܥܢܐ ܕܘܡܢܐ ܠܐ، ܥܠ ܕܟܢܐ ܬܦܝܪܘܝܐ ܓܠܒܐ، ܥܠ ܕܐܬܢܐ ܒܝܢܬܢ، ܘܒܝ ܚܙܘܪ ܣܙܝܢܐ، ܟܛܠܒܝܢܐ ܡܢ ܐܠܗܐ ܕܗܘܢ ܒܚܝܐ، ܘܝܘܡܐ ܡܩܡ ܝܘܡܐ ܡܛܪ ܠܝ ܚܐܪܘܬܬܐ. ܗܬܐ ܚܕܐ. ܕܬܪܬܝ، ܟܘܒܥܢܐ ܕܘܡܢܐ ܡܓܘܪܝܢܐ ܐܕܝܘܡܐ ܥܠ ܐܘ ܠܫܢܐ ܣܘܪܝܝܐ. ܘܟܡܓܘܪܝܢܐ ܥܠ ܐܘ ܠܫܢܐ ܣܘܪܝܝܐ ܥܠ ܐܝ ܢܘܩܨܢ̈ܐ ܕܟܬܝܒܐ، ܘܟܡܓܘܪܝܢܐ ܣܬܐ ܥܠ ܐܒܗܬܐ ܕܫܓܝܠܝ ܥܠ ܐܝ ܗܝܘܬܐ ܕܢ، ܘܟܡܓܘܪܝܢܐ ܣܬܐ ܥܠ ܐܘ ܥܡܐ ܕܢ ܕܟܬܝܐ ܒܝ ܢܘܟܪܝܘܬܐ، ܐܝ ܐܝܟܢܝܘܬܐ ܕܝ، ܘܦܫܘܪܐ ܕܝ، ܘܐܝܕܐ ܗܢܘ ܥܡܐ ܝܘ، معناته ܟܬܐ ܨܒܝܢܐ ܣܬܐ، ܕܗܘܝܐ ܡܪܐ ܪܘܚܐ ܕܠܐ ܦܫܪ. ܥܠ ܐܢܝ ܟܡܓܘܪܝܢܐ، ܘܒܣܪ ܣܬܐ ܟܘܒܥܢܐ ܟܢܛܪܝܢܐ ܐ ܫܘܐܠܐ ܕܘ ܟܢܫܢܐ ܐܘ ܡܒܪܟܐ ܡܢ ܡܫܟܠ ܟܘܕܐ، ܐ ܫܘܐܠܐ ܟܢܛܪܝܢܐ ܒܦܨܝܚܘܬܐ، ܘܒܣܪ ܟܣܬܐ ܡܓܘܪܝܢܐ ܥܠ ܐܘ ܡܟܬܒ ܙܒܢܐ ܕܐܘܪܡܝܐ ܕܣܘܪܝܝܐ. ܒܦܨܝܚܘܬܐ ܐܘ ܡܝܕܢܐ ܡܓܘܪܝܢܐ ܠܗ. ܡܩܡ ܕܡܓܘܠܢܐ ܟܘܒܥܢܐ ܕܘܡܢܐ ܦܘ، ܐܘ ܡܬܝܢܢܐ، ܝܥܢܝ ܐܘ ܣܝܘܡܢܐ ܟܡܓܘܪܝܢܐ ܠܗ ܥܘܕܐ ܣܝܕܝܟܘ، ܒ2011، ܒܘܟܡܫܝܐ Pro Oriente، ܒܝ ܡܕܒܪܢܘܬܐ ܕܟܬܘܪ ܡܪܬܐ، ܓܓܝܠܝܢܐ ܠܗ، ܘܒܣܪ ܐܘ ܣܝܘܡܢܐ ܕܥܠ ܐܘ ܥܡܐ ܕܢ ܘܥܠ ܐ ܚܝܐ ܟܢܘܫܝܝܐ ܕܘ ܥܡܐ ܕܢ، ܣܡܠܢ ܐܟܕܡܝܫ ܘܛܒܝܥ ܒܝ ܡܓܠܣܐ ܕܘ ܒܝܬ ܨܘܒܐ ܕܐܣܛܢܒܘܠ. ܗܢܘ ܐܘܟܐ ܟܡܓܘܪܝܢܐ ܠܗ. ܒܩܡܝܬܐ ܐܚܢܢ ܟܠܙܡ ܕܝܕܥܝܢܐ ܣܘܪܝܝܐ ܝܢܐ ܡܢ ܟܠ ܕܘܟܬܐ ܟܝܬܐ ܬܚܪܝܒܐ ܥܠ ܐܘ ܥܡܐ ܕܢ. ܐܢܐ ܠܐ ܟܗܝܡܠܝ ܡܘ ܬܚܪܝܒܐ ܟܘܠܐ ܕܠܪܘܠ، ܟܗܝܡܠܝ ܡܘ ܬܚܪܝܒܐ ܕܠܐܘܓܘܠ. ܐܝܕܐ ܠܐ ܟܫܥܪܝܢܐ ܒܪܘܚܢ، معناته ܐܠܗܐ ܡܚܣܐ ܠܢ. ܟܠܙܡ ܫܥܪܝܢܐ ܒܪܘܚܢ، ܟܠܙܡ ܐܘ ܚܣܝܐ ܒܘ ܨܒܝܢܐ ܕܐܠܗܐ ܐܣܝ. ܗܠܐ ܐܘܟܐ ܐܢܐ ܐܚܘܢܘܢ̈ܐ ܕܝ. ܚܕܐ ܡܢܗ ܟܘܒܥܢܐ ܕܘܡܢܐ ܥܠ ܐܝ ܐܝܟܢܝܘܬܐ ܕܘ ܥܡܐ ܕܢ، ܝܥܢܝ بشكل ܗܪܟܐ ܚܠܝܛܐ ܟܕܘܡܢܐ ܠܗ، ܕܟܬܝܐ ܒܝ ܢܘܟܪܝܘܬܐ، ܘܕܟܬܝܐ ܒܝ ܐܝܟܢܝܘܬܬܐ، ܕܟܬܝܐ ܘܗܝܡ، ܡܫܟܠ ܝܘ. ܚܕܐ ܡܢܗ ܐܝܢܐ ܩܕ ܟܡܫܓܘܪܝܢܐ ܥܠ ܐܘ ܬܐܪܝܟܢܐ ܕܝܕܢ، ܥܠ ܐܘ ܡܟܬܒ ܙܒܢܢܐ ܕܝܕܢ، ܐܚܢܢ ܟܡܫܓܘܪܝܢܐ ܠܫܢ ܐܘ ܥܡܝܕܢ ܣܘܪܝܝܐ. ܟܡܫܓܘܪܝܢܐ ܠܫܢ ܐܘ ܥܡܝܕܢ ܣܘܪܝܝܐ ܕܟܬܝܘ ܐܘ ܩܘܪܡܝܕܗ ܩܘܪܡܐ ܐܪܡܝܐ ܘܫܪܫܝܕܗ. ܘܐܬܐ ܒܦܨܝܚܘܬܐ ܟܠܢ ܠܐܙܡ ܕܡܝܢܐ ܠܗ ܘܠܐܙܡ ܙܒܛܝܢܐ ܠܗ. ܡܬܦܟܪܐ ܒܘ ܡܕܢܚܐ ܡܨܥܝܐ ܐܗܐ ܥܡܐ ܕܠܬܢܐ ܓܠܒܐ ܡܣܒܬܐ ܘܠܬܢܐ ܡܐܡܢܐ ܥܠ ܪܘܚܝܗ، ܥܘܕܐ ܗܫ ܟܬܠܗ ܩܬܠܐ ܥܠ ܗܝܘܬܬܗ. ܘܦܬܐ ܐܚܢܢ ܟܐܬܝܢܐ ܡܘ ܡܕܢܚܐ ܡܨܥܝܐ. ܙܒܛ ܠܢ ܐܘ ܬܥܒܝܪ ܕܢܘܟܪܝܐ ܒܪܘܚܢ طالما ܕܠܬ ܗܘܐ ܥܡܢ. ܝܥܢܝ ܐܚܢܢ ܡܝܩܡ ܠܬ ܗܘܐ ܠܢ ܫܟܘܟ ܥܠ ܣܘܪܝܝܘܬܝܕܢ. ܘܕܫܡܢ̈ܐ ܒܛܝ̈ܠܐ، ܢܘܟܪ̈ܝܐ، ܡܣܠܡ ܠܢ ܐܘ ܥܡܐ ܟܠܗ ܠܡܘܬܐ، ܐܡܐ ܠܐ ܡܣܠܡ ܠܢ ܐܘ ܥܡܝܕܢ ܠܚܪܒܐ. ܚܕܐ ܡܢܗ ܡܝ ܚܣܪܐ ܕܝ ܣܘܪܝܝܘܬܐ، ܚܘܪܐ ܒܩܡܝܬܐ ܠܐܙܡ ܥܠ ܘܓܕܢܝܕܢ ܡܫܓܘܪܝܢܐ. ܐܝܕܐ ܣܘܪܝܝܐ ܝܢܐ، ܡܥܢܬܐ ܟܠܢ ܥܕܬܐ ܣܘܪܝܝܬܐ ܐܣܬܐ. ܐܡܐ ܐܝܕܐ ܠܬܢܐ ܣܘܪܝܝܐ، ܠܬܠܢ ܥܕܬܐ ܣܘܪܝܝܬܐ ܐܣܬܐ. ܐܝ ܥܕܬܬܟܘܣܐ ܡܝ ܡܘܕܡܢܟܘ، ܓܘܚܟܝ ܥܠܝܟܘ، ܘܓܡܚܘܢܟܘ ܐܚܐ ܐܢܐ ܕܟܬܢ ܥܒܪܐ ܡܘ خيال. ܝܥܢܝ ܦܢܛܙܝܐ ܗܘܠ ܥܘܕܐ ܐܝ ܣܘܪܝܝܘܬܐ، ܩܕ ܠܐ ܐܬܝ ܡܕܐ ܐܘܩܐ ܠܐܘ ܥܘܠܡܢܐ. ܐܝܢܐ ܩܕ ܠܐ ܟܘܪܝܢܐ ܥܠ ܟܝܦܐ ܕܘ ܫܪܪܐ. ܐܝܕܐ ܕܡܣܠܡܝܢܐ ܪܘܚܢ ܠܪܦܝܐ. ܐܝܕܐ ܕܡܣܠܡܝܢܐ ܪܘܚܢ ܠܐܘ ܥܡܐ ܕܠܐ ܡܬܦܟܪ ܒܪܘܚܗ. ܐܝܕܐ ܕܡܣܠܡܝܢܐ ܪܘܚܢ ܠܐܢܫ̈ܐ ܕܟܪܗܬܝ ܒܬܪ ܥܡܐ. ܟܠ ܦܠܐ ܕܟܙܢ. ܐܝ ܚܪܟܬܐ ܕܣܐ ܠܬܝܘ ܟܝܢܬܐ، ܠܬܝܘ عدل ܘܠܬܝܘ ܩܕܫܬܐ. ܘܟܘܒܢܐ ܕܡܢܣܬܐ ܟܠ ܕܟܡܥܘܢ ܗܢܝ ܘܟܙܒܛ ܡܝܐ ܥܠ ܪܚܝܬܐ، ܟܒܥܘܬܘ ܗܢܟ، ܡܝܟܐ ܕܗܘ ܢܛܪܘܢ، ܗܢܟ ܣܐ ܕܘܫܐ ܩܦܪܣܠܝܢܐ ܟܪܝܓܝ. ܟܝܬܘ ܪܝܓܐ ܥܡܝܗ ܕܡܥܘܢܝ ܐܝ ܦܠܝܓܘܬܐ ܙܒܛܝ ܐܘ ܟܢܩ ܥܠ ܐܝܕܝܗ، ܗܢܟ ܣܐ ܐܘ ܦܥܠܬܐ ܘܐܗܐ ܗܕܦܬܐ ܠܬܢܐ ܩܕܝܫܐ. ܟܠ ܥܡܐ civil. ܟܡܥܘܢ ܐܘ ܪܫܢܝܕܗ. ܘܟܙܒܛ ܐܝܕܗ ܕܪܫܢܝܕܗ. ܚܘܪܐ ܡܝܢ ܠܐ ܡܬܝܩܢܘܬܘ، ܐܢܐ ܚܫܒܠܝ ܩܕ ܡܝܩܡ ܫܘܛܐ ܡܘܕܝ. ܚܘܪܐ ܒܦܪܠܡܢܬܐ ܕܘ ܥܠܡܐ، ܡܢ ܟܡܝܩܪ ܡܢ. ܛܘ ܚܘܪܐ. ܐܝܕܪ ܒܐ ܥܡܢܝ ܟܡܝܩܪܝ ܪܫܢܬܗ، ܐܚܢܢ ܣܬܐ ܓܠܙܡ ܕܕܥܘܬܘ. ܓܠܙܡ ܡܝܩܪܝܢܐ ܒܩܡܝܬܐ ܐܘ ܚܘܝܕܝܕܢ ܐܘ ܬܒܝܠܝܐ. ܟܬܝܘ ܐܕܝܘܡ ܒܪܝܫܗ ܫܘܦܩܢܐ ܗܘܠ ܬܝ ܡܫܬܓܠܐ ܠܐ ܡܦܩܣܝܢܐ ܥܠ ܐܘ ܙܒܢܐ. ܬܘܕܝ ܐܠܟܘ ܓܠܒܐ. ܒܩܡܝܬܐ ܐܚܢܢ ܡܝܩܪܝܢܐ ܐܘ ܚܘܝܕܝܕܢ ܐܘ ܬܒܝܠܝܐ ܕܟܬܝܘ ܪܫܝܕܗ ܓܘܢܝ ܡܣܘ. ܘܐܘ ܚܘܝܕܐ ܕܗܘܠܢܕܐ ܟܬܝܘ ܐܘ ܪܫܝܕܗ ܐܪܒܝܢ ܐܝܠܓܝܢ. ܘܟܙܐ ܐܘ ܚܘܝܕܝܕܢ ܐܘܪܡܝܐ ܕܟܬܝܘ ܒܗܘܠܢܕܐ ܘܐܗܐ ܚܘܕܪܬܐ ܘܕܟܬܝܘ ܒܐܠܡܢܝܐ ܣܬܐ ܕܢܝܐܝܠ ܕܡܝܪ ܘܐܗܐ ܚܒܪܢܬܐ. ܐܝܕܪ ܒܐ ܐܢܫ̈ܐ ܟܡܝܩܪܝ ܐܗܐ ܒܫܩܠܢ̈ܐ ܕܣܐ، ܐܚܢܢ ܣܬܐ ܓܠܙܡ ܛܪܝܢܐ ܡܘ ܥܢܕܢܐ ܕܝܕܢ. ܠܐܙܡ ܛܪܝܢܐ ܡܘ ܚܣܡܢܐ ܕܝܕܢ. ܠܐܙܡ ܛܪܝܢܐ ܡܝ ܦܣܕܝܐ، ܡܝܩܪܝܢܐ ܚܕܕܐ. ܐܢܐ ܟܡܫܐܠܢܐ ܡܝܕܐ ܡܢܟܘ. ܐܪܡܢܝܐ ܐܢܐ ܒܠܝܕܢ، ܠܬܢܐ ܒܠܝܕܢ. ܝܥܢܝ ܕܝܕܢ. ܩܝܩܐ ܚܦܪܝܢܐ ܬܚܬ ܚܕܕܐ. ܐܝܢܐ ܩܕ ܠܐ ܡܝܩܪܬ ܐܢܐ ܥܡܢܝ ܐܪܡܢܝ ܕܝܕܢ، ܐܝܕܬܐ ܡܝܩܪܬ ܢܫ̈ܐ ܕܟܬܠܗ ܦܣܕ ܡܚܪܘܢܐ ܕܘ ܥܡܝܕܢ، ܗܢܟ ܒܘ ܙܘܪ ܬܘܢ ܪܫܢܐ ܥܠ ܩܪܥܘ. ܝܣ ܬܘܢ ܪܫܢܐ ܥܠ ܩܪܥܝܟܘ. ܐܚܢܢ ܐܘ ܡܝܕܢܐ ܠܐܙܡ ܦܗܡܝܢܐ ܠܗ. ܐܝܕܪ ܒܐ ܩܘܕܪܝܢܐ ܡܥܘܢܝܢܐ ܐܗܐ ܚܘܝܕܝܕܢ ܟܒܥܘܬܘ ܬܒܝܠܝܐ ܘܟܒܥܘܬܘ ܐܬܪܢܝܐ. ܠܐܙܡ ܕܕܥܝܢܐ ܗܢܝ ܠܐܙܡ ܡܥܘܢܝܢܐ ܠܗ مادي معنوي. ܐܝܕܐ ܡܥܢܢ ܕܡܥܘܢܝܢܐ ܠܗ ܠܐܙܡ ܒܘ ܦܟܪ ܗܘܝܢܐ ܥܡܝܗ. ܘܠܘ ܟܝܣܢ ܚܠܝܘ. ܚܘܪܐ ܕܘܢܐ ܕܝܪܘܝܢܐ. ܐܢܐ ܡܕܝܐ ܠܝܬܠܝ. ܐܢܐ ܩܡ ܕܐܦܢܐ ܥܠ ܚܘܕܪܬܘ ܟܠܗ ܒܘ ܦܟܪܝܕܝ. ܐܡܐ ܗܘ ܕܝܕܗ ܟܙܒܛܐ 5 ܩܪܘܫܐ، لازم ܠܐ ܡܗܙܡ ܡܝ مسؤوليات ܕܝܕܗ. ܡܗܙܡܘܟ ܡܝ مسؤوليات ܕܝܕܘܟ، ܡܙܠܩܬ ܒܢܫ̈ܐ ܕܗܘܬ مجبور ܒܪܥܬܗ. ܗܬ ܒܘ ܒܝܬܝܕܘܟ ܚܐܪܐ ܗܘܬ، ܟܐ ܕܘ ܗܕܡܐ ܕܘ ܥܡܝܕܘܟ ܕܝ ܐܘܡܬܝܕܘܟ، ܠܐ ܟܒܥܬ ܠܗ، ܟܒܥܬ ܗܘܬ ܗܕܡܐ ܕغير. ܐܝ ܗܬܐ ܠܐ ܟܡܢܐ ܥܦܪܢ ܘܐܝ ܢܣܒܬܐ ܘܟܢܐ. ܝܥܢܝ ܠܐ ܚܛܪܘܟ ܣܘܪ. ܒܣ ܒܝܡܐ ܕܝܕܢ ܒܩܕܪܝܢܐ ܡܥܘܠܝܢܢܐ. ܗܬܐ مشكل ܣܝܡܝܢܐ ܠܗ. ܒܩܡܝܬܐ لازم ܕܕܥܝܢܐ ܐܚܢܢ كعائلة ܢܐ. ܐܢܐ ܕܡܝܢܐ ܟܬܠܝ ܕܘܟܢܐ، ܟܬܠܝ مال. ܐܡܐ ܐܢܐ ܗܝܢܐ ܪܢܬܐ. ܣܒܢܐ ܡܘ مال ܕܝ ܒܪܝܬܬܐ، ܐܟܝܠܝ ܘܫܬܝܠܝ، ܡܦܝܥܠܝ، ܟܪܟܢܐ. ܗܫ ܟܬܠܝ 20,000 ܘܪܩܐ ܕܡܝܢܐ ܒܒܢܩܐ. ܘܐܘ ܙܥܘܪܐ ܕܘ ܒܝܬܐ، ܝܣܬܝ ܙܥܘܪܬܐ ܕܘ ܒܝܬܐ، ܫܓܠܢܐ، ܥܡܪܝܬܐ 12 ܫܢ̈ܐ، ܗܢܐ ܟܦܐ ܡܕܒܪܢܐ، ܟܦܐ ܚܘܙܢܐ ܫܘܓܠܢܐ. ܐܝܢܐ ܩܕ ܛܪܬܘ ܡܪܬܟܘ ܒܠܚܘܕܐ ܠܐ ܢܥܝܡܬܟܘ ܘܥܡܬܟܘ ܠܐ ܩܘܝܐ. ܟܝܒܘܟ ܡܘܩܦܐ ܕܘ ܡܪܝܕܘܟ ܠܘ ܚܘܝܕܐ ܬܒܝܠܝܐ، ܟܝܒܘܟ ܡܘܩܦܐ ܕܘ ܡܪܝܕܘܟ ܠܘ ܚܘܝܕܐ ܕܗܘܠܢܕܐ، ܐܘ ܠܐ ܚܘܕܪܐ ܕܗܘܠܢܕܐ ܠܐ ܟܦܪܩܘ، ܐܡܐ ܠܝ ܣܘܪܝܝܘܬܐ. ܥܘܕܢܐ ܗܬܐ ܡܝܪܐ ܠܝ ܟܚܫܘܬܘ ܒܠܚܘܕܐ ܚܘܝܕܐ، ܚܪܒܬܪܢܘܟܘ ܟܬܐ ܡܕܪܫܬܐ. ܚܡܠܟܘ ܕܐܡܪ ܐܢܐ ܓܡܚܬܢܐ ܐܘ ܡܕܥܐ ܕܝ ܡܥܘܢܐ ܠܐ ܡܕܪܫܬܐ ܕܝ ܐܘܡܬܝܕܝ. ܘܠܫܢܝܕܝ ܣܘܪܝܝܐ ܠܫܢ ܠܐ ܛܦܐ. ܡܚܬܢܐ ܥܠ ܐܝ مؤسسة ܕܝ ܦܬܪ ܐܪܟܘܬܝܕܢ. ܐܘ ܕܝ ܚܣܝܘܬܐ ܕܟܐܢܐ ܐܪܟܝ. ܐܘ ܕܝ ܚܣܝܘܬܐ ܕܗܘܠܢܕܐ ܕܝܘ ܩܘܝܬܐ. ܩܕܪܐ ܚܝܪܐ ܥܠ ܐܝ ܕܝܪܐ. ܐܢܐ ܐܢܝ 17 ܫܢ̈ܐ ܟܬܢܐ ܠܝ ܕܝܪܐ، ܗܝ ܥܝܢܝ ܝܬܩܐ ܕܘ ܡܚܢܝܕܝ. ܘܗܬܘ ܒܗܘܠܢܕܐ ܗܬܘ. ܝܥܢܝ ܥܘܕܐ ܕܡܥܘܢܘܬܐ ܕܝܪܐ ܗܘܬ ܠܗ ܡܘܪܐ ܩܝܡܘܬܐ ܒܘ ܛܥܢܝܕܐ، ܠܐ ܛܘܦܬܝ ܕܝܪܝܕܢ ܘܥܡܝܕܢ، ܠܐ ܐܙܒܬܐ ܦܨܝܚܘܝܐ، ܐܝܢܐ ܩܕ ܚܘܣܬܘ ܚܕܘܕܐ ܘܩܕ ܟܬܒܬܐ ܦܨܝܚܘܝܐ ܥܡ ܚܕܘܕܐ. ܒܘ ܫܟܠܢܐ، ܟܒܥܢܐ ܕܐܡܪܢܟܘ، ܐܚܢܢ مادي معنوي لازم ܡܥܘܢܝܢܐ ܐ ܚܘܕܪܝܕܢ، ܐ ܚܘܝܕܝܕܢ، ܐ ܕܝܪܝܕܢ، ܐܝ ܦܬܪ ܐܪܟܘܬܝܕܢ، ܐ ܚܣܝܘܬܝܕܢ. ܐܝܕܐ ܕܠܐ ܣܝܡܝܢܐ ܐ ܡܝܕܘܢܢ̈ܐ، ܐܝܢܐ ܩܝܘ ܐ ܝܩܝܪܬܐ ܕܣܘܪܝܐ ܟܠܗ ܡܟܦܚܐ ܕܝܪܥܐ، ܚܪܒܝ ܘܟܙܢܐ ܟܬܝܡܝ. ܐܕܝܘܡܐ ܐ ܥܠܝܡܝܢܐ ܕܟܬܢܐ ܒܘ ܪܫܢܐ، ܙܒܛܘ ܡܘ ܬܚܬܐ ܕܐ ܚܘܕܪܬܟܘ ܠܓܢܝ ܡܣܐ. ܪܡܚܠ ܕܘܟܬܐ ܕܐ ܥܠܝܡܢ̈ܐ ܐܢܐ ܒܢܬܟܘ ܐܢܐ ܒܟܬܟܘ ܟܙܒܛܝ ܕܘܟܬܬ̈ܐ. ܐܝܕܐ ܡܝܩܪܘܬܐ ܐܢܐ ܥܠܝܡܢ̈ܐ ܥܠܝܡܢ̈ܐ ܕܝܕܢ، ܗܢ ܟܡܕܒܪܝ ܫܘܓܠܢܬܟܘ ܕܐ ܣܒܝܠ. ܪܡܚܠ ܐܢܐ ܥܝܡܬܐ ܓܡܝܩܪܐ ܐܢܐ ܥܝܡܬܟܘ، ܐܢܐ ܒܟܬܟܘ. ܟܒܥܝ ܦܝܢܐ ܦܐܫ ܟܪܚܡܝܢܐ ܡܝܩܪܝܢܐ ܚܕܘܕܐ. ܐܝܢܐ ܩܐ ܠܐ ܣܝܡܝܢܐ ܒܘ ܫܟܠܢܐ، ܘܡܦܩܝܢܐ ܥܣܩܘܬܐ، ܐܝܕܥܬܐ ܝܐ خدمة ܕܟܬܝܐ ܣܓܠܡ ܠܐ ܟܐ ܣܝܡܝܢܐ ܠܘ ܥܡܝܕܢ. ܐܡܐ ܐܝܢܐ ܩܕ ܣܝܡܝܢܐ ܗܘܟܐ، ܘܗܢܐ ܣܬܐ ܡܬܦܟܪܝ ܒܝ خدمة ܕܟܝܬܐ ܐܝܒܐ quality ܥܠܝܐ، ܘܚܕܡܝ ܐܘ ܥܡܬܐ، ܐܝܕܥܬܐ ܝܐ، ܐܝܢܐ ܩܝܘ ܐܘ ܥܡܝܕܢ ܟܦܐܫ ܣܓܠܡ، ܘܐܝ خدمة ܕܡܩܕܡܘ ܐܝܠܗ ܣܟܬܝܐ ܣܓܠܡ. ܝܥܢܝ ثابت ܟܒܥܢܐ ܕܐܡܪܢܐ. ܘܥܡܝܕܢ ܠܫܢ ܩܐܡ ܘܠܫܢ ܩܘܝ ܡܢ ܓܠܙܡ ܣܝܡܝܢܐ. ܐܚܢܢ ܟܥܡܐ، ܟܐܘܡܬܐ، ܠܙܡ ܥܒܝܢܐ ܐܝܕܐ ܒܐܝܕܐ ܘܡܥܘܢܝܢܐ ܚܕܕܐ، ܗܪ ܟܣܬܐ ܢܩܗܬ ܡܠܝ، مادي معنوي ܠܙܡ ܡܥܘܢܝܢܐ ܚܕܕܐ. ܝܥܢܝ ܡܡܘܢܐܝܬ ܘܪܘܚܢܐܝܬ. ܐܝܢܐ ܩܕ ܡܥܘܢܝܢܐ ܚܕܕܐ، ܐܝܢܐ ܩܝܘ ܬܘܝܢܐ ܥܡܐ، ܪܝܚܐ ܕܐܢܫܘܬܐ ܒܕ ܬܡܝܢܢ، ܐ ܥܡܐ ܢܘܟܪܝܐ ܓܝܡܢ ܒܫܡܢ، ܓܝܡܢ ܒܘ ܪܫܝܕܢ. ܕܡܝ ܗܢܝ ܢܫ̈ܐ ܕܟܬܐ ܚܝܐ، ܠܐ ܬܗܓܡܝ ܦܠܝܓܘܬܐ، ܟܡܝܩܪܝ ܪܘܚܝܗ، ܐܝܢܐ ܩܕ ܐܢܬ ܠܐ ܡܝܩܪܬ ܪܘܚܘܟ، ܠܐ ܡܝܩܪܬ ܐܘܡܬܝܕܘܟ، ܡܢ ܡܚܠܦܘܟ ܡܝܩܪ ܐܘܡܬܝܕܘܟ؟ ܐܝܢܐ ܩܕ ܐܢܬ ܠܐ ܪܚܡܬ ܐܘܡܬܝܕܘܟ، ܡܢ ܡܝܩܪ ܐܘܡܬܝܕܘܟ؟ ܗܬ ܐܝܡܘ ܗܬ، ܐܝܢܐ ܩܕ ܠܐ ܡܠܦܬ ܐܢܐ ܥܝܡܝܕܘܟ، ܐܝ ܒܪܬܝܕܘܟ، ܐܘ ܒܪܝܕܘܟ، ܕܗܘܢ ܥܡ ܐܘܡܬܬܗ، ܡܝܩܪܝ ܡܪܕܘܬܬܗ. ܐܝܕܐ ܒܘ ܩܝܡܐ ܐܘܡܬܐ. ܐܢܐ ܗܘܟܐ ܡܢܕܐ ܠܐ ܥܪܦܢܘ، ܒܚܝܕܝ ܠܐ ܚܣܝܠܝ ܡܢܕܐ ܒܝܢ ܥܡܝ ܗܘܟܐ. ܒܠܚܘܕܐ، ܘܐܗܡܠܢܘ ܓܒܢ ܓܒܐ ܣܘܪܝܝܐ. ܡܝܩܪ̈ܐ، ܡܝܩܪ̈ܘܬܐ، ܐܝܕܐ ܒܠܚܘܕܐ ܡܬܦܟܪܘܬܘ ܒܥܐܝܠܬܟܘ ܘܡܓܗܕܘܬܘ ܠܫܢ ܥܐܝܠܬܟܘ، ܘܪܚܡܘܬܘ ܪܘܚܝܟܘ ܗܙܐ ܕܡܘ ܥܡܬܟܘ، ܒܚܝܐ ܠܐ ܟܩܕܪܘܬܘ ܡܬܦܟܪܘܬܘ ܒܘ ܥܡܬܟܘ، ܥܡܬܟܘ ܠܐ ܓܝܪ ܘܠܐ ܩܘܝܡ. ܠܐ ܟܡܝܬܒܬ. ܕܐܝܡܐ ܒܘ ܕܪܓܐ ܕܢܦܠܬܘܝܘ. ܕܐܝܡܐ ܬܪܦܠܘܝܘ. ܟܠ ܚܕ ܡܢܘܟܘ ܕܚܙܝܬܘ ܗܐ ܢܦܝܠܬ ܒܘ ܫܟܠܢܘ. ܟܒܥܘܬܘ ܕܐܝܡܐ ܗܘܝܢܐ ܐܘܟܐ ܒܘ ܡܦܠܝܓܘܬܬܐ. ܟܘܡܢܘ ܓܪܓ ܐܢܫ̈ܐ ܡܢܢ ܠܐ ܟܒܥܘ ܡܝܕܢܘ. ܠܐ ܛܘܥܘܬܘ ܐܝܢܐ ܩܕ ܟܠ ܚܕ ܣܒܝܠ، ܟܠ ܚܕ ܡܕܒܪܢܐ ܕܟܬܒ ܒܪܝܫܢ ܕܡܚܩܪܝܢܐ ܠܗ، ܡܢܦܠܝܢܐ ܒܘ ܐܝܩܪܐ ܘܛܘܪܝܢܐ ܠܗ ܗܝ ܪܘܚܐ، ܘܠܐ ܩܝܡܝܢܐ ܒܘܐܓܒܝܬܐ، ܡܢ ܕܟܣܘܡ ܗܣܐ، ܗܝ ܗܘ ܕܟܡܢܦܠ ܠܘ ܥܡܐ. ܐܓܒܘܪ، ܝܐ ܗܘܟܐ ܟܡܢܦܠܝܢܐ، ܝܐ ܗܘܟܐ. ܐܠܗܐ ܡܠܗ ܠܗܘܕܐ، ܡܠܗ، ܝܐ ܗܘܐ ܥܡܘ ܒܥܠܘ، ܥܡܘ ܐܠܗܐ ܕܣܘܪܝܝܐ ܘܪܘܡܝܐ. ܝܐ ܟܬܒܬܘ ܥܡܝ. ܝܐ ܡܟܘܝ ܝܘܡ ܐܣܘ ܒܥܠܘ ܠܬܐ ܡܝܕܐ، ܐܚܢܐ ܚܫܝܪܐ ܠܗ ܒܝܕ ܓܠܒܐ ܪܒܘ. ܒܥܠܘ ܝܥܢܝ ܓܒܘܪܘ، ܩܘܝܘ ܘܚܝܨܘ. ܡܐ ܟܠܗ ܡܕܘܠܗ ܘܡܝܕܢܘ، ܐܣܘܪܝܝܐ ܐܘܟܐ ܟܘܕܡܝ ܗܘܐ ܠܘ ܨܠܡܘ، ܐܡܐ ܚܫܒܝ ܗܘܐ ܗܝ ܟܠ ܡܝܕܐ. ܟܬܠܗ ܡܕܝܢܝܘܬܐ ܩܘܝܬܐ، ܚܫܒܝ ܗܘܐ ܚܝܠܢܐ ܡܝܢܐ ܟܡܝܕܠܗ. ܐܡܐ ܒܨܪ ܐܣܝ ܚܕ ܐܠܗܐ ܡܟܠܐ ܠܗ ܟܠ ܡܝܕܐ، ܡܐ ܒܪܝܬܐ ܡܠܗ ܐܢܐ ܢܐ ܐܘ ܡܪܝܐ ܐܠܗܝܟ، ܡܐ ܟܠܗ ܠܒܟ، ܡܐ ܟܠܗ ܚܝܠܟ ܪܚܡܬ ܠܝ. ܐܝܢܐ ܩܐܝܘ ܐܚܢܐ ܟܠܗ ܐܝܐ ܡܘܬܐ ܚܫܒܝܢܐ ܨܠܡܐ ܪܘܚܢ، ܡܝܩܪܝܢܐ ܒܪܝܬܐ ܟܠܗ، ܚܠܩܝܢܐ ܐܘ ܐܝܩܪܐ ܕܣܘܪܝܝܐ، ܚܠܩܝܢܐ ܠܗ ܒܬܪ ܪܘܚܢ، ܟܠ ܕܘܬܐ ܡܩܡܢܐ ܡܝܩܪܝܢܐ ܠܗ، ܚܘܪܐ ܡܩܕܡܝܢܐ ܠܗ ܩܕܡ. ܐܝܢܐ ܩܕ ܡܢܦܠܘܬܘ ܒܓܣܪܐ ܕܘ ܥܡܐ ܕܪܘܚܝܟܘ. ܓܢܝ ܡܢܝ ܐܢܐ ܐܪܒܢܝܢܝ ܡܟܘܣܝܡܘܬܘ ܠܡܢ ܘܠܡܘܢܐ، ܡܐ ܚܪܘ ܠܗ ܡܢܟܘ ܦܠܢ، ܡܢܦܠܟܘ ܒܓܣܪܐ ܕܐܠܗ ܡܢ، ܐܝܕܐ ܒܚܝܬܟܘ ܩܠܡܬ ܛܘܪܘܬܘ ܥܡܐ. ܛܘܪܘܬܢܐ ܪܦܝܐ، ܛܘܪܘܬܢܐ ܒܝܢܐ ܐܢܣܢܐ ܕܘ ܥܠܡܐ ܟܠܗ ܙܝܘܥܐ، ܛܘܪܘܬܢܐ ܐܢܫ̈ܐ ܠܐ ܪܡܝ ܚܕܡܐ ܕܘ ܥܡܬܟܘ، ܥܡܬܟܘ ܟܬܘܐ ܗܪܟܐ ܫܦܠܘ، ܢܦܝܠܘ، ܓܣܪܐ ܕܣܣ، ܕܘܡ ܠܝ ܒܚܪܬܐ ܕܥܡܐ ܡܠܟܝܢܐ ܐܢܐ ܚܢܘܢܐ ܕܝ. ܠܐ ܒܠܚܘܕܐ ܟܬܘܪܘܬܘ ܓܣܪܐ ܕܝ، ܐܠܐ ܪܘܚܢܐܝܬ، معنوياً، ܟܬܘܪܘܬܘ ܐܘ ܚܝܠܐ ܕܘܦܬܟܪܐ ܕܝ ܕܩܕܡ ܐܘ ܥܡܐ ܕܝ. ܘܗܣܐ ܟܝܢܐ ܡܩܒܠ ܕܘ ܥܡܐ ܕܝ ܢܝܘ. ܐܠܗ ܡܝܕܢ ܟܬܐ ܐܢܪܓܝ، ܐܝܕܝܥܘܬ ܟܬܐ ܐܢܪܓܝ ܓܠܒܐ ܩܘܝܘ. ܝܘ ܐܢܪܓܝ ܕܝ ܥܠܝܡܘܬܐ. ܐܝܢܐ ܩܕ ܥܠܝܡܘܬܐ ܕܐܠܗ ܡܝܕܢ ܡܣܬܥܡܠ ܐܘ ܐܢܪܓܝܢܐ ܕܬܐ ܒܘܚܪܐ ܕܝ ܚܕܝܘܬܐ ܕܘ ܥܡܐ ܕܢ، ܕܝ ܐܘܡܬܐ ܕܢ، ܕܝ ܐܘܡܬܐ ܕܢ ܐܝ ܣܘܪܝܝܬܐ ܐܪܡܝܬܐ، ܩܝ ܟܡܢܝ ܡܝܕܢܐ ܒܬܪ ܣܟ ܕܡܢܐ ܠܟܘܝܐ. ܘܡܣܬܥܡܠ ܐܘ ܐܢܪܓܝܢܐ ܒܘ ܕܪܒܐ ܕܘ ܗܪܣܝܣ، ܕܡܢܦܠܝ ܥܕܬܐ ܕܪܘܚܝܐ. ܡܢܦܠܝ ܒܘ ܐܝܩܪܐ ܕܝ ܥܕܬܐ ܕܪܘܚܝܐ. ܚܫܘܠܐ ܠܚܠܦܬ ܡܐ ܥܕܬܬܐ ܕܥܡܐ ܚܪܢܐ ܟܠܗ، ܠܐ ܟܒܢܘ ܬܘܝ. ܐܝܢܐ ܩܐܝܘ ܡܬܦܟܪܘ ܗܡ ܓܡܢܦܠܬ ܥܡܐ، ܗܡ ܓܡܢܦܠܬ ܥܕܬܐ ܕܟܬܝܐ ܬܪܝܨܬ ܫܒܚܐ، ܕܟܬܝܐ ܐܪܬܘܕܘܟܣ، ܘܓܡܙܝܥܦܘܬܘ ܐܘ ܦܬܟܪܐ ܕܐ، ܘܓܡܣܪܘܬܘ ܪܘܚܝܟܘ ܒܘ ܗܪܣܝܣ ܕܝ ܦܠܝܓܘܬܐ. ܟܝܬܘ ܗܪܣܝܣ ܐܘܡܬܢܝܐ، ܘܟܝܬܘ ܗܪܣܝܣܬܐ ܥܕܬܢܝܐ. ܐܢܐ ܒܛܝܒܘܬܐ ܕܐܠܗܐ ܐܢܐ ܡܓܒܝ ܡܚܩܝ. ܐܝܢܐ ܩܕ ܦܠܓܘܬ ܕܝ ܣܘܪܝܝܘܬܐ ܗܬ ܗܪܬܝܟ ܦܠܓܢܐ ܕܘ ܥܡܐ ܗܘܬ. ܐܝܢܐ ܩܕ ܦܠܓܘܬ ܕܝ ܥܕܬܐ ܕܣܘܪܝܝܐ ܗܬ ܦܠܓܢܐ ܕܝ ܥܕܬܐ ܣܘܪܝܝܬܐ ܗܘܬ. ܐܝ ܥܕܬܐ ܕܐܒܗܬܐ. ܐܝ ܥܕܬܐ ܕܦܛܪܘܣ ܐܘ ܫܠܝܚܐ ܕܡܚܬܠܗ ܥܠ ܝܫܘܥ ܕܠܐ ܟܡܙܥܙܥܐ ܕܘ ܐܫܡܐ ܪܒܐ ܚܠܝܐ ܝܫܘܥ ܡܫܝܚܐ ܕܟܬܝܐ ܗܘ ܒܪܐ ܕܐܠܗܐ. ܟܕܥܘܬܘ ܐܘ ܙܘܥܢܐ ܡܢܝܘ، ܗܢܘ ܦܬܘܠܘܓܝܟܝܘ. ܐܘ ܐܢܣܢ ܠܐ ܩܕܪ ܡܠܡ ܪܘܚܗ، ܟܬܝܐ ܬܒܝܪܐ ܡܓܘܗ، ܕܠܬܝܐ ܡܫܝܢܐ ܥܡ ܪܘܚܗ، ܕܠܬܝܐ ܡܫܝܢܐ ܥܡ ܐܘ ܥܡܐ ܕܪܘܚܗ، ܟܪܐ ܟܦܛܠ ܕܐܪ، ܡܚܐ ܐܘ ܓܪܝܠܐ ܠܣܘܪ̈ܝܐ. ܟܕ ܐܣܘܪ̈ܝܐ ܥܠ ܕܬܐ ܠܟܡܐ، ܕܬܐ ܫܩܡܬ، ܟܠ ܚܟܡ ܠܥܠܣ ܒܘ ܓܠܕܝܠܐ. ܗܢܐ ܕܟܬܐ ܠܟܡܐ ܫܩܡܬ ܙܘܩܐ ܥܡ ܗܢܟ ܗܘ ܣܘܡܘ ܓܪܬܘ. ܐܝܕܐ ܓܒܪܐ ܟܝܬܘ ܒܝܢܢ ܟܡܦܠܓܠܢ. ܗܢܐ ܕܟܚܫܝ ܪܘܚܝܐ ܓܒܪܐ، ܐܠܗܐ ܡܨܐ ܕܓܝܘܬܐ ܡܩܠܝ ܗܢܐ ܕܪܙܢܐ، ܥܡ ܥܡܐ ܐܚܪܢܐ ܗܢܟ ܟܓܘܪܫܝ ܣܝܟܐ، ܟܬܘܪܢ ܫܚܨ ܠܘ ܟܕܝ ܗܝܟܘ ܝܣܬܝ. ܐܡܐ ܐܘ ܣܘܪܝܝܐ ܡܨܪ ܠܗ ܪܘܚܗ ܒܐܠܗܐ ܒܗܝܡܢܘܬܐ، ܠܐ ܟܩܛܠ ܠܐ ܡܩܛܠ. ܐܚܢܢ ܢܘܪܡܠ ܠܐ ܟܡܩܒܠܢܐ ܩܛܠܐ ܐܝ ܙܘܪܝܐ، ܐܡܐ ܟܡܩܒܠܢܐ ܐܝ ܡܪܕܘܬܐ، ܒܡܪܕܘܬܐ ܣܬܝܠܗ ܩܕ ܡܚܪܘܬ ܐܘ ܥܡܐ ܠܐ ܟܡܚܪܘܬ ܠܗ. ܡܝܩܪ̈ܐ، ܠܐܙܡ ܕܕܥܘܬܘ ܗܡ ܥܠܝ ܡܢܝ ܕܟܡܨܨܪܦܝ ܐܘ ܐܢܪܓܝܢܐ ܕܐܝܬ ܒܘ ܕܪܒܐ ܕܒܦܠܝܓܘܬܐ ܕܘ ܥܡܐ ܕܝ ܥܕܬܐ ܕܢ، ܗܢܟ ܟܢܦܩܢܐ ܚܨܘܣܬܐ ܥܝܢܝ ܟܘܣܢܐ ܫܪܝܟܐ ܕܐܝܬܢܐ ܒܘ ܦܠܓܐ ܒܘ ܚܪܒܐ ܕܘ ܥܡܢܐ ܕܝܕܢ. ܟܒܥܝ ܡܩܒܠܝ ܘܟܒܥܝ ܠܐ ܡܩܒܠܝ. ܟܒܥܝ ܒܣܡܐ، ܟܒܥܝ ܠܐ ܒܣܡܐ، ܗܝܟ ܠܐ ܬܝܐ ܡܗܘܡ. ܐܢܐ ܥܡܐ ܡܟܡܠܐ ܡܦܩܪܢܐ ܡܢ ܥܝܢܝ ܟܚܫܒܢܐ ܠܐ، ܐܠܐ ܟܙܝ ܥܠ ܚܣܒ ܕܚܕ ܚܕܐ ܥܠܝܡܬܐ، ܚܕ ܥܠܝܡܐ ܡܙܒܢ ܐܘ ܥܡܐ ܕܝ ܟܠܗ ܕܡܢܐ، ܐܝ ܓܡܐ ܠܐ ܬܚܘܬܐ ܠܝܬܘ، ܚܘܬܐ ܠܝܬܘ. ܡܝ ܟܢܦܝܩܐ ܐܝ ܙܢܓܢܬܐ؟ ܚܘܪ ܒܘ ܟܝܢ ܡܠܝܪܝܐ، ܠܐ ܬܝܐ ܚܘܬܢ ܙܢܓܢ ܚܕܐ ܣܘܪܝܝܐ. ܒܘ ܟܝܢ ܠܐ ܒܟܚܙܘܬܘ ܕܘܟܬܐ 10 ܘܠܝܐ، ܙܘܡܪܐ، ܓܪܘܦ، ܦܠܓܝ ܪܘܚܝܐ ܥܠ ܐܘ ܟܝܢ ܗܢܟ ܡܠܝܪܢܐ. ܚܘܪ ܦܩܝܪܬܪ ܡܢ ܝܥܢܝ. ܐܚܢܢ ܡܢ ܡܠܝܪ، ܡܢ ܡܠܝܘܢ. ܐܚܢܢ ܟܠ ܚܕ ܡܢܢ ܓܪܘܦ ܝܘ. ܝܥܢܝ ܟܠ ܚܕ ܡܢܢ ܟܒܣܘܡ ܓܪܘܦܝܙܝܪܢ، ܟܒܣܘܡ ܓܪܘܦ ܪܘܚܗ، ܟܡܕܐܦܥ ܥܠ ܓܪܘܦ ܕܟܡܚܪܘ ܥܡܬܟܘ، ܘܥܡ ܕܪܘܚܗ. ܥܠ ܐܘܟܐ ܗܣܐ ܓܠܒܐ ܚܪܟܐ ܬܗܪܝܟܠܝܐ. ܡܪܟܐ ܟܒܢܐ ܕܡܢܐ ܐܘ ܟܠܝܪܘܣ ܕܝ ܥܕܬܐ ܗܘ ܕܟܙܒܛܐ ܥܠ ܡܢܝ ܘܐܝ ܥܠܝܡܘܬܐ ܬܘܟܐ، ܘܐܬܟܘܬܐ ܬܘܟܐ، ܐ ܫܚܨܐ ܬܘܟܐ، ܠܐ ܟܒܢܐ ܕܡܢܐ ܓܒܐ، ܓܒܐ ܒܝܢܬܢ ܠܝܬܘ. ܐܚܢܢ ܚܕ ܥܡܐ ܝܢܐ. ܐܘ ܓܒܐ ܝܢܐ ܩܕ ܗܘܝ ܠܐܙܡ ܣܝܬ ܦܘܠܝܛܝܩܐ، ܩܒܠ ܕܘ ܓܒܐ ܐܚܪܢܐ. ܡܩܐ ܩܘܕܪ ܡܕܐܦܥܬ ܥܠ ܐܘ ܥܡܐ ܕܪܘܚܘ. ܡܩܐ ܡܥܘܢܬ ܠܗ ܐܘ ܡܩܐ ܡܢܦܠܬ ܠܗ. ܓܒܐ ܟܘܐ ܒܕܘܠ. ܗܢܐ ܕܟܬܐ ܦܘܠܝܛܝܩܐ، ܟܬܐ ܣܝܣܐ، ܟܬܐ ܟܠ ܡܕܐ. ܘܓܒܐ ܠܐ. ܒܝܢܐ ܚܣܘܪܢܝ ܕܝ ܦܠܝܓܘܬܐ ܕܡܝܢܢ ܝܐ، ܒܝܢܐ ܗܪܣܝܣ ܕܡܝܢܢ ܐܝܫ ܛܘܝܐ. ܗܢܐ ܕܟܬܢܐ ܪܘܚܢܝܐ ܕܟܬܢܐ ܒܣܪܐ ܚܪܟܢܝ. ܗܢܐ ܒܓܦܠܐ ܪܒܬܢܐ. ܘܚܛܝܬܐ ܥܡܝܐ ܟܢ ܡܫܘܬܦܐ ܘܫܪܝܟܐ ܕܐܝܬܢܐ. ܐܝ ܥܩܝܒܐ ܕܐܝܬܝܐ ܒܩܪܝܬܐ ܗܢܝ ܡܦܘܬܐ ܕܝ ܚܛܝܬܐ ܕܝ ܦܠܝܓܘܬܐ ܕܘ ܥܡܐ ܣܘܪܝܝܐ، ܗܢܟ ܐ ܪܘܚܢܝܐ ܕܟܡܥܘܢܢܐ ܘܕܟܡܥܘܢܢܐ ܒܣܪ ܟܣܬܐ، ܫܪܝܟܐ ܝܢܐ ܕܘ ܡܝܕܢܐ. ܗܬܝܢܐ ܩܕ ܡܝܙܘܓܬ، ܐܘ ܗܬܝܢܐ ܩܕ ܡܝܙܘܓܬ، ܠܐ ܡܬܦܟܪܬ ܒܘ ܥܡܐ ܕܪܘܚܟ، ܘܠܐ ܡܬܦܟܪܬ ܒܘ ܫܘܒܚܐ ܕܐܠܗܐ. ܕܡܬܢܐ ܢܥܝܡܐ ܠܐ ܟܒܥܢܐ، ܠܐ ܚܪ ܠܝ ܡܢ ܢܥܝܡܐ، ܗܣܐ ܕܡܬܢܐ ܢܥܝܡܐ ܠܐ ܟܒܥܢܐ. ܘܥܡܢܐ ܕܝܕܘ ܟܕ ܡܟܙܘܬ. ܩܝ ܟܠܐ ܕܦܪܘܕܐ ܠܙܠܡܬܢ ܡܢ ܒܠܩܐ ܡܚܬܝ ܒܢܘ ܥܡܐ ܢܥܝܡܐ. ܫܝܚܐ ܡܘܠܐ ܡܟܐ ܦܪܣܝ ܟܝ ܡܩܡܢܘ. ܡܘܠܐ ܠܐܒܪܗܡ ܡܩܡܢܘ. ܗܘ ܕܡܬܝܩܡ ܡܢ ܡܝܕܢܐ ܟܡܬܝܩܡ ܠܗ ܐܒܢܐ. ܘܕܣܘܡ ܐܘ ܫܘܓܠܐ ܕܐܝ ܘܙܝܦܐ ܕܐܠܗܐ ܟܒܝܠܗ. ܒܣ ܐܠܗܐ ܠܐ ܢ ܠܐ ܟܒܥܝ ܐܢܐ ܒܢ ܕܡܝܐ ܩܪܝ ܐܘ ܫܘܒܚܐ ܕܐܠܗܐ. ܘܐܘ ܫܪܦ ܕܘ ܥܡܐ ܕܪܘܚܗ ܐܠܗܐ ܒܚܝ ܠܐ ܟܒܠܗ. ܢܥܝܡܐ ܕܝ ܕܪܘܟܬܐ. ܠܐ ܡܟܝܦܐ ܠܐ ܡܘܪܕ ܕܪܘܟܬܐ ܡܢ ܢܥܝܡܐ. ܗܬܝܢܐ ܩܕ ܠܐ ܟܒܥܬ، ܐܘ ܗܬܝܢܐ ܩܕ ܠܐ ܟܒܥܬ، ܚܘܕܡܬ ܐܘ ܢܦܘܣ ܕܘ ܥܡܐ ܕܪܘܚܟ ܘܡܪܘܬ ܠܗ. ܘܠܐ ܟܒܥܬ ܡܝܩܪܬ ܐܘ ܐܝܩܪܐ ܕܐܠܗܐ ܗܘ ܕܡܠܐ ܕܡܛܘܬܘ ܐܒܢܐ ܘܒܢܬܐ ܕܗܘܢ ܐܠܝ ܥܡܐ. ܐܝܕܐ ܐܪܒܥ ܢܦܫܬܐ ܐܘ ܚܡܫ ܢܦܫܬܐ ܕܠܐ ܡܘܠܕܘܬܘ، ܘܥܡܐ ܟܠ ܕܐܬܐ ܟܢܘܥ ܘܟܥܝܩ ܘܟܙܐ ܘܟܬܝܡ. ܚܘܪܘܦ ܫܘܪܐ ܕܪܒܐ ܟܘܐ، ܐܝ ܡܩܒܪܐ ܚܡܕܠܗ، ܐܙܝܕ ܡܘ ܡܘܠܘܕܐ ܟܫܘܓܠܐ. ܐܠܗܐ ܡܚܣܠܗ. ܐܝ ܡܩܒܪܐ ܐܙܝܕ ܡܘ ܡܘܠܘܕܐ ܕܟܡܘܠܕܝܢܐ ܠܘ ܥܡܐ ܕܪܘܚܢ ܟܫܘܓܠܐ. ܟܒܥܢܐ ܗܪ ܡܠܟܐ، ܝܥܢܝ، ܠܫܢ ܠܐ ܝܪܟܐ ܐܝ ܡܣܠܐ، ܐܠܐ ܐܒܘܬܐ، ܐܠܐ ܡܠܦܢ̈ܐ ܪܒܐ ܒܐܡܪܐ ܐܠܐ ܣܘܪܝܝܐ ܡܢܗ ܩܪܝܢܐ ܠܟܘ ܠܝܬܐ problem، ܗܢܝ ܡܒܘܥܐ ܝܢܐ. ܝܥܢܝ ܗܝܟܐ ܕܚܝܪܬܐ ܒܘ ܟܬܒܐ ܩܕܝܫܐ، ܒܘ ܟܬܒܐ ܩܕܝܫܐ ܒܘ ܢܩܘܣܐ ܟܝܬܐ 250 ܕܟܬ̈ܐ ܟܟܬܒܐ ܥܠ ܐܘ ܥܡܐ ܣܘܪܝܝܐ ܕܟܝܬܐ ܪܘܡܝܐ ܘܕܟܝܬܐ ܐܘ ܫܡܐ ܕܪܡ ܬܡܐ. ܩܒܠ ܕܘ ܡܝܕܢܐ ܓܠܒܐ ܥܡܐ ܐܝ ܫܡܐ ܩܝܕ ܒܘ ܟܬܒܐ ܩܕܝܫܐ ܠܝܬܐ. ܗܬܐ ܟܬܒܘ ܩܝܕ ܣܐ، ܥܡ ܝܣܪܝܠ ܟܡܝ ܝܐ ܡܫܝܚܐ ܐܬܝ ܠܘ ܥܦܪܝܕܢ ܐܢܝ ܡܣܝܐ. ܗܬܐ ܐܘ ܝܘܡܐ ܦܝܕܐ ܐܐ ܐܒܗܬܬܟܘ، ܐܐ ܡܠܟܬܟܘ ܕܗܘܐ ܪܘܡܝܐ، ܐܘ ܥܡܬܟܘ ܕܗܘܐ ܪܘܡܝܐ، ܒܝܢܐ ܢܒܝ̈ܐ ܗܘܐ، ܒܝܢܐ ܩܕܝܫ̈ܐ ܗܘܐ، ܐܒܪܢ ܦܩܐ، ܘܡܫܝܚܐ ܐܬܝ ܓܒ ܐܒܓܪ ܐܘ ܡܠܟܐ، ܫܐܠܐ ܐܘ ܙܠܡܐ ܕܝܠ ܬܡܐ، ܠܟ ܡܢܦܥ ܠܟܘ ܟܬܒܬܘܢ ܩܐ ܡܝܕܢܐ ܫܦܝܪܐ ܡܝܕܐ ܛܒܐ ܠܣܘܪܝܝܐ. ܫܐܠܐ ܐܓܪܬܐ ܠܐܒܓܪ، ܐܒܓܪ ܡܫܐܠܐ ܠܗ، ܠܝܬ ܦܝܕܐ ܓܒܝܟܘ. ܠܟ ܡܦܨܚܘܬܐ ܒܬܡܐ ܡܝܕܬܟܘ. ܐܝܡܐ ܡܦܨܚܘܬܐ، ܐܘ ܝܘܡܐ ܣܠܡܐ ܥܠܝ. ܕܗܘܬܘ ܦܨܝܚܘܝܐ ܒܘ ܡܝܕܢܐ ܕܕܥܘܬܘ. ܦܛܪܘܣ ܐܘ ܫܠܝܚܐ ܐܘ ܩܡܝܐ ܕܫܠܝܚܐ ܐܬܝ ܡܚܬ ܠܗ ܐܘ ܬܡܢ ܕܝ ܥܕܬܐ ܓܒܝܟܘ ܓܒ ܣܘܪܝܝܐ، ܗܪ ܗܬܘ ܦܨܝܚܘܝܐ. ܐܝܡܐ ܕܝܩܢܘܬܘ ܡܠܐ ܥܕܐ ܦܛܪܘܣ ܐܘ ܫܠܝܚܐ ܠܐ ܡܚܬ ܠܗ ܟܐܦܐ ܒܘܬܝܩܢ، ܘܬܝܩܢ ܒܘ ܙܘܪ، ܒܘ ܕܪܐ ܕ15 ܡܚܬ ܠܗ ܥܕܬܐ ܓܠܒܐ ܪܒܬܐ ܥܠ ܫܡܐ ܕܡܪܝ ܦܛܪܘܣ. ܚܨܘܨܝ ܠܫܢ ܕܡܝ ܦܛܪܘܣ ܐܘ ܫܠܝܚܐ ܕܝܕܢ ܝܘ. ܐܝ ܥܕܬܐ ܕܘ ܦܦܐ، ܕܘ ܡܩܡ، ܐܝ ܩܡܝܬܐ ܕܡܩܡܝܐ، ܐܝ ܥܕܬܐ ܕܡܪܝ ܦܘܠܘܣ، ܟܠܝܐ ܬܡܐ ܘܟܕܥܝܢܐ ܐܘ ܡܝܕܢܐ ܘܟܐ. ܐܡܐ ܒܝ ܦܘܠܝܛܝܩܐ ܒܘ ܙܘܪ، ܙܘܪܝܐ ܣܝܡ ܫܘܠܐ، ܐܡܪ ܡܝܕܐ ܕܘ ܙܘܪ ܠܐ ܬܝܘ ܫܦܝܪܐ. ܒܘ ܟܬܒܐ ܩܕܝܫܐ ܐܘܟܐ ܦܣܝܕܘܢܝܘܣ، ܐܢܐ ܕܟܝܬܝܘ ܡܢ ܪܘܕܘܣ. ܟܐܡܪ ܗܢܝ ܕܟܡܝܢܐ ܝܢܐ ܣܘܪܝܝܐ ܗܢܐ ܗܢܝ ܐܪܡܝܐ ܝܢܐ. ܐܘܣܒܝܘܣ ܐܘ ܩܝܣܪܝܐ، ܐܚܢܢ ܠܐ ܬܘܝܢܐ ܬܡܐ، ܐܚܢܢ ܠܐ ܡܠܢ ܠܗ ܟܬܒܐ ܗܘܟܐ. ܡܠܐ ܡܢ ܐܪܡ ܐܪܡܝܐ، ܗܢܝ ܟܡܝܕܝܐ ܕܟܝܢܐ ܣܘܪܝܝܐ. ܘܒܘ ܠܫܢܐ ܐܪܡܝܐ ܕܟܝܬܝܘ ܗܢܐ، ܕܟܝܬܝܘ مشهور، ܡܩܠܒܐ ܐܫܬܐ ܟܬܒܝܬܐ ܡܘ ܣܘܪܝܝܐ ܐܪܡܝܐ ܠܘ ܝܘܢܝܐ، ܗܝܢܐ ܕܟܐ ܟܕܥܝ ܒܘ ܠܫܢܢ ܡܪܝ ܝܘܢܝܣ ܕܪܐ، ܗܝ ܒܘ ܕܪܐ ܕ14، ܗܝܢܐ ܕܟܐ ܟܕܥܝ ܒܘ ܠܫܢܐ ܐܪܡܝܐ، ܝܥܢܝ ܐܘ ܣܘܪܝܝܐ، ܐܘܟܐ ܒܪ ܨܠܝܒܝ ܟܐ ܟܬܒ ܥܠܗ، ܒܣ ܐܢܐ ܩܪܢ ܠܘܟ ܗܘܟܐ ܟܝܬܐ، ܡܐ ܩܪܢ ܠܘܟ ܗܬܐ ܬܘܡܐ ܥܕܐ. ܬܘܡܐ ܥܕܐ، ܚܡܐ ܬܠܡܝܕܐ ܕܘ ܦܛܪܝܪܟܢܐ ܕܐܬܝܐ، ܡܚܟܐ ܠܗ ܐܘ ܦܛܪܝܪܟܢܐ ܕܐܬܝܐ ܡܠܐ ܐܚܢܢ ܟܠܢ ܐܪܡܝܐ ܝܢܐ ܒܘ ܓܢܣܐ. ܐܘ ܩܘܠܢ ܐܚܢܢ ܠܐܙܡ ܣܝܡܝܢܐ ܠܘ ܥܡܘܕ ܪܘܚܢ. ܐܚܢܢ ܡܣܬܪܢܐ ܕܝ ܐܪܡܝܘܬܐ، ܕܘ ܠܫܢܐ، ܕܝ ܥܕܬܐ ܐܡܗܝܬܐ، ܕܝ ܐܘܡܬܐ ܣܘܪܝܝܬܐ ܕܠܐ ܡܕܓܫܬܢ ܠܐ ܠܫܢ ܘܬܝܩܢ ܕܡܪܐ ܥܠ ܐܢܐ ܕܟܢܐ ܟܠܕܝܐ، ܘܠܐ ܠܫܢ ܢܣܛܘܪ ܡܚܬ ܫܡܗ ܬܢܘܟ ܢܣܛܘܪܢܝܐ. ܘܠܐ ܠܫܢ ܡܠܟܝܐ ܕܡܚܬ ܫܡܗ ܡܠܟܝܐ. ܠܐ ܠܫܢ ܡܪܘܢܝܐ ܕܡܚܬ ܡܪܘܢܝܐ ܘܐܙܢܐ ܒܨܪܢ ܢܘܟܪܝܐ ܘܡܚܬ ܐܘ ܡܕܥܬܐ ܬܡܐ ܛܪܠܗ ܡܘ ܥܡܘܕ ܪܘܚܐ ܡܘ ܢܬܐ. ܐܪܡܝܐ، ܗܢܝ ܝܥܢܝ ܟܡܢܐ ܣܘܪܝܝܐ، ܐܘ ܠܫܢܐ ܐܪܡܝܐ ܕܟܝܬܝܘ ܣܘܪܝܝܐ، ܒܘ ܥܘܬܕܐ ܕܬܘܡܐ ܥܕܐ ܟܐ ܟܬܒ، ܠܐ ܬܝܐ ܟܣܝܬܐ ܡܢ ܝܕܘܥܐ ܕܘ ܠܫܢܐ ܣܘܪܝܝܐ ܗܘܝ ܠܫܢܐ ܕܥܡܐ ܓܠܒܐ ܪܒܐ ܘܩܘܝܐ ܕܥܝܫܐ ܒܝ ܦܠܓܘܬܐ ܪܒܬܐ، ܡܐ ܐܣܪܘܬܐ ܕܘ ܡܕܢܚܐ ܝܥܢܝ ܒܝ ܕܘܟܬܐ ܕܣܘܪܝܐ ܕܟܡܝܢܐ ܠܗ ܒܝܬ ܢܗܪܝܢ ܘܡܘܨܠ ܘܝܪܥܐ ܕܣܢܥܪ ܘܗܢܝ ܕܟܝܬܝ ܚܕܪܐ ܘܟܠܗ ܗܢܝ ܐܣܪܘܬܢܐ ܕܟܝܬܝܘ ܓܠܝܬܐ ܐܝ ܡܣܠܐ، ܐ ܩܒܝܠܬܐ، ܐ ܬܘܠܕܬܬܐ، ܐ ܫܪܒܬܬܐ ܟܠܗ ܬܡܐ ܝܢܐ. ܥܠ ܐܘ ܚܣܬܐ ܐܘ ܠܫܢܐ ܣܘܪܝܝܐ ܠܐ ܟܐ ܡܩܪܐ ܒܝ ܥܬܝܩܬܐ، ܝܥܢܝ ܒܝ ܬܘܪܐ، ܐܠܐ ܠܫܢܐ ܐܪܡܝܐ. ܘܗܢܐ ܣܐ ܐܘ ܫܡܐ ܕܐܘ ܫܪܪܐ ܗܢܐ ܝܘ. ܘܐܘ ܩܡܝܐ ܗܢܐ ܕܟܐ ܡܚܙܐ ܐܠܢ ܣܐ. ܬܘܡܐ ܥܕܐ ܠܐ ܒܠܚܘܕܐ ܟܐ ܩܪܐ ܡܘ ܟܬܒܐ، ܟܐ ܐܡܪ ܐܚܢܢ ܣܐ ܙܬܢ ܟܐ ܡܐܟܕܝܢܐ ܐܘ ܡܝܕܢܐ. ܟܐ ܡܫܪܝܢܐ ܐܘ ܡܝܕܢܐ ܕܟܝܬܝܘ ܗܘܟܐ. ܗܢܐ ܐ ܣܘܪܝܝܐ ܒܪܘܚܝܐ ܟܐ ܡܕܥܝ ܠܘ ܠܫܢܬܐ ܒܘ ܫܡܢܐ، ܟܡܝܢܐ ܠܟܘ ܠܫܢܐ ܐܪܡܝܐ. ܘܗܢܐ ܫܡܗܐ، ܝܥܢܝ ܐܝ ܨܦܬܐ ܕܝ ܣܘܪܝܝܘܬܐ، ܠܐ ܟܐ ܡܚܙܝܐ ܐܠܐ ܒܠܚܘܕܐ ܣܐ ܟܬܘܐ ܘܣܐ ܣܝܘܡܐ ܕܝܘܢܝܐ ܕܪܘܡܝܐ، ܡܡܩܡ ܡܫܝܚܐ، ܥܠ ܕܝ ܬܘܠܕܬܐ ܡܫܝܚܝܬܐ، ܒܝ ܕܘܟܬܐ ܒܝ ܝܪܥܐ ܕܣܘܪܝܝܐ ܐܪܡܝܐ ܢܦܝܩܐ، ܒܝ ܕܘܟܬܐ ܕܟܐ ܡܝܬܡܪܐ ܒܝܬ ܐܪܡ. ܟܐ ܡܩܪܝܐ ܕܝܠܢܐܝܬ، ܝܥܢܝ خاصة ܟܡܩܪܘܐ ܡܝܘܢܘܝܐ ܣܘܪܝܐ. ܘܗܣܐ ܬܡܐ ܒܕܐܠܗ، ܘܬܡܐ ܝܥܝܐ، ܬܡܐ ܡܘܪܩܠܗ، ܘܒܘܚ ܕܐܘܣܬܐ ܫܩܝܠܗ ܐܝܩܪܐ ܓܠܒܐ ܥܠܝܐ. ܘܒܡܛܝܘܟܝ ܐܝܡܐ ܕܐܘ ܘܠܝܬ ܗܝܐ ܕܟܬܝܐ ܐܝ ܦܢܝܬܐ ܕܘ ܫܘܓܠܢܐ، ܩܡܝܬܐ ܩܪܝܐ، ܗܣܐ ܐܝ ܡܕܝܢܬܐ ܕܒܬܘܕܝ ܐܒܐ ܐܡܫܝܚܝܐ ܩܡܝܐ. ܥܠ ܐܘ ܟܣܬܐ ܟܠܗ ܗܝܢܐ ܕܟܬܢܐ ܡܢ ܒܝܬ ܐܪܡ ܕܥܝܪܝ ܠܝ ܗܝܡܢܘܬܐ ܒܡܫܝܚܐ ܩܪܢ ܣܘܪܝܝܐ. ܥܡܬܐ ܟܠܗ ܐܝ قبيلة ܐܪܡܝܬܐ ܟܠܗ بشكل عام، ܝܥܢܝ ܓܘܢܐܝܬ، ܡܩܡ ܕܡܛܝܐ ܠܡܫܝܚܐ ܘܕܡܥܬܩܐ ܕܚܕܢܐ ܘܝܘܠܦܢܐ ܕܡܫܝܚܐ ܐܝ ܗܝܡܢܘܬܐ ܕܗ، ܢܩܝܠ ܡܝܢܐ، ܬܠܝ ܡܝܢܐ، ܐܫܡܐ ܒܐܫܡܐ، ܐܘ ܐܫܡܐ ܐܪܡܝܐ ܟܝܟ ܒܕܘܟܬܐ ܐܘ ܣܘܪܝܝܐ. ܘܐܝ ܡܬܣܬܐ ܟܠܗ ܒܟܠܗ، ܥܡܐ قبيلة ܕܗ، ܥܡܐ ܫܒܛܐ ܕܗ، ܥܡܐ ܓܢܪܣܝܘܢܐ ܕܗ، ܘܥܡܐ ܦܪܥܐ ܕܗ، ܩܪܝܐ ܐܘܡܬܐ ܣܘܪܝܝܬܐ، ܘܠܫܢܐ ܩܪܝ ܣܘܪܝܝܐ ܗܘܠ ܐܕܝܘܡܐ. ܟܐܡܪ، ܘܐܘ ܝܘܠܦܢܐ ܘܐܝ ܝܕܥܬܐ ܕܐ ܩܢܘܢܐ ܕܘ astronomy، ܐ ܒܒܠܝܐ ܐܪܡܝܐ ܩܡܝܐ ܢܩܦܠܗ ܐܘ ܡܝܕܢܐ. ܗܢܐ ܟܡܝܬܡܪܣܬܐ ܟܠܕܝܐ. ܐܘ ܚܒܪܐ ܕܟܠܕܝܘܬܐ، ܝܕܥܬܐ ܝܐ ܒܘ ܠܫܢܐ ܣܘܪܝܝܐ ܐܪܡܝܐ، ܝܥܢܝ ܚܝܪܐ ܒܘ ܦܠܟܝܐ. ܟܐܡܪܐ ܕܐܡܪܢ ܟܘ ܥܠ ܠܫܢܐ ܣܘܪܝܝܐ ܘܥܠ ܢܘܩܨܢܝܐ ܕܗ. ܐܘ ܠܫܢܐ ܕܢ ܩܕܝܫܐ ܝܐ. ܥܬܝܩܐ ܝܐ، ܝܥܢܝ antique ܝܐ. ܗܘܠ ܕܡܝܢܐ ܚܒܪܐ ܒܘ ܢܘܟܪܝܐ، ܓܠܒܐ ܠܐ ܟܒܣܡܟܘ. ܡܕܡܝܢܐ antique، ܝܥܢܝ ܕܟܝܪܐ. ܡܕܡܝܢܐ ܥܬܝܩܐ ܝܐ، أعتق ܡܢ ܟܠ ܠܫܢܐ، ܝܥܢܝ ܟܘ ܟܬܝܐ ܡܕܐ ܢܩܘܨܐ. Antique ܝܐ، ܘܟܐܡܪܐ ܕܐܡܪܢܣܬܐ، ܗܢܐ ܐܘ ܠܫܢܐ، ܐܘ ܬܡܠ ܕܐ ܠܫܢܐ ܕܒܪܝܬܐ ܟܠܗ ܒܡܚܫܘ. ܬܪܝ ܫܟܠܬ ܝܐ ܐܘ ܬܡܠ ܕܐ ܠܫܢܐ ܚܪܢܐ. ܚܕ ܡܢܗ، ܐܘ ܠܫܢܢܐ ܗܝ ܗܝܐ خام، ܗܝ ܗܝܐ ܥܬܝܩܐ، ܐܘ ܠܫܢܐ ܕܒܒܠ، ܒܨܪ ܒܝ ܓܡܝܐ ܕܢܘܚ، ܟܡܬܝܩܢܝܢܐ ܐܘ ܠܫܢܢܣܬܐ ܒܝ ܩܡܝܬܐ ܐܠܗܐ ܙܪܥ ܠܗ ܒܠܫܢܐ، ܒܗܘܢܐ ܕܐܕܡ ܘܕܘ ܓܢܣܐ ܕܗ، ܗܘܠ ܕܡܛܝ ܢܘܚ، ܘܢܘܚ ܐܝܢܐ ܩܕ ܡܢܚܬ ܐܝ ܓܡܝܐ ܒܘ ܠܫܢܢܐ ܕܟܬܘܐ ܥܬܝܩܐ، ܒܘ ܫܟܠܐ ܕܝܕܗ، ܒܕܠܗ ܡܚܬܝ ܒܘܪܓܐ ܒܒܒܠ، ܐܘ ܥܡܐ ܝܪܘ، ܒܕܠܗ ܣܝܡܝ فلسفة، حتى ܒܕܠܗ ܣܝܡܝ opposition مقابل ܕܐܠܗܐ، ܝܥܢܝ ܡܚܝ ܪܘܚܐ ܕܟܬܢܐ ܩܘܝܐ ܟܣܡܩܝܢܐ ܗܘܠ ܥܝܒܐ. ملحوظة، ܐܘ ܝܘܡܐ ܠܐ ܕܥܝܒܐ، ܠܐ ܠܥܠܡܐ ܥܝܒܐ، oxygen ܠܝܬܘ ܕܣܠܩܝ ܠܬܡܐ ܡܘܬܘ ܟܡܝܬܝ. ܐܠܗܐ ܐܡܘܪܗ ܗܡܢܐ ܓܠܒܐ ܠܐ ܛܪܘ ܠܐ ܬܥܒܝ، ܐܝ ܛܒܬܐ ܕܒܝܢܢ ܠܫܢܐ ܚܪܢܐ، ܐܘ opposition ܛܪܘܝܐ ܠܗ ܩܐ ܒܝܢܬܝܗܝ، ܠܐ ܒܝܢܝ ܘܐܠܗ، ܛܪܘ ܐܫܡܐ ܡܒܪܒܙܝ ܒܘ ܥܠܡܐ، ܗܣܐ ܗܘܝܐ سبب ܒܒܪܝܬܐ ܟܠܗ ܡܒܪܒܙܝ، ܐܡܐ ܐܘ ܠܫܢܐ ܣܘܪܝܝܐ ܦܐܫ ܒܕܘܟܬܐ ܕܗ. ܦܐܫ ܒܒܒܠ ܐܘ مركز ܕܐ ܣܘܪܝܝܐ. ܢܫ̈ܐ ܚܪ̈ܢܐ ܛܪܘ ܠܐ ܚܫܘ ܒܒܠ ܕܟܬܝܐ ܐܣܪܐ ܕܢܫ̈ܐ ܚܪ̈ܢܐ، ܐܝܢܐ ܕܐ ܣܘܪܝܝܐ، ܐܪܡܝܐ، ܩܕܡܝܐ، لأن ܐܪܡ ܒܬ ܬܘܠܕܬܐ ܕܗ، ܡܥܫ ܠܗ ܐܩܐ ܣܢܝ ܒܕܘܟܬܐ، ܘܗܝ ܡܥܠܐ ܠܗ ܐܝ ܡܪܕܘܬܐ. ܟܝܬ ܢܫ̈ܐ ܟܚܫܝ ܪܘܚܝ ܝܠܝܦ̈ܐ، ܟܡܐ ܒܠܝܡܬܘ ܠܫܢܐ ܣܘܪܝܝܐ ܘܓܢܣܐ ܣܘܪܝܝܐ ܕܝ ܚܣܪܬܐ ܠܣܐ، ܢܫ̈ܐ ܠܐ ܟܫܦܪ ܠܗ ܡܕܐ ܛܒܐ ܒܝܢܬܢ ܓܒܢ. ܐܡܐ ܐܚܢܢ ܟܫܦܪ ܠܢ ܝܘ. ܐܘ ܠܫܢܐ ܕܢ ܒܡܩܐ ܟܚܫܒܝܢܐ ܠܗ ܐܘ ܚܪܢܐ ܠܐ ܡܘܢ ܫܦܩܢܐ، ܘܐܘ ܚܪܢܐ ܟܡܝܢܐ ܠܗ ܐܘ ܬܡܠ ܕܐ ܠܫܢܐ ܝܘ، ܒܘ ܕܪܐ ܕܐ ܬܫܥܐ ܟܘܬ ܣܝܕܢܣܬܐ، ܣܘܡ تقدير ܡܝܕܢܐ، ܒܘ ܕܪܐ ܕܐ ܬܫܥܐ ܒܝܢ ܠܐ 9 ܠܐ 10، ܐܝ ܓܒܪܘܬܐ ܕܐ ܣܘܪܝܝܐ ܕܘ ܘܩܬܐ ܕܟܬܢܐ ܦܘܢܝܩ ܕܐܪܡܝܐ، ܒܘ ܕܪܒܐ ܕܝ ܬܓܪܘܣܐ، ܒܘ ܕܪܒܐ ܕܝ ܣܥܘܪܘܣܬܐ ܕܙܢܐ ܠܘܪܝܦܝ، ܗܘܐ ܒܝ ܩܡܝܬܐ ܠܐ ܝܘܢܘܝܐ. ܡܒܠܐ ܐܝ ܣܓܣܬܐ ܕܘ ܒܥܠܘܣܬܐ ܒܝܢ ܝܘܢܘܝܐ، ܘܡܒܠܐ ܐܘ ܦܣܘܪܐ ܕܐ ܟܐܦܐ ܚܘܪܣܬܐ ܠܬܡܐ ܘܐܝ ܡܪܕܘܬܐ، ܐܡܐ ܐܝܘ ܠܗ ܢܦܝܩܐ ܓܒܘܪܐ. ܐܝ ܨܢܥܐ ܕܝ ܟܝܦܘܣ ܕܐܙܕ ܡܝܢܐ ܡܩܕܡܐ ܠܗ، ܘܐܝ فلسفة ܕܘ ܠܫܢܐ ܕܝ ܕܥܬܘܣ ܕܐܙܕ ܡܝܢܐ ܡܩܕܡܐ ܠܗ. ܐܚܢܐ ܒܠܚܘܕܐ ܝܠܝܦܝܢܐ ܕܘ ܒܝܢܐ ܠܐ ܫܩܠܝܢܐ. ܐܝܩܝܘ، ܥܠܡܘܢܐ. ܐܚܢܐ ܩܝܢ ܕܘ ܒܝܢܐ ܘܡܠܕܢ الغير. ܡܪ ܟܘܪܢ، ܐܘ ܠܫܢܐ ܕܐܪܐ ܒܫܘܩܘܢܐ ܟܬܝܪ ܟܬܘܒܐ ܕܢܛܝܪܐ ܛܘܒܐ، ܚܘܙܘܬܐ ܣܡܢܢ logo، ܒܘ conference ܩܡܘ ܣܡܢܢ ܒܕܝܐ ܡܢ ܥܠ ܣܘܪܝܘܝܐ، ܚܘܙܘܬܐ ܐܘ logo، ܡܢ ܡܘܟܘ ܚܙܐ ܠܗ ܟܘܪܐ ܡܢܝܘ، ܡܚܬܢ ܐܐ ܐܣܘܬܐ ܕܣܘܪܝܘܝܐ ܒܝ ܫܡܫܘ، ܘܒܝܕܐ ܐܘܪܡܘܝܬܐ ܡܩܕܡܘ ܠܒܪܝܬܐ ܟܘܠܐ ܠܐ ܚܪܦܬ، ܚܪܦܬ ܕܒܪܝܬܐ ܚܕܘܪܢܐ، ܝܥܢܝ ܗܘܠܐ ܢܘܗܪܘ، ܐܝ ܐܠܦܒܝܬ ܗܘܠܐ ܢܘܗܪܘ، ܠܐ ܐܠܦܒܝܬ ܚܪܢܐ. ܗܘ ܚܣܬܐ ܠܫܢܐ ܕܢ ܙܢܓܝܢܝܘ. ܐܡܐ ܟܘܒܢܐ ܕܘܡܢܐ ܡܝܕܐ ܛܪܘܢܫܐ ܠܐ ܟܘܝܘܠܗ. مع الأسف ܐܘ ܠܫܢܢܐ ܠܫܢܐ ܕܥܡܐ ܟܬܝܘ إرادة ضعيف، ܘܕܟܘܡܚܢ ܐܘ ܠܫܢܐ ܕܪܘܚܐ. ܐܚܢܐ ܟܘܡܚܝܢ ܐܘ ܠܫܢܐ ܕܢ. ܥܠ ܐܘܟܐ ܐܘ ܠܫܢܢܐ ܕܝܕܢ ܠܐ ܟܩܕܪܥܐ ܠܗ لأن ܟܘܡܚܝܢܝܢܐ ܠܗ، ܘܠܐ ܓܪܚܡܝܢܐ ܠܗ. ܩܝܘ ܡܠܝ ܚܝܢܐ ܥܡܐ، ܚܘܪܘ. ܡܘ ܒܡܘ ܟܠ ܚܘ ܥܕܐ ܟܕܥܘܬܐ ܠܫܢܐ ܕܢ ܢܘܟܪܘܝܐ. ܘܟܒܚܘ ܟܬܘܬܐ ܓܪܘܣܘ، ܐܣܝܘܡܬܟܘ، ܐܦܬܟܪܬܟܘ، ܗܢܟܘ ܡܚܬܘܬܐ ܒܟܬܘܒܐ، ܒܕܦܝܬܪ، ܒܡܟܝܬܒ، ܒܘ computer، ܟܠ ܡܠܐ راحت، حتى ܗܢ ܡܢܟܘ ܟܝܬܘ، ܠܐ ܟܚܝܪܬܘ ܒܘ computer، ܟܘܟܬܘܬܘ، ܗܝ ܪܘܚܐ ܟܘܟܘܬܘ ܐ ܠܫܢܐ ܕܢ ܢܘܟܪܘܝܐ ܡܝ ܕܐܬܘ ܟܕܥܘܬ ܠܗ. ܟܠ ܚܘ ܟܘܩܪܘܬܘ ܘܟܘܟܬܘܬܐ ܠܫܢܐ ܕܢ ܢܘܟܪܘܝܐ. ܗܡܐ ܗܘ ܠܫܢܬܟܘ ܟܡܘܬܘ ܡܠܡܘܢܐ. ܐܝܢܐ ܩܕ ܐܘܟ ܣܝܡܬܘ ܫܟ ܚܝܢܐ ܥܡܐ. ܡܫ ܟܠ ܟܡܘܬܘ ܐܝܢܐ ܚܝܢ. ܥܕܐ ܟܘ ܫܐܠܢܘ، ܐܢܐ ܥܡܝܟܘ دخيل. ܟܡܐ ܡܝܢܢ ܩܕܪ ܒܘ ܠܫܢܢܐ ܕܝܕܢ ܒܘ ܣܘܪܝܘ ܡܨܪ report، ܘܡܣܬܩ ܠܗ ܕܡܝܢܐ ܠܘ ܣܘܢܝܕܘܣ، ܡܣܬܩ ܠܗ دائرة ܡܝ ܕܝܕܢ، ܐܘ دائرة ܡܐ ܕܘܠܢܝ، report ܟܬܝܘ wissenschaftlich، ܟܬܝܘ ܐܝܕܚܣܢܘܝܘ، ܟܘܬܘ ܐܝܒܗ ܘܡܩܕܡ ܠܗ ܒܘ ܫܟܠܢܐ. ܡܐ ܡܢܟܘ، ܟܡܐ ܡܢܟܘ ܟܝܬܘ؟ ܫܩܘܠܐ ܓܠܒܐ ܒܠܟܝ ܣܝܕܢܐ استثناء، ܟܝܬܘ استثناء ܒܝܢܘܬܢ. ܝܥܢܝ ܠܐ ܡܘܠܝ ܥܕܐ ܠܐ ܡܠܦܢܐ ܒܝܢܘܬܢ ܗܘܐ قوي. ܡܘܠܝ ܠܐܢܝ ܕܝܫ ܠܟ ܡܣܬܥܡܠܘ ܣܘܪܝܘܝܐ. ܠܐܢܝ ܕܝܫ ܠܟ ܪܚܡܘ ܣܘܪܝܘܝܐ. ܚܘܪܘ ܐܢܐ ܩܨܢܐ ܟܘܦܫܢܐ ܒܥܝܬܘܬܐ ܒܕܝܪܐ ܒܗܢܐ، ܘܝ ܪܘܚܐ ܕܝ ܟܘܠܐ ܟܘܒܝܢܐ ܩܡܘ ܠܫܢܢܐ، ܥܓܙܒܢܘ ܠܐ ܗܘܝ ܠܝ مثلا، ܥܨܝܐ ܒܥܨܝܐ ܐܘ ܓܪܡܬܝܟ ܕܘ ܠܫܢܢܐ، ܝܥܢܝ ܠܐ ܗܘܝ ܠܝ ܙܒܢܐ ܕܩܕܪܢܐ ܝܠܦܢܐ ܠܗ. ܒܠܟܝ ܗܘܢܝ ܠܐ ܓܪܫܬܢ ܠܢ ܒܪܒܘܬܐ ܕܝ ܒܕܝܪܝ. ܐܡܐ ܒܘܢܐ ܩܘܨܐ ܟܘܩܪܢܐ ܐܓܪܬܐ، ܟܘܩܪܢܐ report، ܟܘܩܪܢܐ ܡܓܠܬܐ، ܟܘܩܪܢܐ ܣܦܪ ܝܘܡܐ، ܟܘܩܪܢܐ ܟܬܒܬܐ ܟܬܒܐ، ܟܘܩܪܢܐ مكتب ܙܒܢܐ ܒܘ ܠܫܢܐ ܣܘܪܝܘܝܐ ܟܘܦܗܡܢܐ ܟܘܠܗ. ܥܠ ܐܘܟܐ ܗܬܣܬܐ ܦܠܓܐ ܕܝ ܚܣܪܝܐ. ܐܘ ܠܫܢܢܐ ܠܫܢ ܥܘܫ ܡܓ ܠܙܡ ܣܝܡܝܢܐ. ܠܫܢ ܩܗܪܬܐ ܡܛܐ ܠܘ اعتبارܐ ܕܝ، ܗܢܐ ܣܝ ܕܘܟܪܘܝܐ، ܠܫܢ ܡܛܐ ܠܘ ܐܝܩܪܐ ܕܝ. ܘܠܫܢ ܕܡܩܝܙܢܝܢܐ ܐܚܢܐ ܕܡܟܣܦܝܢܐ ܐܘ ܐܝܩܪܐ ܕܢ. ܠܫܢ ܐܘ ܡܝܕܢܐ، ܐܢܐ ܡܩܕܡ ܠܝ ܐܘ ܦܟܪܐ ܕܝ، ܐܝ ܛܠܒܝܐ ܕܝ، ܠܘ ܣܘܢܝܕܘܣܐ ܕܢ ܐܘ ܩܕܝܫܐ. ܘܡܚܟܐ ܠܝ ܘܛܠܒ ܠܝ ܡܘ ܣܘܢܝܕܘܣ ܩܕܝܫܐ، ܕܝ ܚܪܦܐ ܢܦܩܘ ܡܘ ܣܘܢܝܕܘܣ ܩܕܝܫܐ. ܠܐ ܐܘ ܬܐܘܠܘܓܝ. ܐܘ ܬܐܘܠܘܓܝ ܕܝ ܩܕܝܫܘܬܐ ܕܘ ܦܛܪܝܪܟܐ ܕܢ ܝܘ. ܘܗܝܢܐ ܚܣܝ ܕܩܕܪ ܡܚܬ ܡܕܪܫܬܐ ܕܬܐܘܠܘܓܝ، أهلا وسهلا ܥܠ ܪܝܫܢ ܟܬܐ ܕܘܟܬܐ. ܐܒܥܢܐ ܕܡܢܐ، ܐܘ ܝܘܠܦܢܐ، ܕܘ تراث ܡܡܠܠܐ، ܕܘ ܓܪܡܬܝܟ، ܘܕܘ ܡܕܐ ܕܟܬܐ ܫܪܝ ܚܘܪܘ ܚܕܐ ܒܪܬܐ ܡܝ ܕܝܕܢ، ܚܒܪܐ ܡܝ ܕܝܕܢ، ܪܘܡܢ ܒܘ ܣܘܪܝܘܝܐ ܩܕܪ ܟܘܬܘ. عيبܐ ܝܘ ܡܕܢܐ. ܡܘܟܐ ܥܡܐ ܦܫܟܐ ܟܘܚܫܒܠܢ جاهل. ܐܢܐ ܡܚܟܐ ܠܝ ܐܘ ܡܕܢܐ ܠܘ ܣܘܢܝܕܘܣ، ܕܡܘܦܩ ܐܡܪܐ ܥܠ ܥܡܐ، ܕܡܚܬ ܡܕܪܫܬܐ ܐܒܥܘܬܘ ܠܒܥܘܬܘ، ܒܘܣܛܬܟܘ، ܗܬܘ ܐܣܒܝ. إنه ܗܬܘ ܐܣܒܝ، ܕܐܡܪܝ ܟܡܘܬܘ ܐܚܢܐ ܕܘܟܪܢܐ ܫܕܝܢܐ ܡܚܬܝܢܐ ܩܪܢ ܥܠܝܡ ܚܕܐ، ܡܚܪܘܠܢ ܡܢܘ ܡܢܘ ܬܪܝ ܥܕܬܐ ܣܝܡܘ ܚܠܐ ܡܢ ܚܠ ܟܬܐ ܬܪܘ ܣܝܡܘ. ܗܢܐ ܡܕܐ عيبܐ ܝܘ. ܐܢܐ ܡܘܠܝ ܐܘ ܡܕܢܐ فقط ܟܬ ܠܐܬܝ ܡܘ ܣܘܢܝܕܘܣ. ܐܚܢܐ ܡܕܢܐ ܟܒܥܝܢܐ ܐܝܡܐ ܕܗܘܝܐ ܬܪܘܝܐ، ܥܠܝܡܘܬܐ، ܥܠܝܡܐ ܕܢ ܣܘܪܝܘܝܐ ܗܢܐ ܕܟܬܐ قدرة، ܡܘ مال، ܡܝ ܕܚܣܐ، ܡܘ ܚܝܠܐ، ܡܘ ܡܟܬ، ܝܘܡܐ ܡܕܡܚܬܝ ܕܘܟܢܐ ܪܘܚܗ ܡܚܬܝ ܡܕܪܫܬܐ ܕܘ ܠܫܢܐ ܣܘܪܝܝܐ. ܚܘܪܘ ܐܫܘܪܢܬܘ ܚܕܐ ܦܛܪܝܬܐ، الحمد لله، ܟܙܝܕܝ، ܐܠܗܢ ܒܪܟ ܐܦܝ، ܥܝܢܢ ܠܐ ܬܝ ܐܦܝ. ܟܒܥܝܢܐ ܕܗܘܢ ܐܪܟܘ ܒܘܪܟܬܐ. ܐܡܐ ܗܩܐ ܟܡܙܕܘܬ ܐܫܘܪܢܬܘ، ܟܪܗܛܘܬ ܠܦܐ ܒܪܟ ܕܐ ܢܘܟܪ̈ܝܐ. ܡܢ ܡܢܟܘ ܒܬܦܟܪ، ܟܡܐ ܡܢܟܘ ܒܬܦܟܪ ܕܡܚܬ ܡܕܪܫܬܐ ܣܘܪܝܝܬܐ؟ ܩܝܘܡܝ ܠܗ ܕܘ ܠܫܢܢ ܠܐ ܬܝ ܕܬܟܘ. ܬܝ ܐܢܐ ܫܘܓܠܐ ܡܝ ܕܟܘܣܝܡ ܢܚܢܐ ܣܘܪ̈ܝܝܐ. ܠܐ ܕܘ ܨܠܘܢܢܐ ܟܡܢܐ. ܟܡܢܐ ܠܐ ܣܘܪ̈ܝܝܐ، ܕܒܪܝܬܐ ܟܠܗ. ܘܥܝܒܐ ܐܥܠܢ ܡܝ ܕܐܢ ܟܘܣܝܡܝܢܐ ܠܗ. ܗܬ ܐܝܢܐ ܩܕ ܠܐ ܢܦܩܬ ܡܪܐ ܠܘ ܠܫܢܢܐ ܕܝܕܘܟ، ܡܚܠܦܘܟ ܟܒܥܬ ܡܢ ܕܗܘܝܐ ܠܗ ܡܪܐ؟ ܡܢ ܝܘ ܓܪܥܕܘܟ ܝܐ ܗܘܝܐ ܡܪܐ ܠܘ ܠܫܢܐ؟ ܗܬ ܠܐ ܡܝܩܪܬ ܠܘ ܠܫܢܐ ܕܟ، ܡܚܠܦܘܟ ܗܝܢܐ ܐܣܬܐ ܦܪܘܦܣܘܪ̈ܐ ܕܬܝܘ ܫܘܓܠܐ ܒܘ ܠܫܢܐ ܕܟ. ܥܠܡܘܢܐ، ܩܝ ܗܬ ܠܐ ܟܠܦܬ ܠܘ ܠܫܢܐ ܕܟ؟ ܩܝ ܠܐ ܟܬܒܬ ܐܝܒܐ، ܩܝ ܠܐ ܡܝܩܪܬ ܠܗ، ܩܝ ܠܐ ܚܪܦܬ ܫܦܝܪܐ، ܩܝ ܠܐ ܟܬܒܬ؟ ܚܘܪܘ ܐܗܐ ܚܪܦܢܝ ܟܚܘܣܬܘ، ܡܩܐ ܪܒܐ ܟܫܘܢܢܐ، ܘܣܘܪܝܝܐ ܒܠܟܐ ܠܝ ܡܘܚܙܣܬ ܬܡܐ. ܟܬܦܟܝܢܐ ܠܗ ܠܝ ܚܪܬܐ ܕܘ ܡܕܐ. ܚܘܪܘ ܒܩܡܝܬܐ ܠܙܡ ܕܥܘܬܘ ܘܠܫܢܐ ܣܘܪܝܝܐ ܐܪܡܝܐ ܗܝܐ ܐܝ هوية ܘܐܘ Ausweis ܕܘ ܥܡܐ ܕܢ ܘܐܝ ܟܘܢܝܐ ܕܝܘ. ܐܝܒܐ ܟܡܝܕܐ ܟܬܝܘ ܐܘ ܥܡܢܐ ܣܘܪܝܝܐ ܐܪܡܝܐ. ܗܟܐ ܥܘܕܐ ܗܘܠܢܕܐ. ܗܘܠܢܕܐ ܟܡܫܓܠܐ ܗܘܠܢܕܝ، ܟܒܚܘ ܕܡܘܬܐ ܗܘܠܢܕܝ ܐܦܪܝܩܘܝܐ ܝܢܐ؟ ܘܠܫܢܬܐ ܡܢܝܘ، ܥܠ ܡܘ ܟܡܕܠ؟ ܟܡܕܠ ܥܠ ܐܝ ܗܘܝܬܐ ܕܟܢܐ ܗܘܠܢܕܝܐ، ܘܠܫܢܬܐ ܗܘܠܢܕܝܐ. ܟܙܐ ܐܠܡܢ، ܐܦܪܢܣܙܐ ܘܚܘܪܘ ܟܠܗ ܓܪܡܢܐ ܒܠܟܐ، ܟܠܗ ܒܠܟܐ ܠܬܝܢܐ، ܠܐ ܟܕܥܝܢܐ ܡܢܗ، ܐܘܪܘܦܘܝܐ ܝܢܐ، ܟܠܗ ܟܬܢ ܡܐ ܝܦܬ، ܥܘܕܢܐ ܩܐ ܩܝܡܘܬܐ ܕܡܘܬܘ ܝܐ ܗܢܝ ܟܠܗ ܝܦܬܝܐ ܝܢܐ، ܠܐ ܒܚܘ ܕܡܘܬܘ ܡܕܢܘ. ܗܢܝ ܟܬܐ ܠܫܢܐ. ܡܕܡ ܟܬܐ ܠܫܢܐ، ܟܡܩܪܝ ܒܘ ܠܫܢܢܐ ܕܬܗ. ܒܘ ܐܠܡܢ ܒܘ ܐܠܡܢܝ، ܒܘ ܐܢܓܠܝܣ ܒܘ ܐܢܓܠܝܙܝ، ܒܘ ܗܘܠܢܕܝ ܒܘ ܗܘܠܢܕܝ، ܘܦܪܢܣܝ ܗܘܟܐ، ܝܥܢܝ ܒܘ ܣܘܝܕܝ ܒܘ ܣܘܝܕܝ، ܗܢܝ ܟܠܗ ܟܬܐ ܠܫܢܐ، ܘܟܡܝܩܪܝ ܠܫܢܬܗ، ܘܠܫܢܬܗ ܐܝ ܗܝܘܬܬܗ. ܐܚܢܢ ܣܬܐ، ܐܠܗܐ ܒܫܝܢܐ ܒܫܠܡܐ، ܘܠܫܢܐ ܕܢ ܐܝ ܗܝܘܬܐ ܕܢ ܝܘ. ܡܢ ܕܟܘܝܐ ܓܘܓܡܘܫ، ܟܥܓܙ ܡܘ ܡܕܢܘ، ܘܠܐ، ܐܚܢܢ ܠܐ ܟܡܝܢܐ ܠܗ ܝܥܡܐ ܟܝܬܘ ܐܠܗܐ ܒܫܘܪܢܐ. ܡܝܩܪ̈ܐ، ܐܘ ܠܫܢܢܐ ܕܝܕܢ ܝܘܡܐ ܡܐ ܝܘܡܐ ܕܐܠܗܐ ܠܩܕܡ. ܐܝܢܐ ܩܐ ܡܝܫܬܣ ܒܝܬ ܨܘܒܐ، ܐܘܢܝܒܪܣܝܬܐ ܐܥܠܐ ܥܠ ܐܘ ܠܫܢܢܐ، ܐܝܢܐ ܩܝܐ ܓܥܝܫ. ܐܠܗܐ ܡܙܟܪ ܠܗ ܒܪ̈ܚܡܐ ܬܠܝܬܝ ܛܘܒܐ، ܐܝ ܩܕܝܫܘܬܐ ܕܘ ܦܛܪܝܪܟܐ ܕܢ ܡܪܝ ܐܝܓܢܛܝܘܣ ܙܟܐ ܩܕܡܝܐ، ܗܝܐ ܒܕܐ ܠܗ ܒܘ ܒܝܬ ܨܘܒܐ. ܚܡ ܚܘܣܒܝ ܠܐ ܒܕܐ ܠܗ. ܒܕܐ ܠܗ 42 ܥܝܡ̈ܐ، 52، 52، 75. ܐܡܐ ܦܪܥܐ ܡܕܝ ܐܘܢܝܒܪܣܝܬܐ ܡܚܬ ܠܗ ܠܐ ܡܚܬ ܠܗ؟ ܚܪܝ ܥܕܬܐ ܩܕܝܪܐ ܩܨܢܐ ܣܝܡܐ. ܐܝ ܩܕܝܫܘܬܐ ܕܘ ܦܛܪܝܪܟܐ ܕܢ ܣܡ ܠܗ ܐܘ ܡܕܢܐ، ܟܕܥܬܘ ܡܢܘ ܡܢ ܚܕܡ ܠܗ ܐܘ ܡܕܢܐ، ܐܝ ܡܕܪܫܬܬܐ. ܒܩܡܝܬܐ ܚܕܡ ܠܗ ܐܘ ܬܐܘܠܘܓܝܐ ܕܢ. ܚܕܡ ܠܗ ܐܘ ܬܐܪܝܟܐ ܕܢ. ܚܕܡ ܠܗ ܗܢ ܡܘ ܣܘܨܝܘܠܘܓܝܐ ܕܢ. ܚܕܡ ܠܗ ܐܘ ܡܘܙܝܩܐ ܕܢ. ܚܕܡ ܠܗ ܟܡܐ ܩܘܪܩܬ، ܝܥܢܝ، ܥܠܝܡ̈ܐ ܐܒܢܐ. ܝܥܢܝ، ܠܝܘ ܥܕܬܐ، 14 ܒܢܬ̈ܐ ܕܗܘܝܐ ܒܝܢܬܗ، ܐܝܢܐ ܩܝܐ ܐܒܢܬܐ ܕܢ، ܬܘܝܐ ܐܘ ܠܫܢܐ ܕܝ ܐܡܗܘܬܐ ܥܡܝܐ ܗܢܣܐ ܡܢ ܦܝܠܐ ܢܥܝܡܬܐ، ܗܢܣܐ ܩܢܘܐ ܒܘ ܡܕܢܐ. ܐܡܐ ܐܝ ܥܕܬܐ ܡܚܬ ܠܗ، ܦܬ ܠܗ ܕܥܪܐ ܕܡܬܐ ܬܠܬܐ ܩܘܪܩܬ ܡܚܬ ܠܗ ܡܢ ܦܠܐ، ܬܠܬܐ ܩܘܪܩܢܐ ܢܦܩܝ. ܗܢ ܡܢܗ ܟܙܢܐ ܟܫܘܓܠܝ ܫܘܓܠܬܐ ܟܛܥܢܘ ܡܕܐ ܕܝܠܦܝ، ܗܢ ܡܢܗ ܠܐ ܟܕܢܘ. ܘܝܠܦܝ ܠܐ ܝܠܦܝ ܗܢ ܟܠ ܡܠܦܝ ܚܒܪܐ ܟܬܐ ܠܐ ܩܡܐ ܡܝܐ ܟܬܐ ܠܐ ܡܠܦܝ ܠܢܥܝܡܬܐ. ܐܡܐ ܝܣܬܘ، ܐܝ ܒܪܬܘ، ܝܥܢܝ، ܐܢܝܫܐ ܕܝܢܐ ܩܕ ܝܠܦܝ ܐܘ ܠܫܢܢܐ، ܓܡܠܦܝ ܐܘ ܠܫܢܐ ܣܘܪܝܝܐ ܐܪܡܝܐ، ܓܡܠܦܝ ܠܗ ܠܢܥܝܡܬܐ، ܓܕܡܝ ܗܢܝ ܟܡܫܓܠܝ ܐܘ ܠܫܢܐ ܕܝܡܬܐ. ܘܠܐ ܕܘ ܒܒܬܐ، الحمد لله. ܩܘܒܒܬܐ ܕܐܢܓܝܠܝܘ ܐܓܘܝܣܬܝܘ، دائما ܟܟܪܘܟ، ܝܐ ܒܘܣܛܐ ܕܥܕܬܘ، ܝܐ ܒܘܣܛܐ ܕغير، ܬܢܘ ܬܢܘ، ܬܠܘܬܐ ܫܚܨܬ، ܟܩܪܢ ܠܐ ܩܪܢ ܠܐ ܬܝܘܟ ܥܡܝܟܘ، ܟܝܠܦܝ ܠܐ ܓܝܠܦܝ ܠܐ ܬܝܘܟ ܥܡܝܟܘ، ܗܢܘ ܠܐ ܬܝܘ تعليم، ܗܢܘ ܠܐ ܬܝܘ ܡܕܐ ܕܟܘܕܡ ܘWissenschaft. ܥܠ ܐܘܟܐ، ܓܠܙܡ ܐܣܒܝ ܠܡܚܬܝ ܡܕܪܫܘܬܘ ܐܝܡܐ ܕܗܘܝ ܛܪܘܝ، ܗܢܘ تكليف ܡܓܒܝ. ܐܕܝܘܬܘ، ܐܝܡܐ ܕܗܘܝ ܛܪܘܝ، إن شاء الله ܐܒ ܒܢܘܬܝܕܢ ܝܠܦܝ، ܒܨܪ ܠܢ ܟܡܠܦܝ ܠܗ ܟܘܪܟܬ. ܡܩܕܡ ܡܢ ܟܠ ܡܕܐ، ܐܚܢܐ ܓܠܙܡ ܡܫܟܢܐ ܒܪܘܚܢ ܟܥܡܘ ܕܥܝܫܝܢܐ تحت ܛܘܠܘܡܘܬܐ ܕܥܡܐ. ܘܣܝܡ مقابل ܕܝܕܢ ܚܩܣܙܝܐ. ܗܣܐ ܡܚܬܝܢܐ ܨܘܥܢ ܒܩܡܝܬܘ ܥܠܬܐ ܕܕܥܝܢܐ ܐܘܟܐ. ܗܣܐ ܒܪܝܢܐ. ܝܥܢܝ ܗܣܐ ܠܐ ܟܘܒܢܐ ܡܘܪܚܢܘ ܠܗ ܚܘܪܘ ܒܐܠܦ̈ܐ ܡܢ ܣܘܪܝܐ، ܡܢ ܥܝܪܩ، ܡܢ ܥܡܝܕܢ. ܠܐ ܣܒܒ ܘܠܐ ܡܕܐ، ܥܘܕܘ ܠܬܢܐ ܒܕܘܟܬܐ، ܠܬܢܐ ܒܒܘܬܬܐ، ܠܬܢܐ ܒܦܒܪܩܬܐ، ܠܬܢܐ ܒܫܘܓܠܢܘܬܐ، ܠܬܢܐ ܒܕܘܟܢܬܐ، حتى ܠܬܢܐ ܒܡܕܪܫܘܬܬܐ، ܠܬܢܐ ܒܥܕܬܘܬܬܐ. ܘܥܠܡܘܢܐ ܗܘܟܐ، ܘܩܝܘ ܘܐܢ، ܠܐ ܟܡܥܘܢ ܐܘ ܥܡܘ ܕܠܬܠܗ دولة ܒܘܫܟܠܢܘ، ܗܪܟܐ ܐܢܘ ܟܪܦܕܢܘ ܐܘ فعل ܕܘ ܫܘܬܐܣܐ ܕܐܘ ܐܢ، ܕܠܐ ܟܘܝܐ ܡܪܘ ܠܐ ܣܪܝܘܝܐ. ܘܐܢ، ܕܡܟܝ مؤسسة ܕܘ ܙܝܢܘܝܘ. ܬܘ ܕܟܬܠܗ ܐܘܟܐ ܕܪܘܥܘ. ܘܠܐ ܬܝܘ ܕܐܝ إنسان ܕܟܘܢܦܠܝ. ܘܐܚܢܐ ܠܐ ܟܣܝܡܝܢܐ حق ܐܝܢܦܠܬܘ، لأن ܐܚܢܐ ܐܡܘܪܐ ܕܝ ܐܝܕܚܬܘܢܐ. ܝ ܐܝܕܚܬܘ ܫܩܝܠܐ ܠܗ ܡܝܢܢ، ܒܘ ܣܝܦܬܐ ܡܚܠܐ ܥܠ ܩܪܥܢ، ܗܢܐ ܡܥܠܝܐ ܠܗ ܒܫܡܐ ܕܪܘܚܝܐ، ܐܘܟܐ ܟܝܘ. ܐܚܢܐ ܒܥܝܢܐ ܠܐ ܒܥܝܢܐ ܗܝܠܢ ܡܕܐ ܕܡܘܫܠܐ، ܛܘܪܝܢܐ ܡܘ ܒܨܪܝܕܢ، ܘܡܩܛܘܥܝܢܐ ܡܘ ܥܦܪܝܕܢ، ܡܦܘܬܐ ܕܝ ܦܘܠܝܛܝܩܐ ܕܟܬܝܘ ܩܫܝܬܘ، ܘܛܘܠܡܬܘ، ܘܕܠܐ ܐܠܗܘ. ܟܠ ܫܟܠ. ܡܢ ܕܡܚܝܪܢ ܕܪܒܘ، ܝܐ ܟܘܕ ܪܘܚܐ. ܥܠ ܐܘܟܐ، ܓܠܙܡ ܐܚܢܐ ܕܥܝܢܐ ܦܫܟܐ ܡܫܟܢܐ ܒܪܘܚܢ. ܗܡ ܐܢܫܐ ܟܡܘܚܠܢ، ܗܡ ܐܬܘ ܟܕܥܪܘܬܘ ܟܡܘܚܘܬܘ ܠܢ ܚܘܢܬܟܘ. ܟܝܬܘ ܟܒܪܘ ܒܘ ܟܘܪܕܘܝܘ ܓܠܒܐ ܒܣܝܡܘܝܘ، ܟܐܡܪ ܠܐ ܩܘܕܪ ܥܠ ܚܡܘܪܘ ܟܪܘܗ ܕܡܘܪ ܫܘܢܝܕܐ ܡܚܝܠܐ. ܚܘܪܘ ܐܚܢܐ ܠܐ ܩܘܕܪܝܢܐ ܥܠ ܐܢ ܢܘܟܪ̈ܝܐ ܒܝܡ ܟܘܣܝܡܝܒܢ، ܟܡܦܪܦܣܠܢ، ܗܬ ܟܘܬܬ، ܗܬ ܟܬܬ ܡܒܝܢܘܬܢ ܟܡܦܪܦܣܬܠܢ. ܓܗܐ ܕܡܬ ܟܙܢܘ ܒܨܪܐ ܡܝܡܘܢ، ܒܨܪܐ ܡܘܡܝܢ. ܓܗܐ ܕܡܬ ܟܙܢܘ ܒܨܪܐ ܐܬܘܪܘܝܐ، ܒܨܪܢܘ، ܒܨܪܢܘ. ܡܢ حق ܟܘܣܝܡܝܢܐ ܐܚܢܐ ܐܘܟܐ ܦܠܓܝܢܘ ܥܡ ܕܪܘܚܢ؟ ܥܝܒܘ ܐܥܠܢ ܩܕ ܡܝܕܝܢܐ ܐܫܡܘ، ܥܠ ܐܘ ܐܫܡܘ ܡܒܪܟܘ ܕܝ ܣܘܪܝܝܘܬܘ. ܗܘ ܕܟܬܝܘ ܐܘ ܨܠܝܕܐ ܐܘܪܡܘܝܘ. ܐܚܢܐ ܟܡܟܦܠܢ ܝܘ ܐܝ ܣܘܪܝܝܘܬܘ، ܒܣ ܐܢ ܢܫܐ ܕܟܦܠܓܠܢ، ܟܡܚܬܝ ܐܫܡܘܢܐ ܥܠ ܐܘ ܥܡܝܕܢ ܟܡܝܗܐ ܐܚܢܐ ܐܘܟܢܐ، ܠܫܢ ܐܕ ܕܘܓܠܢܝ ܐܚܢܐ ܟܡܦܩܝܢܐ ܐܘ ܫܪܪܘ، ܟܡܕܦܥܝܢܐ ܪܘܚܢ ܒܘ ܫܪܪܝܕܢ. ܒܘ ܫܪܪܝܕܢ ܡܢ ܛܘܡܝܢܢ ܓܕܘܡܠܢ ܝܘ. ܗܪܟܐ ܡܩܡ ܕܦܘܝܬܢܘ، ܟܘܒܢܘ ܕܘܡܢܢܟܘ، ܠܙܡ ܡܚܝܣܘܬܘ ܡܐ أكاديميسيان، ܡܐ أكاديميكا. ܗܢܝ ܕܟܚܦܪܝ ܐܘ ܩܒܪܝܕܢ، ܗܢܝ ܕܟܚܦܪܝ ܐܘ ܢܩܪܝܕܢ ܓܠܒܐ ܥܡܘܩܘ، ܐܝܕܐ ܕܡܨܝܬܝܢܐ ܥܠ ܐܢܟ ܥܠ أكاديميكا ܘܕܡܝܢܐ ܗܢܝ ܫܪܪܘ ܟܡܫܓܘܠܝ، ܡܬܝܩܢܘܬܘ ܟܚܦܪܝ ܐܘ ܩܒܪܝܕܢ ܓܠܒܐ ܥܡܘܩܘ، ܒܚܝܕܢ ܗܘܠ ܕܥܝܢܢ ܚܙܝ ܐܘ ܢܘܗܪܘ ܕܫܡܫܐ ܘܪܓܠܢ ܕܝܫܐ ܥܠ ܐܘ ܥܦܪܢܐ، ܒܚܝܕܢ ܚܕܘܝܬܐ ܐܚܢܐ ܠܐ ܟܚܙܝܢܐ. ܡܢܐ أكاديميكا ܕܡܚܟܝ ܥܠ ܣܘܪܝܐ ܗܬܘ ܡܢ ܗܬܘ، ܗܬܘ ܡܢ ܠܐ ܗܬܘ. ܝܐ ܠܝܬܘ ܐܝܒܢ حسية، ܠܝܬܘ ܐܝܒܢ شعور ܕܕܥܝܢܐ ܒܪܘܚܢ ܐܚܢܐ ܡܢܐ. ܠܫܢ ܐܠܗܘ. ܡܢ ܕܡܠܦ ܠܝ ܐܢܘ ܘܒܪܘ ܕܡܢܐ ܝܐ؟ ܐܢܘ ܥܝܬܢܐ ܥܝܠܢܘ. ܠܫܢ ܐܠܗܘ ܡܢ ܗܢܐ ܕܡܠܦ ܠܝ؟ ܐܢܘ ܐܝܢܩ ܠܝ ܘܚܠܘ ܕܝܡܝ. ܐܢܘ ܦܫܢܘ ܩܡܝܕܐ ܕܒܒܝ ܗܝܪܝ ܡܘܪܘ، ܡܘܪܘ ܠܗ ܠܝ. ܘܦܝܢܐ ܒܝܬܘ ܡܩܡ ܠܗ ܠܝ. ܘܦܝܢܐ افتكار ܡܩܡ ܠܗ ܠܝ. ܐܢܘ ܚܙܐ ܠܝ ܓܕܘܬܐ ܚܪܢܐ ܕܘܡ ܗܬ ܡܐ فلان عائلة ܗܬ. ܘܓܢܣܝܘܐ ܡܐ ܕܘܟܬܐ ܚܪܬܐ ܟܘܬܐ. ܥܠ ܡܢܐ ܟܡܨܝܬܝܢܐ ܐܚܢܐ ܝܐ؟ ܐܢܐ ܬܪܘ ܥܩܠܢܘ ܕܬܐ، ܐܝ ܗܢܕܣܬܐ ܕܬܐ ܬܪܘ ܣܝܡ ܠܗ ܪܘܚܝ. ܐܝܢܐ ܩܐ ܕܘܣܢ، ܩܡ ܬܪܥܬܟܘ ܬܪܥܘ ܐܠܐ ܠܐ ܦܬܚܘܬܘ. ܡܕܥܪܢܐ ܚܠܝܐ، ܐܝܢܐ ܩܐ ܕܘܬܘ ܠܐ ܨܠܘܢܬܟܘ، ܡܓܓܘܢܝ مخالف ܕܘ ܬܐܪܝܟܬܟܘ، ܐܡܪ ܠܐ ܪܘܐ. ܠܝܬܠܘܟ ܫܘܓܠܐ ܗܠܟܐ. ܐܘܢܐ ܠܝܬܠܗ ܗܩܐ ܥܩܠ ܣܙ ܡܨܬܢܐ ܥܠܘܟ، ܥܠܝ ܥܩܠ ܣܙܝܕܘܟ. ܡܝܩܪ̈ܐ ܡܝܩܪ̈ܘܬܐ، ܐܚܢܐ ܒܩܡܝܬܐ ܓܠܙܡ ܗܘܝܢܐ ܦܨܝܚܘܝܐ ܒܘ ܐܬܪܐ ܕܟܬܢܐ، ܘܗܘܝܢܐ ܡܝܩܪܝܢܐ ܐܟ ܩܢܘܢܬܐ. ܥܠܡܘܢܐ، ܐܟ ܥܝܫܢܐ ܡܚܕܕܐ ܒܚܕܐ ܓܡܝܢܐ. ܗܢܐ ܩܢܘܢܐ ܡܕܐ ܚܪܢܐ ܝܘ. ܘܐܬܪܐ ܘܐܡܪܐ ܘܫܘܠܛܢܘܬܐ ܕܣܐ ܝܘ. ܐܠܘܟܐ ܡܝܩܪܝܢܐ، ܘܗܘܝܢܐ ܦܨܝܚܘܝܐ ܥܡܝܗ، ܘܚܪܒܘܬܐ ܠܐ ܡܚܙܝܒܢ. ܐܡܐ ܠܝܬ ܡܥܢܐ ܕܐ، ܐܝܢܐ ܩܕ ܣܝܡܝܢܐ ܐܘ ܡܝܕܢܐ، ܗܝܙܝܢܐ ܐܘ ܐܨܠܝܕܢ، ܐܘ ܓܡܣܝܕܢ، ܦܣܕܝܢܐ ܠܗ، ܒܙܘܘܓܐ، ܟܬܢܐ غلط. ܒܦܬܟܪܬ، ܒܦܠܣܦܬ ܟܬܢܐ غلط. ܐܝܢܐ ܩܕ ܕܘܡ ܠܝ ܗܬ ܐܢܬ ܕܒܪܬܐ ܢܘܟܪܝܬܐ، ܘܐܒܕܝ ܒܪܬܐ ܕܘܟ ܢܘܟܪܝܐ، ܗܬ ܟܡܣܟܪܬ ܐܕܡܘ، ܗܬ ܡܩܐ ܩܘܝܐ ܗܬ ܐܘܟܐ ܟܣܢܬܘ ܡܝܕܢܐ. ܡܩܐ ܩܘܝܐ ܠܫܢ ܐܠܗܐ. ܟܠܘܟ ܐܘܟܐ ܗܬ. ܡܐ ܗܬ ܠܘܟ ܦܠܓܘܟ، ܗܘܬ ܡܘ ܐܬܪܢܐ ܘܗܘܬ ܡܘ ܐܬܪܐ ܚܪܢܐ ܘܗܘܬ ܡܘ ܐܬܪܐ ܚܪܢܐ، ܗܘ ܟܕ ܥܠܡܢ ܡܣܠܡܬ، ܦܝܢܐ ܠܫܢܐ ܡܣܠܡܬ، ܦܝܢܐ فكر ܐܘܡܬܢܝܐ ܡܣܠܡܬ ܥܠܘ ܥܡܝܕܘܟ. ܗܪܟܐ ܐܝܢܐ ܩܕ ܡܝܩܪܝܢܐ ܐܟ ܩܢܘܢܐ ܕܐܬܪܐ ܘܣܢܝ، ܗܪܟܐ ܡܝܕܘܥܝܢܐ ܒܘ ܫܡܝܕܢ ܕܟܬܢܐ ܐܫܡܢ ܒܪܟܘ، ܘܡܝܩܪܢܐ ܕܘ ܐܬܪܐ ܡܝܩܪܢܐ ܕܪܘܚܢ. ܐܝܢܐ ܩܕ ܠܐ ܦܣܕܝܢܐ ܐܘ ܐܨܠܝܕܢ، ܐܘ ܓܡܣܝܕܢ، ܒܐܠܡܢܬܐ. ܟܬܢܐ ܦܣܝܕܐ ܗܢܐ ܕܟܡܦܫܪܝ، ܐܘ صفر ܒܓܝܐ ܕܘ ܕܗܘ ܕܝܘ ܟܬܬ ܠܘ صفر ܠܘ ܕܗܘ ܡܚܕܘܕܐ. ܗܘ ܕܘܬܐ ܝܘܡܐ ܕܡܝܩܪܐ ܣܡܚ ܐܠܗܐ ܠܘ ܩܕ 24 ܐܝܪ ܕܗܘ ܒܬ ܗܘ ܟܪܦ ܬܠܬܐ ܪܘܥܐ ܡܝܢܘܟ ܟܐ صفر ܫܢܘ ܟܐ ܦܫ ܪܘܥܐ ܡܝܢܘܟ ܕܗܘ. ܡܣܟܝܢܘܬܘܟ ܬܐܬܐ ܟܝܬܘ ܒܚܕܘ ܥܡܢܐ ܕܝܕܢ؟ ܝܐ. ܗܣܐ، ܗܬ، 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 ܟܣܝܡܘܬ ܠܗ. ܒܙܘܘܓܐ ܟܣܝܡܘܬ ܠܗ، ܠܐ ܐܢܐ ܟܣܝܡܢܘ ܠܗ. ܐܢܐ ܥܡܝܟܘ، ܕܡܒܪܟܢ ܐܘ ܟܠܝܠܬܟܘ ܕܟܝܬܘ ܟܠܝܠܘ حلال. ܘܟܬܒܐ ܩܕܝܫܐ ܣܐ ܟܡܢ ܐܒܢܐ ܕܘ ܥܡܝܕܘܟ، ܡܒܢܬܐ ܕܘ ܥܡܝܕܘܟ ܡܝܙܘܝܓܘ، ܠܐ ܟܡܪ ܙܘܩܐ ܐܘܟܐ. ܦܗܘ ܪܗܬܘ، ܒܬܪ ܡܝܕܢܐ ܕܟܬܢܐ illegal. ܐ ܡܠܟܢܝ، ܥܫܝܪܢܝ، ܘܗܢܐ ܕܟܬܢܐ ܛܘܡܢܝ. ܠܐ ܗܢܝ ܕܐܚܢܐ ܟܡܝܢܢܟܘ، ܐܠܐ ܕܡܦܩܘܬܘ ܛܘܡܢܐ، ܕܡܕܒܪܘܬܘ ܪܘܚܝܟܘ، أخلاق ܥܠܝܐ، ܐܝܢܐ ܩܝܐ ܘܥܡܝܕܢ ܟܦܫ ܬܒܘܬܐ. ܣܠܡ ܡܩܕܫܐ. ܐܝܕܐ ܟܒܥܝܢܐ ܡܚܪܡܝܢܐ ܐܘ ܥܡܝܕܢ ܡܝ ܩܕܝܫܘܬܐ، ܕܠܐ ܒܩܕܝܫܘܬܐ ܓܢܣܐ ܠܐ ܟܚܝܐ. ܒܩܕܝܫܘܬܐ ܦܝܫܝܢܐ ܒܬ ܟܬܐ غلبة، ܦܫܪܐ ܟܠܢ ܠܐ ܡܩܒܠܢ ܘفساد ܥܒܪ ܒܘ ܩܘܪܡܝܕܢ. ܡܥܒܪܝܬ ܠܐ ܒܘ ܩܘܪܡܐ ܕܝܕܡܐ، ܝܙܘ ܡܬܦܝܪܐ ܡܝܢܐ، ܐܝܕܐ ܪܘ ܡܬܦܝܪܐ ܡܝܢܐ. ܐܚܢܐ ܟܒܥܝܢܐ ܐܕܝܘܡ ܡܫܓܘܠܢ ܟܫܡܘ ܒܠܟܐ ܒܘ ܬܐܪܝܟܝܕܢ، ܡܚܬܐ ܚܘܠܘ ܚܣܬܘܝܘ. ܒܠܟܐ ܟܡܢ ܩܪܝܢܐ ܪܫܝܟܘ ܗܡܐ ܟܠ ܡܪܬܢܐ ܡܚܕܘܕܐ. لازم ܕܥܝܢܐ ܒܩܡܝܬܐ ܐ ܟܣܘܐ ܘܐ ܬܐܪܝܟܟܝܐ ܘܐ ܡܦܠܝܢܐ ܕܟܡܦܠܢ ܕܡܝܢܐ على ܡܒܘܥܐ، على كيفه، على ܩܚܦܟܬ، ܥܠܢܘ، ܥܠܢܘ. ܗܢܝ ܠܐ ܛܥܘܬܘ ܐ ܐܟܕܡܝܟܢܝ ܫܘܠܢܝ ܗܢܐ ܡܨܪܢܐ حركة سياسية ܠܘ ܓܘܪܢ ܕܪܘܚܝ، ܠܐ ܠܘ ܓܘܪܢ ܕܪܘܚܝܟܘ. ܗܢܝ ܢܐ ܟܫܘܚܫܝ ܐܘ ܕܪܒܬܟܘ ܘܟܡܚܬܝ فرق وتمييزية ܒܩܪܥܝܟܘ حتى ܕܗܘ ܕܥܘܬ ܡܝܟܘ ܗܬܘ. ܐܝ حركات ܗܕ ܩܪܝܠܗ ܟܬܘܝܐ ܕܐܒܘܬܐ ܕܐܘܪܘܦܘܝܢܝ ܕܐܬܐ ܢܘ ܡܕܢܚܐ حضر موصل، ܕܡܦܩܐ ܩܚܦܟܬ ܡܪܐ ܠܐ ܢܣܛܘܪܢܐ ܡܪܐ ܗܬܘ ܐܬܘܪܝܐ ܗܬܘ. ܐ ܢܣܛܘܪܢܘܝܐ، مع الأسف، ܒܡܣܐܠܐ ܕܝ ܗܝܡܢܘܬܐ، ܟܬܘܠܗ ܚܠܝܘܬܐ. ܘܡܟܪܘܬ ܡܘ ܙܝܩ ܙܝܩ ܕܐ ܩܘܡ ܕܪܐ ܕܘܪ ܦܘܝܢܐ ܣܒܒ ܡܬܝܩܢܐ ܠܗ ܡܝܕܢܐ. ܐܝܡܣܐ ܝܠܗ ܡܛܝܐ ܠܐܕܝܢ ܕܐ ܥܘܣܡܢܘܝܐ. ܩܡ ܐ ܥܘܣܡܢܘܝܐ ܕܫܥ ܠܗ ܡܝܕܢܐ ܒ1830 ܘ43 ܕܘܟ ܒܘ ܘܩܬܐ. ܐ ܥܘܣܡܢܘܝܐ ܗܓܡܥ ܠܗ ܡܝܕܢܐ ܘܠܐ ܡܩܒܠ ܐܘ ܟܐ ܡܝܕܐ ܕܗܘܐ. ܩܐ ܗܕ ܐܝ ܕܘܟܬܐ ܕܟܬܒ ܒܬܡܐ ܟܝ ܘܡܚܬ ܟܐܕܪ ܟܘܪܕ. ܟܠܐ ܥܒܕ ܗܢ ܩܒܘܠ ܙܠܡܐ. ܥܒܕ ܒܛܠܘܬܘ ܗܪܟܐ. ܥܒܕ ܡܪܟܙ ܐܘܟ ܠܘ ܒܝܬܠܟ ܒܝܢ ܗܪܟܐ ܠܘ ܒܝܬܠܟ ܡܚܬܘܬܘ ܟܐܕܪ ܕܡܘܬܘ ܒܝܬܝ ܗܢܐ. ܡܐܝܟܐ ܠܝܟܐ ܐܘܟܐ ܟܠ ܚܩܘ ܡܩܪܐ ܕܪܘܚܗ ܣܘܡ ܥܡܘ، ܣܘܡ ܩܘܪܡܐ ܕܥܡܘ، ܕܐܒܪܗܢܘܣ ܥܡܘ ܝܘ. ܐܘ ܥܡܘ ܕܙܐ ܕܩܫܝܚ، ܟܘ ܕܐ ܫܘܡܝܪܘܝܐ، ܟܘ ܕܐ ܚܝܬܘܝܐ، ܘܟܘ ܕܐ ܐܟܕܘܝܐ، ܟܘ ܕܐ ܓܠܒܐ، ܟܘ ܕܐ ܥܘܡܝܠܝܩܘܝܐ، ܚܟܝ ܒܘܢܐ ܗܢܝ، ܗܢܝ ܕܩܫܝܚ، ܐܝ ܕܪܒܐ ܩܘܕܪܬܘ ܘܕܪܘܬܢܐ ܠܐ ܚܝܐ، ܡܥܠܩܘܬܢܐ ܒܚܝܐ. ܩܐ ܝܥܢܝ إعلام ܩܐ ܕܘ ܐܪܙܘܢܐ ܡܚܬܘܬܢܐ ܐܘܟܐ، ܟܘܬ ܟܒܥܘܬܘ. ܗܝ ܟܘܬ ܟܒܥܘܬܘ ܡܥܠܩܘܬܢܐ. ܠܫܢ ܐܣܐ، ܠܐܙܡ ܛܘܒܐ ܬܦܟܪܝܢܐ ܒܘ ܡܝܕܐ ܕܟܘܝܐ، ܒܘ ܫܬܝܢܐ ܕܟܘܝܐ ܠܐ ܚܝܐ. ܘܗܢܟ، ܐ ܒܘܣܢ ܕܐ ܐܘܪܘܦܘܝܐ ܕܟܬܘܒܐ، ܡܪܐ ܐܚܢܐ ܡܢ ܕܡܠܢ ܣܡܠܢ ܐܢ ܐܣܛܪܢܘܝܐ ܐܘܣܘܪܘܝܐ. ܗܢܝ ܐܟܕܡܝܩܢܝ ܛܪܘܢܐ. ܚܘܬܝ ܣܘܪܝܝܬܐ ܘܐܚܘܢܝ ܣܘܪܝܝܐ. ܠܡܝ ܟܘܟܘܬܘ ܒܠܐ ܒܪܡܬܢܝ ܕܠܝܟ ܡܢܦܩ ܡܢܗ. ܡܢ ܣܝܡܘܬܘ ܣܘܡܘ، ܘܐܘ ܡܘܪܐ ܪܘܚܝܟܘ، ܪܚܩܘ ܡܐ ܫܘܡܘܗ̈ܐ ܕܟܘܢ ܥܠܘ ܥܡܝܕܢ. ܘܪܚܩܘ ܡܐ ܕܪܒܘܢܐ ܕܟܘܢ ܒܦܠܝܓܘܬܐ ܥܠ ܐܝ ܣܘܪܝܝܘܬܐ. ܘܐܝܕܐ ܟܘܪܚܡܝܢܐ ܪܘܚܢ ܬܚܬܘ ܩܛܘܪܐ ܕܐܝ ܣܘܪܝܝܘܬܐ، ܟܐ ܐܘܡܬܐ ܣܘܪܝܝܬܐ، ܘܟܐ ܥܕܬܐ ܣܘܪܝܝܬܐ، ܕܐܝܡܐ ܕܗܘܝܢܐ ܡܚܝܕܐ ܘܒܣܝܡܐ ܥܡ ܚܕܘܕܐ. ܠܐܢ ܡܝܕܐ ܚܪܢܐ ܠܐ ܩܘܕܪ ܡܚܠܨ ܠܟ، ܠܐ ܩܘܕܪ ܡܚܠܨ ܠܘܟ. ܘܠܝܬܠܢ ܐܘ ܣܒܪ ܚܪܢܐ ܕܩܘܕܪܝܢܐ ܙܢܐ ܒܨܪܐ ܘܡܬܝܩܪܝܢܐ ܡܝܢܗ. ܟܕܥܘܬܘ ܐܚܢܐ ܡܢܐ، ܐܚܢܐ ܥܡܘ ܕܓܠܒܐ ܡܥܕܒܝܢܐ ܡܬܪܬܩܝܢܐ ܡܐ ܫܘܠܛܢܐ ܕܟܬܘܝܢܐ ܛܠܘܡܐ. ܘܐܚܢܐ ܟܠ ܚܕ ܡܝܢܢ ܦܪܕܐ ܕܘ ܥܡܢܐ ܝܘ. ܐܫܟܕ ܡܠܟ ܗܠ ܟܘ ܩܝܬܝ ܥܠ ܩܪܢ، ܐܚܢܐ ܡܩܒܠ ܝܕܢ ܘܐܚܢܐ ܝܕܢ ܟܘ ܗܓܡܝܢܐ ܥܠܗ ܡܫܟܠ ܩܬܠܝܢܐ ܥܡܗ. ܐܝܢܐ ܩܕ ܐܬܝܐ ܫܡܢ̈ܐ ܢܘܟܪ̈ܝܐ ܒܝܢܬܢ ܡܩܬܠܝܢܐ. ܝܥܢܝ ܠܝܟ ܡܩܒܠܝܢܐ ܢܐ. ܚܘܪܘ ܡܫܝܚܐ ܒܝܠܐ، ܒܗܝܡܢܘܬܐ ܠܐ ܡܩܒܠܐ ܐܘ ܚܡܝܪܐ ܕܐ ܦܠܝܫܐ ܕܐ ܙܕܘܩܘܝܐ. ܗܝ ܠܐ ܡܩܒܠܐ ܬܘܟܘ ܗܬܘ ܓܒܪܐ ܗܬܘ ܬܪܘ ܡܩܒܠܐ. ܘܗܘ، ܐܘ ܪܘܚܢܘܝܐ ܕܐ ܪܘܚܢܘܝܐ. ܐܘ ܡܘܪܐ ܕܐ ܪܘܚܢܘܝܐ. ܡܠܗ ܗܘܐ ܡܘܪܐ ܪܘܚܝܟܘ ܡܘ ܚܡܝܪܐ ܕܐ ܦܠܝܫܐ ܕܐ ܙܕܘܩܘܝܐ. ܐܚܢܐ ܐܣܬܐ ܓܠܙܡ ܗܘܝܢܐ ܡܘܪܐ ܪܘܚܢ ܡܘ ܚܡܝܪܐ ܕܝ ܦܠܝܓܘܬܐ ܡܩܒܠ ܕܝ ܐܘܡܬܐ ܕܢ ܒܩܡܝܬܐ ܝܘܡܬܐ ܘܒܨܪ ܕܝ ܥܕܬܐ ܕܢ. ܠܐܢ ܐܝ ܐܘܡܬܐ، ܐܝ ܦܪܫܟܐ ܕܟܘ ܩܝܡܝܢܐ ܐܥܠܝܘ. ܐܝ ܦܪܫܟܬܐ ܕܝܬܟܘ ܙܠܝܛܐ، ܗܘ ܟܬܟܘ ܐܨܠܐ. ܟܘ ܬܝܡܘܬܘ. ܟܒܥܘܬܘ ܡܬܝܩܪܢ، ܟܒܥܘܬܘ ܠܐ ܡܬܝܩܪܢܬܘ. ܡܓܒܘܪ ܫܡܘ ܡܫܪܐ ܡܫܓܠܝܢܐ ܕܕܝܢܐ ܦܪܫܟܐ ܒܪܝܬܐ ܕܪܒܘܝܘ. ܐܝ ܦܪܫܟܐ ܢܦܝܠܐ ܡܐ ܬܚܬ ܪܠܘܟ، ܬܚܬ ܪܠܘܟ ܦܘܫ ܦܘܢܕܡܢܬ، ܟܬܝܘ ܪܦܝܘ، ܡܝ ܗܘܐ ܒܝܒܪܒܙܬ، ܘܡܐ ܡܝܕܘܬ ܢܪܘܟ ܒܝܒܪܒܙܬ. ܐܡܐ ܐܝ ܦܪܫܟܐ ܕܘܟ ܠܐ ܡܪܦܬ ܠܗ. ܐܚܢܐ ܒܡܐܘܬܐ ܕܐ ܫܢ̈ܐ ܥܝܫܝܢܐ ܥܝܩܘܬܐ، ܩܛܠܐ ܘܥܕܒܬ ܘܓܝܪ ܡܢܝ ܡܕܘܢܣܬܐ. ܘܕܡܢܐ ܠܚܕܘ ܫܪܪܐ، ܐܚܢܐ ܒܚܩܝܩܐ ܐܚܢܐ ܡܕܝܢܝ̈ܐ ܗܘܝܢܐ. ܐ ܡܕܝܢܬܐ ܕܘ ܡܕܢ ܚܘܡܨ ܟܠܗ ܡܝܢܢ ܡܫܝܠܝ ܗܘܐ. ܒܪܢܐ ܒܨܘܥܘܬܝ ܠܝ ܡܬܝܩܪܢܬܘ. ܚܬܐ ܐܝܢܐ ܩܐ ܚܪܬܐ ܙܝܢܘ ܠܚܠܒ، ܚܡ ܒܝܪܠܝ، ܒܝܢ ܚܠܒ ܠܐܢܛܩܝܐ ܟܬܠܢ ܡܕܝܢܬܐ ܕܐ ܐܘܪܡܝܐ، ܕܐ ܙܢܓܝܢ ܕܐ ܐܘܪܡܝܐ ܬܡܐ. ܗܘܫܡ، ܒܒܠ، ܕܘܪܐ، ܝܥܢܝ ܟܝܒܐ ܒܢܘܟ ܓܠܒܐ ܡܕܝܢܬܐ ܬܡܐ ܐܝܢܐ ܩܕ ܗܬ ܠܘܝܐ ܒܩܪܥ ܚܘ ܡܝܕܢܐ، ܐܘܢܐ ܒܘܪܢܐ ܣܟ ܚܫܘܬܘ ܐܘܢܐ ܟܘܣܡܢܐ ܦܘܠܡܝܟ. ܐܘܢܐ ܦܘܠܡܝܟ ܠܟܣܡܢܐ. ܘܠܬܠܝ احتياج ܕܟܪܗܢܐ ܢܘܫܐ. ܟܟܪܗܢܐ ܒܣ ܗܢܐ ܕܟܦܠ ܓܘ ܥܡܐ ܕܝܕܢ. ܐܚܢܢ ܡܕܝܢܘܝܐ ܝܢܐ ܡܢܚܬܐ ܠܢ ܢܝܣܐ ܘܝܕܐ ܩܪܝܘܬܐ. ܣܘܡܘ ܕܩܐ ܐܡ ܥܠܝܐ، ܐܡ ܥܠܝܐ، ܐܝ ܩܕܝܫܘܬܐ ܕܘ ܦܛܪܝܪܟ ܕܝܕܢ ܐܡ ܥܠܝܐ، ܟܠܗ ܟܫܡܥܝ، ܟܡܝܣܪܝ ܕܥܝܪܐ، ܕܥܝܪܐ ܠܐ ܟܐ ܕܘܟܬܐ ܟܬܒܬܘ، ܕܥܝܪܐ ܠܐ ܩܪܝܘܬܐ. ܝܥܢܝ ܬܠܘ ܫܠܘ ܟܡܛܐ بحث ܕܘ ܡܪܕܢܘܝܐ، ܕܘ ܐܘܡܝܕܘܝܐ، ܕܘ ܐܠܥܙܝܙܘܝܐ، ܕܘ ܚܪܦܘܛܘܝܐ، ܡܝ ܟܘܕܢܘ ܝܥܢܝ، ܕܘ ܡܝ ܐܢܛܝܘܟܝܐ، ܡܝ ܣܥܪܬ، ܡܝ ܒܝܬ ܠܣܢ ܟܬܢܐ ولايات ܪܒܐ، ܝܣܬܐ ܡܝ ܡܪܥܫ، ܡܝ غلبة ܕܟܘܬܐ، ܡܝ ܒܝܪܘܬ، ܡܘܫܡ، ܝܥܢܝ، ܩܝܘ ܟܙܢܓܒܘܢܝ ܡܝ ܕܘܢܢܝ، ܬܢܘ ܫܠܘ ܟܐܡܪ ܐܡ ܡܕܝܢܘܝܢܝ ܗܝܟܘܢܐ، ܘܡܡ ܡܕܝܢܘܝܢܝ ܕܥܪ، ܘܡܢ ܡܕܝܢܘܝܢܝ ܟܘܚܘܕܝ ܡܝ ܣܘܪܝܝܘܬܐ. ܒܩܡܬܘ ܡܫܝܠܘ ܥܠ ܪܘܚܝܟܘ ܣܘܡܘ ܚܕܘܝܘܬܐ، ܚܘܕܡܘܬܘ ܥܡܐ ܕܪܘܚܝܟܘ، ܐܢܓܚ ܩܘܕܪܘܬܘ ܡܫܓܘܠܘܬܘ. ܢܦܝܠܝܢܐ ܠܘ ܕܪܓܐ ܕܝ ܩܪܝܬܐ. ܒܨܪ ܒܕ ܢܦܝܢܐ ܠܘ ܕܪܓܐ ܕܝ ܩܪܝܬܐ، ܡܝ ܕܡܝܢܢ ܐܟ ܟܦܪܘܢܐ ܕܟܬܢܐ ܢܥܝܡܐ ܝܣܬܐ ܒܝܕܘܬܢ. ܓܪܓ ܟܘܟܝܘ. ܒܨܪ ܡܣܐ ܟܬܒܬܘ ܡܢ ܗܝܡܢ، ܒܪܒܙܝܢܐ ܠܢ ܪܘܚܐ ܣܒܪ ܕܒܪܝܬܐ. ܐܡܐ ܟܡܘܬܘ ܩܐ ܝܣܪܝܘ ܗܝܟ ܒܚܝܬܐ ܠܐ ܗܘܢ ܢܘܫܐ ܕܝ ܡܕܝܢܬܐ. ܘܟܡܘܬܘ ܐܣܪܝܘܝܐ ܒܚܝܬܐ ܠܘ ܚܙܠܗ ܡܕܝܢܘܝܘܬܐ. خاصة ܒܘ ܕܪܢܐ ܐܘ ܚܪܝܐ، ܗܢܝ ܟܛܝܡܝ ܥܝܢܝܗܝ ܥܠ ܐܘ ܫܪܪܐ ܕܝܕܢ. ܘܡܚܬܐ ܠܢ ܒܨܦܐ ܕܝ ܓܘܢܕܝܬܝܐ. ܝܥܢܝ، ܢܘܫܐ ܚܕܡܬ ܕܘܪܐ ܘܒܢܝ ܗܘܚܐ ܒܘ ܫܟܠܢܐ. ܡܚܬܐ دائما ܐܘ ܕܥܪܐ ܕܐܣܪܝܘܝܐ ܠܐ ܩܪܝܘܬܐ، ܝܥܢܝ ܐܠܗ ܟܡܫܓܘܠܝ. ܘܐܚܢܢ ܠܐ ܟܣܝܡܢ ܡܝܕܢܐ تصويت ܘܚܒܪܢܐ ܒܣ ܠܐ ܩܪܝܘܬܐ ܟܘܕܘܪܝ. لأن ܐܝܢܐ ܩܕ ܚܝܪܝܢܐ ܒܘ تاريخ ܕܝܕܢ، ܒܘ مكتب ܙܒܢܐ ܕܝܕܢ. ܚܘܙܝܢܐ ܐܣܪܝܘܝܐ ܕܟܬܢܐ ܡܫܘܫܬܐ ܒܝ ܡܕܝܢܘܝܘܬܐ، ܝܣܬܐ ܒܝ ܡܕܝܢܘܝܘܬܐ ܘܒܝ ولاية. ܗܢܐ ܡܘܦܩܐ ܘܡܦܗܘܡܢܐ ܒܝ ܡܕܝܢܘܝܘܬܐ ܠܒܪܝܬܐ. ܐܚܪܢܐ غلبة ܡܢܗ، ܓܪܘܦܐ ܩܬܠܘܢܐ ܡܝ ܕܘܟܬܐ ܠܕܘܟܬܐ على حسب السياسة ܟܘܪܚܝ ܗܘܘ، ܚܝܪܝ ܗܘܘ ܥܠܝܢܐ ܢܘܢܐ ܒܠܥܝ. ܘܡܚܪܘܝ، ܘܡܝܕܘ ܡܠܬܝ، ܐܘܚܪܝ، ܡܟܪܟܪܝ، ܘܡܕܗܕܪܝ. ܗܬܘ ܟܬܪܟܘ ܡܕܝܢܘܬܐ، ܐܝܕܐ ܒܝܩܪܘܬܢܐ. ܐܚܢܢ ܫܪܝܪܐܝܬ ܒܝ ܕܘܟܬܝܐ ܗܘܝܢܐ ܕܝ ܡܕܝܢܘܝܘܬܐ، ܥܘܕܘ ܗܘܝܐ ܐܠܢ فانتازي، خيال. ܟܕܥܘܬܘ ܡܝ ܡܝܩܡ ܐܢܘܫܐ ܟܠܗ ܥܝܫܝ ܗܘܘ homogène. ܥܝܫܝ ܗܘܘ ܒܝܢ ܚܕܘܕܐ. ܘܟܠܗ ܒܚܕܘ ܡܕܝܢܬܐ، ܒܚܕܘ ܚܨܪܐ، ܩܕ ܚܕܘܕܐ ܗܘܝܢܐ. ܠܫܢܝܗܝ، ܥܐܕܬܗ ܘܥܡܬܗ، ܐܦܬܟܪܬܗ ܘܚܝܠܬܗ ܘܫܘܓܠܬܗ، ܚܕܘܝܘܬܗ ܟܠܗ ܚܘܐ. ܗܘ ܬܪܣ ܕܘ ܡܝܕܢܐ ܟܘܡܪ ܬܪܘܬܐ ܠܩܕܡ. ܐܡܐ ܐܘ ܒܘܪܓܐ ܕܒܒܠ ܐܝܢܐ ܩܕ ܢܦܠ، ܚܘܕ ܡܝܕܘܬܘ ܐܗ ܚܡܨܐ ܘܡܘܚܘܬܢܐ ܒܫܝܢܐ، ܡܘܚܘܬܢܐ ܒܘ ܓܪܢܝܬܢܐ، ܡܩܕ ܡܝ ܒܪܒܙܝ ܐܝܢܘܫܘܬܐ، ܗܘܚܐ ܡܒܪܒܙܘ. ܥܠ ܗܘܚܐ ܟܘܒܢܐ ܕܘܡܢܐ، ܐܘ ܝܘܡܐ ܡܝܩܡ ܐܘ ܒܪܒܙܐ ܕܘ ܒܘܪܓܐ ܕܒܒܠ، ܐܢܘܫܐ ܟܠܗ ܡܫܓܘܠܝ ܗܘܘ ܠܫܢܢ ܕܝܕܢ ܣܘܪܝܝܐ. ܠܓܪܙܡ ܕܘܡܢܐ ܠܟܘ ܒܒܠ ܡܝ ܒܠܒܘܠܐ ܐܣܝܐ، ܕܘܡܢܐ ܠܟܘ ܠܫܢܢܐ ܥܠ ܕܦܐܫ ܐܘܪܡ ܬܡܐ ܘܫܝܡ ܘܐܫܘܪ ܒܘܬܬܐ ܦܐܫܝ ܬܡܐ، ܗܘܠ ܥܕܢܐ ܕܡܫܓܘܠܝ ܠܗ ܗܘܘ، ܘܒܘܚ ܕܗܘ ܕܐܣܝܐ ܡܝܐ ܠܐ ܡܫܓܘܠܘܬܘ ܥܡܢ غير ܡܘ ܐܘܪܡܝܐ. ܐܚܢܢ ܟܦܗܡܝܢܐ ܐܘܪܡܝܐ، ܡܕܚܠܢ ܟܦܗܡܝܢܐ. ܘܠܫܢܐ ܕܐܣܪܐ ܘܣܢܐ ܟܠܗ ܓܪܙܡ ܕܘܡܢܐ ܠܟܘ ܝܘ. ܚܡܢ ܟܠܗ ܕܠܘ ܟܘܕܠܗ، ܐܡܐ ܟܘܒܐ ܡܚܘܬܘ ܐܝܡܕܐ ܬܚܬܗ. ܥܠ ܗܘܚܐ ܗܢܝ ܟܠܗ ܡܣܬܥܡܠܝ ܗܘܘ ܐܘ ܠܫܢܢܐ ܬܡܐ ܗܘܠ ܐܘ ܝܘܡܐ ܕܐܕܝܘܡ ܕܐܚܢܢ ܕܘܪ ܟܘ ܡܫܓܘܠܝܢܐ ܠܗ. ܡܠܘ ܗܬܘ ܟܠܟܘ ܐܬ ܡܠܬܘܬܘ ܡܝ ܕܘܟܬܝܐ. ܟܘܒܢܐ ܕܘܡܢܐ ܠܟܘ ܐܟ ܩܛܥܬ، ܝܥܢܝ ܐ ܦܪܟܐ ܕܘ ܥܠܡܐ ܕܝ ܢܫܦܐ. ܡܕܐ ܐ ܐܒܗܬܬܐ. ܘܐܒܗܬܐ ܡܕܐ ܐ ܩܛܥܬܐ. ܝܦܬ ܡܕܠܗ ܐܘܪܝܦܝ. ܫܘܒܩܢܐ. ܐܣ. ܐܣܝܐ ܡܕܠܐ ܐܘ ܐܒܝܕܐ، ܡܕܠܐ ܐܘ ܫܟܠ ܕܝ ܫܟܣܝܕܐ. ܐܦܪܝܩܐ ܡܕܠܐ ܐܘ ܐܒܝܕܐ، ܡܕܠܐ ܚܡ، ܡܥܫܠܐ ܐܘ ܨܒܝܘܢܝܕܐ. ܘܪܝܦܐ ܡܕܠܐ ܝܦܬ، ܡܕܠܐ ܐܘ ܡܢܬܠܝܬܝܕܐ. ܟܬܐ ܡܢܬܠܝܬܝ ܕܪܘܚܐ. ܘܐܚܢܢ ܣܐ ܥܝܢܝ ܗܘܦܐ، ܐܗܐ ܒܘܬܐ ܡܕܐ ܩܛܢܝ، ܘܩܛܬ ܡܕܐ ܐܗܐ ܒܘܬܬܐ، ܗܢܝ ܕܡܚܬܐ ܐܘ ܥܠܡܐ، ܡܚܬܐ ܐܘܠܐ ܕܐܘ ܥܠܡܐ، ܟܠ ܚܕ ܙܒܛ ܠܗ ܕܘܟܬܐ. ܒܣ ܠܝܬ ܗܝ ܡܥܢܝܕܐ ܬܠܬܐ ܐܒܗܬܐ، ܡܐ ܐܒܗܬܐ ܩܡܘܝܐ، ܡܕܐ ܬܠܬ ܕܟܬܐ ܡܝ ܥܠܡܢܐ ܘܦܫܘܩܐ. ܟܠ ܐܒܐ ܡܢܝ ܗܘܐ ܠܗ ܐܒܢܐ ܘܙܝܕܝ ܒܐܘ ܥܠܡܐ، ܘܟܠ ܚܕ ܡܕܠܐ ܠܗ ܦܪܟܝܐ ܡܝ ܢܫܦܐ ܡܘ ܥܦܪܐ ܕܒܪܝܬܐ، ܘܐܗܐ ܫܝܒܐ ܡܘܕܥ ܠܗ ܐܝ ܕܘܟܬܐ ܒܘ ܫܡܐ ܕܪܘܚܐ. ܒܫܡܐ ܕܝ ܕܘܠܝܕܐ. ܟܘܕ ܐܚܢܢ ܣܐ ܐܣܝܪ̈ܝܐ ܡܕܠܢ ܒܝܬ ܢܗܪܝܢ ܘܒܝܬ ܐܪܡ، ܗܘܠ ܦܠܫܬ ܘܐܕ ܕܟܬܢܐ ܟܠܗ، ܐܚܢܢ ܣܐ ܥܝܫܝܢ ܐܦܐ. ܐܚܢܢ ܐܘܥܕܐ ܘܡܝܕܢܐ ܘܬܐܪܝܟܝܕܢ ܗܘܟܐ ܟܡܚܘܝܪܢ. ܥܠܘܟܐ ܠܟ ܡܬܝܩܢܐ ܒܣ ܒܬܠܬ ܩܛܬ ܦܐܫ ܝܢ ܣܪܬ، ܘܠܟ ܡܬܝܩܢܐ ܒܣ ܐܕ ܬܠܬܐ ܐܒܗܬܢܝ ܡܚܬܐ ܐܝ ܡܕܝܢܝܘܬܬܐ ܢܫ ܚܪܪܢܐ ܡܚܬܠܗ. ܥܠܘܟܐ ܟܠ ܡܕܐ ܕܪܝܟܐ ܐܠܟܘ ܘܫܘܠܐ ܝܪܝܟܐ، ܟܡܢܐ ܐܬܝܠܝ ܐܝ ܟܣܐ ܡܟܐ، ܐܝܕܪ ܒܕܪܚܡܘܬܐ ܘܐܢܐ ܗܪ ܟܬܝܒܝ ܣܘܟܢܐ، طبعا ܐܚܢܢ ܟܠܢ، ܝܥܢܝ ܒܘܢܐ ܩܨܐ حصار صحيفة اشتغالية، ܬܘܕܝ ܟܠܟܘ ܕܡܨܬܟܘ، ܟܡܢܐ ܩܛܥܢܐ ܚܕ ܡܐ ܐܫܡܐ ܟܦܗܡ غلبة. ܘܡܐ غلبة ܠܟ ܦܗܡ ܐܫܡܐ، ܐܚܢܢ ܟܬܘܝܢܐ ܡܐ غلبة ܕܦܗܡܝܢܐ ܐܫܡܐ، ܘܕܡܬܝܩܢܝܢܐ ܠܘ ܡܕܐ ܕܡܬܫܓܠ، ܐܢܐ ܐܘܥܕܐ ܩܛܪܝܢܐ ܐܘ ܬܘܟܣܐ ܠܘ ܡܝܩܪܐ ܕܘ ܓܘܢܝ، ܐܚܢܢ ܟܬܠܢ ܫܘܪܐ ܣܬܐ، ܘܟܒܥܝܢܐ ܠܘ ܥܓܙܘܬܘ ܐܕܠܠܝܐ، ܫܦܩܢܐ ܥܠ ܡܥܓܙ ܠܟܘ، ܘܟܛܠܒܢܐ ܡܪܐ ܕܘ ܡܡܠܠܢܐ ܕܗܘܐ ܒܘܪܟܬܐ، ܗܘܐ ܠܟܣܝܚܘܬܬܟܘ، ܡܩܕܡ ܥܓܝܠܝ ܣܬܐ ܡܘܟܐ ܠܘ ܩܛܢܐ ܡܠܟܢܐ ܡܐ ܐܪܒܥ صحيفة ܘܐܙܘܢܐ. ܬܘܕܝ ܠܟܘ. ܬܘܕܝ ܠܡܥܠܝܘܬܬܟܘ، ܕܒܨܒܪ ܡܨܬܟܘ، ܬܘܕܝ ܠܟܘ، ܟܗܢܐ ܡܥܠܝܐ، ܥܡ ܕܝܪܝܐ، ܥܡ ܟܠ ܢܫܐ، ܬܘܕܝ ܠܟܘ. ܒܪܝܟ ܪܡܫܘ ܪܒ ܩܚܪܝܬܘ، ܐܥܕܐ ܓܕ ܚܘܙܝܢܐ ܥܡ ܚܕܘܕܐ ܦܝܠܡ ܟܪܝܘ ܥܠ ܐܝ ܗܝܘܬܐ ܣܘܪܝܝܬܐ، ܒܬܪ ܟܬܠܢ ܙܒܢܐ ܠܫܘܐܠܐ. Syria, yes, is your homeland. It is. I was born in Syria, and my homeland is not only Syria, it's the whole Middle East, because I come from the Syriac Aramaic race, which were one day the population, made up the population of the whole region. So. ܫܠܡܐ ܒܢܝ̈ ܐܘܪܡ. ܐܝ ܗܝܘܬܐ، ܡܢܝܐ، ܩܝ ܡܗܝܡܝܐ، ܘܚܐ ܐܝܟܐ ܟܝܒܐ ܝܠܦܠܗ. ܐܝ ܗܝܘܬܐ ܟܬܝܐ ܒܦܬܬܐ ܡܫܚܠܦܐ، ܟܝܒܐ ܚܕ ܕܗܘܐ ܠܗ ܗܝܘܬܐ ܕܠܫܢܐ، ܕܝ ܡܪܕܘܬܐ، ܕܝ ܬܘܕܝܬܐ، ܕܘ ܡܟܬܒ ܙܒܢܐ، ܕܘ ܐܬܪܐ، ܕܝ ܦܘܠܝܛܝܩܐ، ܘܙܘܟ ܒܬܪܐ. ܟܠ ܚܕ ܡܢܝܢܐ ܟܡܚܬ ܝܘܩܪܐ ܥܠ ܚܕ ܡܦܠܩܢܝ ܕܝ ܗܝܘܬܐ. ܗܝܘܬܐ identitet ܦܟܝܬܐ ܝܐ. ܐܝ ܗܝܘܬܐ ܟܡܩܘܝܐ ܐܘ ܒܪܢܫܐ. ܐܝ ܗܝܘܬܐ ܟܡܩܘܝܐ ܘܡܬܒܬܐ ܐܗ ܚܝ̈ܐ ܕܘ ܒܪܢܫܐ. ܐܝ ܗܝܘܬܐ ܟܡܚܘܝܐ ܐܘ ܒܪܢܫܐ ܡܢܝܐ، ܡܢܝܐ، ܡܐܝܟܐ ܐܬܝܐ، ܟܡܚܘܝܐ ܐܝ ܙܢܓܢܝܕܐ ܣܬܐ ܐܝ ܥܬܝܪܘܬܝܕܐ ܒܐ ܚܝܢܝ. ܘܒܐ ܡܕܢܢܝ ܒܐܝ ܕܥܬܬܐ، ܚܐ ܟܝܒܐ ܒܫܒܗܪܐ ܒܦܬܚܪܝܐ ܢܦܩ ܠܪܘܠ ܘܡܫܓܠ ܐܡܐ ܢܘܟܪ̈ܝܐ، ܐܝܢܐ ܩܕ ܡܫܝܠܝ ܠܗ، ܒܝ ܓܥܕܝܐ، ܒܘ ܡܟܬܒܝܐ، ܒܘ ܐܘܢܝܒܪܣܝܬܝܐ، ܒܘ ܫܘܓܠܐ، ܕܡܫܝܠܝ ܠܗ، ܗܬ ܡܢ ܐܬ، ܡܐܝܟܐ ܐܬܝܐ ܗܬ، ܡܢ ܬܘܕܝܬܐ ܟܬܠܘܟ، ܡܢ ܠܫܢܐ ܟܡܫܓܠܬ، ܘܒܘ ܫܟܠܢܐ. ܘܚܐ ܐܝܟܐ ܟܝܒܐ ܝܠܦܠܗ ܥܠ ܐܘ ܫܘܠܐ ܕܝ ܗܝܘܬܐ، ܡܝܩܡ ܟܠ ܡܕܐ ܘܗܪܟܐ ܟܣܡܢܐ ܩܪܝܬܐ ܒܫܡܐ ܕܘ ܚܘܝܕܐ ܣܘܪܝܝܐ ܬܒܝܠܝܐ، ܚܐ ܟܠܙܡ ܕܝܠܦ ܘܩܪܐ ܐܟ ܟܬܒ̈ܐ ܕܐܢ ܐܒܗܬܝܕܢ. ܒܐ ܟܬܒܢܝ ܚܐ ܟܛܥܡ ܐܘ ܒܣܡܐ ܕܝ ܗܝܘܬܝܕܢ، ܐܘ ܡܟܬܒ ܙܒܢܝܕܢ. ܛܥܡܐ ܚܐ ܟܝܠܦ ܥܠ ܐܝ ܗܝܘܬܝܕܢ ܐܝ ܫܪܝܪܬܐ. ܐܘ ܡܕܐ ܕܡܬܝܩܢܐ ܘܕܡܪܐ ܥܠ ܪܘܚܝܐ ܘܕܟܬܒܐ ܥܠ ܪܘܚܝܐ، ܐܢ ܐܒܗܬܝܕܢ، ܒܐ sözlükات، dictionaries، ܒܐ ܬܐܪܝܟܐ، ܒܐ ܟܬܒ̈ܐ ܕܘ ܡܟܬܒ ܙܒܢܐ، ܒܟܬܒ̈ܐ ܡܫܚܠܦܐ، ܛܥܡܐ ܟܫܪܚܝ ܠܢ ܐܚܢܢ ܡܢܐ، ܐܘ ܡܕܐ ܕܗܢܐ ܐܡܝ ܗܘܐ ܪܘܚܝܐ، ܐܚܢܢ ܣܬܐ ܐܕܝܘܡ ܟܠܙܡ ܐܡܝܢܐ ܠܗ، ܘܡܬܝܩܢܝܢܐ ܠܗ، ܘܡܩܒܠܝܢܐ ܠܗ. ܘܐ ܦܪܘܦܣܘܪܝܢ، ܒܐ ܒܝܒܠܝܘܬܝܟܐ ܘܒܐ ܐܘܢܝܒܪܣܝܬܐ ܟܝܬܘ ܟܬܘܒ̈ܐ ܓܠܒܐ ܚܟܝܒ̈ܐ ܛܡܘ ܝܘܠܦ ܐܝ ܫܪܝܪܘܬܘ، ܥܠܝܗܝܘܬ ܐܝܕܢ. ܘܐܝܢܐ ܩܕ ܟܝܒܝ ܕܡܢܘܟܘܢ ܚܕ ܝܘܠܘܦܘ ܕܘ ܒܝܬ ܨܘܒܐ ܕܠܝܕܢ ܕܩܪܐ ܠܝ ܐܢܣܬܐ ܥܠ ܐܘ ܡܟܬܒ ܙܒܢܐ ܕܐ ܣܘܪ̈ܝܝܐ ܘܠܫܢ ܐܝܕܢ. ܟܝܒܝ ܕܡܢܘܟܘܢ، ܐܝܢܐ ܩܕ ܡܫܝܠܝ ܡܢܝ ܕܡܢܘ ܐܢܐ ܒܘܬ ܐܝܕܝ ܗܘܩܐ ܡܠܦܐ ܠܝ. ܐܝܢܐ ܩܕ ܐܘ ܢܘܟܪܝܐ ܕܡܫܝܠܝ ܗܬܘ ܡܢ ܗܬܘ ܘܐܒܪ ܕܡܢ ܗܬܘ، ܟܡܢܘ ܒܫܒܗܪܐ ܪܒܐ، ܐܚܢܐ ܥܡܐ ܣܘܪܝܝܐ ܐܘ ܟܝܬ ܐܪܡܝܐ ܢܐ. ܐܚܢܐ ܐܢܐ ܒܢܝ̈ ܕܐܪܡ ܢܐ. ܐܚܢܐ ܟܡܫܓܠܝܢܐ ܐܘ ܠܫܢܐ ܣܘܪܝܝܐ ܐܘ ܟܝܬ ܐܪܡܝܐ، ܐܘ ܡܪܐ ܐܝܕܢ ܝܫܘܥ ܡܫܝܚܐ ܕܫܓܝܠ ܒܘ ܠܫܢܢܐ. ܕܟܬܝܘ ܐܘ ܠܫܢܐ ܕܬܪܝ ܕܘ ܟܬܒܐ ܩܕܝܫܐ. ܘܙܘܟܐ ܒܬܪܐ، ܐ ܡܠܟܘܬܐ ܕܡܝܢܐ ܕܟܬܘܢ ܐܢ ܐܪܡܝܐ ܕܡܝܩܡ ܡܫܝܚܐ. ܕܡܝܢܐ ܕܝܪܒܟܪ ܐܕܝܘܡ، ܒܡܪܕܐ، ܒܘ ܛܘܪܝܐ، ܗܘܠ ܫܡ، ܠܒܢܢ، ܒܘ ܥܝܪܩ ܟܬܘܠܢ ܡܠܟܘܬܐ ܕܐܢ ܐܪܡܝܐ. ܘܗܢܝ ܟܠܗ ܐܝܕܐ ܚܕܬܐ ܚܟܝܒ̈ܐ ܩܪܐ ܠܗ ܕܡܬܒܬ ܪܘܚܗ. ܘܒܫܒܗܪܐ ܢܘܦܩ ܠܐܪܥܐ ܕܐܡܪ ܠܘ ܥܡܐ ܢܘܟܪܝܐ، ܐܢܐ ܣܘܪܝܝܐ، ܐܒܪ ܕܣܘܪܝܝܐ ܢܐ. ܟܘܫܪܐ ܓܠܒܐ ܒܘ ܝܘܠܦܢܐ، ܒܘ ܟܪܘܟܐ، ܥܠܝܗܝܘܬܐ. ܟܕܥܬܘ، ܟܬܠܢ ܚܟܬܘ ܛܒ 30 ܫܢ̈ܐ ܐܝܒܗ ܟܡܝܢܐ ܠܗ ܒܝܪܘܪܐ ܒܕܝܪܐ ܐܠܘܠܘ ܠܡܢܬܘܪ. ܦܛܪ ܐܪܚܘ ܐܦܪܝܡ ܟܘܡܩܪܐ، ܝܥܢܝ ܒܘ ܕܘܪܢܐ ܕܦܐܬ ܠܐ ܩܐܡ ܚܪܢܐ ܝܠܝܦܐ ܚܕܬܐ. ܐܝܢܐ ܩܕ ܟܘܡܫܓܠ ܥܠ ܠܫܢܐ ܣܘܪܝܝܐ، ܐܪܡܝܐ، ܟܐܡܪ ܐܥܬܩ ܠܫܢܐ ܒܒܪܝܬܐ، ܐܘ ܚܕ ܡܢ ܠܫܢ̈ܐ ܥܬܝܩ̈ܐ ܕܒܪܝܬܐ ܝܘ. ܘܐܚܢܐ ܐܣܘܪ̈ܝܐ ܓܠܒܐ ܦܨܝܚܘܝܐ ܝܢܐ، ܕܒعموم ܕܒܪܝܬܐ ܢܦܩ ܫܡܐ ܕܘ ܦܠܡܢܐ ܘܢܘ ܦܠܡܢܐ ܓܕܘܝܐ ܒܠܫܢܐ ܐܪܡܝܐ. ܘܠܫܢܐ ܐܪܡܝܐ ܠܐ ܩܕܪܝ ܠܐ ܐܗܘܠܢܕܝܐ، ܠܐ ܐܠܡܢ، ܠܐ ܐܣܘܝܕܝܐ، ܠܐ ܐܦܪܢܣܝܐ ܕܡܝ ܘܠܫܢܐ ܐܝܕܢ ܝܘ. ܐܝܕܐ ܕܟܬ ܢܫܐ ܕܟܘܚܘܝܩ ܠܗ ܕܐܡܪ ܐܘ ܠܫܢܐ ܐܝܕܝ ܝܘ، ܐܚܢܐ ܐܣܘܪ̈ܝܐ ܝܢܐ. ܫܠܡܐ ܠܟܠܟܘܢ ܣܘܪ̈ܝܝܐ، ܫܝܢܐ ܐܚܘܝ ܓܒܘܪܐ. ܫܠܡܐ ܠܟܠܟܘܢ ܣܘܪ̈ܝܝܐ، ܫܝܢܐ ܐܚܘܝ ܓܒܘܪܐ. ܗܡ ܫܝܠܘܢܐ ܕܡܬܐ ܒܟܠܗ ܐܬܪܐ ܢܘܟܪܝܐ. ܗܡ ܫܝܠܘܢܐ ܕܡܬܐ ܒܟܠܗ ܐܬܪܐ ܢܘܟܪܝܐ. هذا هو علم السريان اليوم. لإيش بيرمز؟ هذا علم السريان بيرمز أول شيء اللون الأحمر هو دم شهداء السريان على مر العصور. اللون الأصفر هو الأمل والمستقبل وبناء الدولة الأرامية في المستقبل. قبل ما يكونوا الأرامية مسيحية كانوا يعبدوا الشمس. فبعد ما اعتنقوا المسيحية حولوا قرص الشمس للشعلة هذه، راس الشعلة هذه، هاي بترمز للروح القدس. وتحت بتشوفوا أربع نجم هون اللي هن الأربع أنهر المذكورين بالعهد القديم. عرف السريان قديما بالآراميين، انطلقوا من الصحراء السورية وبلغوا أعالي بلاد ما بين النهرين، واستقروا أولا في حران وأسسوا عدة ممالك، وبلغوا أوج مجدهم في القرنين 11 و10 قبل الميلاد. موطن الآراميين أو ما يعرف ببلاد آرام يمتد جغرافيا من شمال شرق فلسطين بين جبال لبنان ونهر الفرات، أي ما يعرف بسوريا الحالية تقريبا. ܡܫܝܚܘܬܘ ܕܡܫܓܠܐ ܒܠܫܢܐ ܣܘܪܝܝܐ ܐܪܡܝܐ ܪܟܝܒܐ ܒܐܘܪܗܝ. ܘܥܠ ܕܪܟܝܒܐ ܒܐܘܪܗܝ، ܡܕܠܐ ܠܫܘܢܐ ܐܘܪܡܘܝܐ ܕܟܬܘܐ ܒܪܗܘܝ، ܕܟܡܝܢܐ ܠܗ ܣܘܪܝܘܝܐ. ܝܥܢܝ ܐܚܢܐ ܐܦ ܦܪ̈ܥܐ ܕܘ ܠܫܘܢܐ ܐܘܪܡܘܝܐ ܓܠܒܝܢܐ، ܠܐ ܟܡܝܢܐ ܣܘܪܝܘܝܐ، ܒܣ ܠܫܘܢܐ ܐܘܪܡܘܝܐ ܕܐܘܪܗܘܝ ܟܡܝܢܐ ܠܗ ܣܘܪܝܘܝܐ. ܗܕܘ ܠܫܘܢܢܐ ܕܡܫܓܠܢܐ ܒܘ ܗܕܘ ܠܐ ܟܡܝܢܐ ܠܗ ܣܘܪܝܘܝܐ. ܗܢܘ ܟܡܝܢܐ ܠܗ ܐܘܪܡܘܝܐ ܚܕܬܐ. ܒܣ ܠܫܘܢܐ ܣܘܪܝܘܝܐ ܕܟܬܝܘ ܟܬܘܒܢܘܝܐ، ܕܟܬܘܐ ܠܫܘܢܐ ܕܐܘܪܗܘܝ، ܗܢܘ ܦܪܥܢܐ ܟܡܝܢܐ ܠܗ ܣܘܪܝܘܝܐ. Het gevolg is dat Jezus een dialect sprak dat zeer duidelijk verschilt van de dialecten uit de regio Edessa bijvoorbeeld. Jezus sprak een westelijke variant, terwijl het klassiek Syrisch, maar ook de moderne Aramese dialecten uit Tur Abdin en Urmia en de andere christelijke Aramese gebieden, tot de oostelijke variant behoren. Binnen de Syrische gemeenschap, en die is voor mij op dit moment even iets ruimer dan de Syrisch-orthodoxe gemeenschap, is juist dat element van de gezamenlijke cultuur, en dan vooral de taal, een belangrijk element om als groep herkenbaar te zijn. Verschillende auteurs uit de Syrische literaire traditie hebben juist die speciale status van de taal benadrukt. Zo vinden we zelfs al bij een tekst uit de tijd van Mar Ephrem, of net erna, in de 4e of 5e eeuw, dat het Aramees de eerste taal was, de taal gesproken in het paradijs. Auteurs als Mar Jacob van Saruj uit de 6e eeuw prijzen de taal. De patriarch Mar Dionysius van Tel Maghre, gestorven in 845, betoogt in zijn kerkgeschiedenis uitgebreid dat de Syrisch-talige christenen afstammen van de Arameërs uit het Oude Testament. Deze gedachte werd vervolgens verder uitgewerkt door patriarch Mar Michael Rabba, gestorven 1199. ܫܠܡܐ، ܐܢܐ ܐܫܡܝ ܣܡ ܐܝܣܚܩ، ܡܐܘܪܫܠܡܢܐ. ܡܠܟܐ ܡܝܪܥܐ ܩܕܝܫܬܐ ܟܘܒܢܐ ܐܫܠܡܝܕܝ ܠܣܘܪܝܝܐ ܐܪܡܝܐ ܒܒܪܝܬܐ ܟܠܗ ܓܘܢܐܝܬ ܘܒܡܡܠܟܬܐ ܕܗܘܠܢܕܐ ܕܝܠܢܐܝܬ. ܟܘܒܢܐ ܐܫܠܡܝܕܝ ܣܬܐ ܠܫܘܬܐܣ̈ܐ ܘܠܚܘܝܕܐ ܒܒܪܝܬܐ ܟܠܗ ܕܝܠܢܐܝܬ، ܠܚܘܝܕܐ ܣܘܪܝܝܐ ܬܒܝܠܝܐ، ܒܪܫܢܘܬܐ ܕܚܒܪܝܕܢ ܡܝܩܪܐ ܓܘܢܝ ܡܣܐ. ܐܚܢܐ ܐܣܘܪ̈ܝܝܐ ܕܐܘܪܫܠܡ، ܚܕ ܚܘܕܪܐ ܘܥܕܬܐ ܡܫܕܪ ܠܢ ܐܓܪܬܐ ܠܘܙܝܪܐ ܕܝܣܪܝܠ ܘܛܠܒ ܠܢ ܡܢܗ ܕܡܩܒܠܝ ܐܝܗܝܘܬܐ ܣܘܪܝܝܬܐ ܐܪܡܝܬܐ ܒܕܘܠܐ. ܘܒܬܪ ܡܢ ܙܒܢܐ ܐܙܢܝܐ ܕܗܘܝܢܐ ܥܡ ܘܙܝܪܐ ܟܬܘܐ ܥܡܢ ܡܝ ܥܕܬܐ ܣܘܪܝܝܬܐ ܡܪܘܢܝܬܐ ܘܡܛܝܢܐ ܠܘܢܝܫܝܕܢ ܐܝ ܕܘܠܐ ܕܝܣܪܝܠ ܡܩܒܠܐ ܒܐܝܗܝܘܬܐ ܣܘܪܝܝܬܐ ܐܪܡܝܬܐ. ܟܘܒܢܐ ܐܫܠܡܝܕܝ ܢܩܐ ܚܪܬܐ ܠܣܘܪܝܝܐ ܐܪܡܝܐ ܒܒܪܝܬܐ ܟܠܗ، ܐܠܗܐ ܡܢܛܪ ܐܝ ܥܕܬܐ ܣܘܪܝܝܬܐ ܘܥܡܐ ܣܘܪܝܝܐ ܐܪܡܝܐ. ܬܘܕܝ. ܡܪܩܘ ܝܢܥܠ.